ܡܫܝܚܬܐ. ܐܝܐ ܓܡܥܬܐ ܝܗܘܐ ܦܝܫܬܐ ܡܘܠܝܙܬܐ ܒܣܝܥܬ ܥܠܝܡ̈ܐ ܕܐܝܬ ܡܕܢܚܐ ܕܐܬܘܪ̈ܝܐ، ܘܥܒܝܕ ܠܗ feature ܩܐ ܕܘܟܬܘܪܐ ܪܘܒܝܢ ܒܝܬ ܫܡܘܐܝܠ. ܪܒܐ ܝܗܘܐ ܗܠܒܬ ܐܢܢܩܝܬܐ ܩܐܠܢ ܡܐܟ ܥܠܝܡ̈ܬܐ ܘܥܠܝܡ̈ܐ ܓܘ ܕܐܘܐ ܐܬܪܐ ܒܚܝܐ ܕܐܘܣܬܪܠܝܐ، ܩܕ ܗܡܫܐ ܦܝܫܝ ܗܡܙܡܢ̈ܐ ܕܕܘܟܬܘܪܐ ܪܘܒܝܢ ܡܢܢ، ܩܕ ܠܫܢܐ ܡܦܠܚܚ ܠܗ ܗܡܫܐ ܘܟܡܐ ܕܡܨܚ. ܗܠܒܬ ܗܕܝܐ we are at risk. ܐܢܐ ܚܫܒܢ ܬܚܡܢܬܝ ܝܠܗ ܚܕ generation ܐܚܪܬܐ ܒܠܟܐ ܕܠܫܢܐ ܗܠܒܬ ܛܠܩ ܠܐܟܐ ܓܘ ܐܢܐ ܐܬܪ̈ܘܬܐ ܕܡܥܪܒܐ. ܗܝܓܗ ܐܢܢܩܝܬܐ ܝܠܗ ܩܕ ܐܢܐ ܗܡܙܡܝܬ̈ܐ ܗܡܫܐ ܦܝܫܝ، ܐܢܐ ܓܡܥܝܬ̈ܐ ܗܡܫܐ ܦܝܫܝ ܡܘܪܝܙܐ، ܐܢܐ ܗܡܙܡܝܬ̈ܐ ܦܝܫܝ ܡܘܩܪܒܐ، ܒܘܫ ܙܘܕܐ ܩܐ ܥܠܝܡ̈ܐ، ܗܠܒܬ ܐܚܢܢ ܝܘܚ next generation ܕܐܘܡܬܐ ܐܬܘܪܝܬܐ، ܩܕ ܠܫܢܐ ܗܡܫܐ ܦܐܫ، ܘܠܐ ܒܣ ܦܐܫ، ܓܪܘܣ ܘܗܘܐ fruitful، ܐܝܠܢܐ ܝܗܒܠ ܛܥܘܢܝܬ̈ܐ ܕܐܘܡܬܐ ܐܬܘܪܝܬܐ. ܗܠܒܬ ܐܗܐ ܓܡܥܝܬܐ ܕܗܘܐ ܠܗ ܐܕܝܘܡ، ܕܘܙܘܬܐ ܪܒܐ ܣܘܕܢܬܐ ܝܗܘܐ. ܪܒܐ ܡܢ ܬܚܡܢܝܬ̈ܝ ܗܘܐ ܠܗ ܣܘܕܢ̈ܐ. ܐܢܐ ܦܪܨܘܦܐܝܬ ܐܝܬ ܗܘܐ ܚܕ ܬܚܡܢܬܐ ܓܘ ܒܠܝ ܗܡܫܐ ܬܚܡܢ ܗܘܐ ܒܣܘ، ܩܕ ܩܡܘ ܕܝܘܚ ܬܐ ܓܘ ܕܐܢܐ ܐܬܪ̈ܘܬܐ ܠܐ ܗܡܙܘܡܐ ܠܫܢܐ. ܩܡܘ ܓܘ ܐܬܪܐ ܕܝܢ ܩܕ ܘܨ ܐܢܐ ܓܪܘܣܢ ܒܪܝܢ ܓܘ ܚܕ ܕܘܟܬܐ ܝܗܘܐ ܚܕܪ̈ܘܢܝ ܥܪ̈ܒܝܐ ܡܫܠܡܢ̈ܐ ܝܗܘܐ. ܐܝܢܐ ܗܪ ܓܘ ܒܝܬܐ ܙܢ ܗܘܐ ܣܘܪܬ. ܐܡܝܪܗ ܕܟܬܘܪ ܐܗܐ ܚܒܪܐ، ܣܒܒ ܐܗܐ ܠܫܢܐ ܒܪܝܐ ܝܠܗ ܓܘ ܐܬܪܐ. ܡܝܚ ܠܗ ܠܐܟܐ ܙܚܡܬ ܝܠܗ. So ܐܝܐ ܪܒܐ، ܪܒܐ ܕܘܙܘܬܐ ܚܦܘܢܝܐ ܝܗܒ ܠܗ ܩܐܠܝ ܐܢ ܒܫܢ̈ܐ ܬܚܡܢ ܒܕܐܗܐ ܒܘܩܪܐ. ܗܘܝܬܘܢ ܒܣܝܡ̈ܐ ܪܒܐ ܘܒܚܝܠܐ ܕܐܠܗܐ ܒܓܪܒܚ ܗܡܙܡܚ ܠܗ ܠܫܢܐ ܘܫܒܩܚ ܠܗ ܠܫܢܐ ܘܝܠܦܚ ܠܗ ܘܗܘܚ ܫܩܠܚ ܐܝܩܪܐ ܒܝܗ ܡܐܟ ܕܝܡܪܝ. ܐܕܝܘܡ ܚܘܦܛܝ ܩܕܡܝܐ ܓܘ ܐܘܣܬܪܠܝܐ، ܬܦܩܬܝ ܝܗܘܐ ܡܢ ܣܝܥܬ ܥܠܝܡ̈ܐ ܘܥܠܝܡܬ̈ܐ، ܪܒܐ ܚܕܝ ܠܝ ܩܕ ܚܙܐ ܠܝ ܚܕܟܡܐ ܝܘܬܐ ܠܚܘܡܬܐ ܘܫܦܝܪܬܐ ܕܐܬܐ ܠܗܘܢ ܡܨܝܬ ܠܗܘܢ، ܘܒܪܝܫܐܝܬ ܐܢܐ ܗܡܙܡܬܝ ܝܗܘܐ ܒܠܫܢܐ ܝܡܐ، ܘtitle ܝܗܘܐ ܡܚܘܝܢܐ ܕܝܝ ܝܗܘܐ ܠܫܢܐ ܝܡܐ ܘܗܝܝܘܬܐ، ܡܘܕܝ ܝܠܗ ܐܣܘܪܐ، ܡܘܕܝ ܝܠܗ ܚܝܢܘܬܐ ܒܝܠ ܗܝܝܘܬܐ ܘܠܫܢܐ ܝܡܐ، ܟܡܐ ܐܢܢܩܝܐ ܝܠܗ ܠܫܢܐ ܝܡܐ ܩܕ ܡܕܥ ܐܚܢܢ ܡܢܝ ܝܘܚ. ܘܐܘܪܚܐ ܕܠܫܢܢ ܢܘܟܪܝܐ ܒܬ ܝܕܥ ܐܚܢܢ ܡܢܝ ܝܘܚ. ܐܢ ܠܫܢܐ ܝܡܐ ܬܘܠܩ ܠܢ، ܐܚܢܢ ܒܬ ܬܠܩܚ ܐܘܡܬܢ. ܩܐ ܒܘܬ ܗܕܟ ܓܪܓ ܥܒܕܚ focus ܠܕܐܗܐ ܩܨܬ، ܘܒܪܝܫܐܝܬ ܓܘ ܕܐܢܐ ܐܬܪ̈ܘܬܐ ܕܡܥܪܒܐ، ܕܚܕܟܡܐ ܥܣܩܐ ܝܠܗ ܚܡܝܬܐ ܕܠܫܢܐ. ܣܒܒ ܒܝܕܥܝܐ ܝܘܚ ܠܫܢܢ، ܝܥܢܝ، ܗܘܝܐ ܝܠܗ competition، ܗܘܝܐ ܝܠܗ ܡܢ ܠܫܢ̈ܐ ܐܚܪ̈ܢܐ ܓܢܒܪ̈ܐ ܘܚܝܠܢ̈ܐ، ܐܢܝ ܩܪܒ ܡܢ ܠܫܢܢ. ܐܝܢܐ ܚܙܐ ܠܝ ܩܕ ܐܝܬ ܠܒܝܒܘܬܐ، ܐܝܬ ܚܕܟܡܐ ܚܘܒܐ ܟܣ ܕܐܢܐ ܝܠ̈ܐ ܘܓܘܢܩ̈ܐ، ܥܠܝܡ̈ܐ ܘܥܠܝܡܬ̈ܐ، ܩܕ ܐܗܐ ܠܫܢܐ ܦܐܫ ܚܘܡܝܐ ܘܦܐܫ ܢܛܝܪܐ. ܘܒܚܫܒܢ ܐܢܐ ܐܓܪܬܝ ܡܡܛܝܐ ܠܝ ܩܐܠܗ، ܝܥܢܝ ܦܝܫܬܐ ܝܠܗ ܥܠܝܗܝ ܐܢܝ ܒܓܢܝܗܝ، ܕܐܟܝ ܫܩܠܝ ܚܝܠܐ ܘܕܐܟܝ ܫܩܠܝ ܥܘܫܢܐ ܡܢ ܕܐܢܐ ܪ̈ܥܝܢܐ ܕܐܡܝܪܐ ܠܢ، ܘܐܢܐ ܪ̈ܥܝܢܐ ܦܪܨܘܦܝ̈ܐ ܝܢܐ ܕܝܢܐ، ܠܐ ܝܢܐ ܕܚܕ ܓܒܐ ܝܢ ܕܚܕ ܫܘܬܐܣܐ ܝܢ ܕܚܕ ܥܕܬܐ. ܝܘܢ ܚܐܪܐ ܓܘ ܕܐܢܐ ܪ̈ܥܝܢܐ، ܘܪ̈ܥܝܢܐ ܐܬܝܐ ܝܢܐ ܡܢ ܩܪܝܬܝ، ܡܢ ܡܕܠܝܠܢܘܬܝ ܓܘ ܠܫܢܐ ܝܡܐ، ܘܒܪܝܫܐܝܬ ܐܢܐ ܦܠܝܚܐ ܝܘܢ ܓܘ ܣܘܪܬ، ܘܠܐ ܝܘܢ ܦܠܝܚܐ ܗܠܐ ܓܘ ܠܫܢܢ ܣܘܪܝܝܐ ܟܠܣܝܟܝܐ. ܗܘܝ ܒܣܝܡ̈ܐ ܪܒܐ ܐܢܝ ܓܘܢܩ̈ܐ ܘܦܪܝܫܐܝܬ ܫܘܬܦܘܬܐ ܐܬܘܪܝܬܐ ܐܘܣܬܪܠܝܐ، ܐܝܢ ܦܬܚ ܠܗ ܩܐܠܝ ܬܪܥܐ ܘܩܡ ܟܝܕܐ ܠܝ، ܩܡ ܝܩܪܐ ܠܝ، ܐܬܐ ܠܝ ܩܕ ܬܦܩܢ ܒܐܗܐ ܒܢܝ̈ ܐܘܡܬܝ ܘܦܪܝܫܐܝܬ ܥܠܝܡ̈ܐ ܘܥܠܝܡܬ̈ܐ ܒܢܝ̈ ܐܘܡܬܝ، ܣܒܒ ܐܢܝ ܝܢܐ ܕܥܬܝܕ ܕܐܝܐ ܐܘܡܬܐ، ܘܐܚܢܢ ܩܐܠܝܗܝ ܦܠܚܐ ܝܘܚ، ܠܫܢܐ ܩܐܠܝܗܝ ܓܪܓ ܡܠܦܚ ܠܗ ܦܪܝܫܐܝܬ، ܣܒܒ ܐܢܝ ܐܢ ܡܚܒܝ ܠܗ ܠܫܢܢ، ܗܝ ܥܕܢܬܐ ܒܬ ܡܚܡܝ ܐܝܬܘܬܢ، ܒܬ ܡܚܡܝ ܐܘܡܬܢ. ܗܘܝܬܘܢ ܒܣܝܡ̈ܐ ܪܒܐ. ܐܗܐ ܡܠܘܐܐ ܕܝܗܒ ܠܗ ܕܟܬܘܪ ܪܘܒܝܢ، ܪܒܐ ܡܪܐ ܝܘܬܪܢܐ ܗܘܐ ܘܓܪܫܢܐ ܗܘܐ، ܘܗܘܝ ܒܣܝܡܐ ܕܐܬܝܐ ܐܟܐ ܘܩܡ ܝܗܒ ܠܢ ܐܘ ܡܠܘܐܐ. ܐܝܟ ܚܕ ܗܕܡܐ ܕܫܘܬܦܘܬܐ ܕܥܠܝܡܘܬܐ، ܪܒܐ ܚܕܐ ܠܝ ܕܐܬܐ ܠܗ ܕܟܬܘܪ ܪܘܒܝܢ ܩܡ ܝܗܒ ܠܢ ܐܘ ܡܠܘܐܐ، ܘܒܣܝܡܐ ܪܒܐ ܩܐ ܐܘ ܗܡܙܡܬܐ. ܡܢ ܓܒܐ ܕܫܘܬܦܘܬܐ ܐܬܘܪܝܬܐ ܐܘܣܬܪܠܝܬܐ ܕܝܠܗ Assyrian Australian Association، ܬܚܡܢܬܢ ܗܘܐ ܠܗ ܩܕ ܫܪܚ ܚܕܟܡܐ ܥܒܕܘܝܬ̈ܐ ܡܪܕܘܬܢܝ̈ܐ، ܘܫܪܚ ܒܘܫ ܙܘܕܐ ܩܕ ܡܨܚ ܦܠܚܚ ܡܢ ܝܠܢ ܘܒܢܬܢ، ܓܘܢܩܢ ܘܚܡܬܢ، ܩܕ ܡܨܝ ܕܥܪܝ ܠܫܘܬܦܘܬܐ ܐܬܘܪܝܬܐ، ܘܕܥܪܝ ܓܘ ܓܚܠܐ ܕܐܘܡܬܐ ܩܕ ܦܠܚܝ ܓܘܗ. ܡܢ ܣܒܒ ܒܘܫܝܘܬܐ ܕܝܗܝ ܝܢܐ ܦܪܩܐ ܝܢܐ ܝܢ ܦܘܪܩܐ ܝܢܐ، ܩܪܛܝܣ̈ܐ ܦܘܪܩܐ ܝܢܐ، ܝܘܠܦܢܐ ܥܠܝܐ ܓܘ ܒܝܬ ܨܘܒ̈ܐ، ܘܣܢܝܩܐ ܝܘܚ ܠܦܘܠܚܢܐ ܩܕ ܕܥܪ ܐܠܢ. ܩܐ ܒܘܬ ܗܕܟ ܫܘܪܐ ܠܗ ܫܘܬܦܘܬܐ ܡܓܠܕܐ ܩܕ ܥܒܕܐ ܫܘܠܢ̈ܐ ܡܪܕܘܬܢܝ̈ܐ، ܘܚܘܦܛܐ ܕܐܕܝܘܡ، ܥܒܕܘܬܐ ܕܐܕܝܘܡ ܝܗܘܐ ܚܕ ܡܢ ܦܠܛ̈ܐ ܕܫܢܬܐ ܕܕܟܬܘܪ ܪܘܒܝܢ ܒܝܬ ܫܡܘܐܝܠ، ܕܝܠܗ ܡܨܝܢܐ ܒܠܫܢܐ، ܩܕ ܡܨܐ ܝܗܒܠ ܠܢ ܚܕܟܡܐ ܡܪܡܝܬ̈ܐ ܒܘܬ ܠܫܢܐ، ܠܫܢܐ ܕܐܘܡܬܐ، ܠܫܢܐ ܐܬܘܪܝܐ، ܘܕܐܟܝ ܡܨܚ ܚܡܚ ܠܗ ܘܕܐܟܝ ܡܨܚ ܡܛܘܪܚ ܠܗ ܩܕ ܗܘܐ ܒܘܫ ܨܦܝܝ. ܐܕܝܘܡ ܝܗܘܐ ܥܒܕܘܬܐ ܩܕܡܝܬܐ ܕܝܗܒܠ ܠܗ ܡܪܡܝܬܐ ܩܐ youth، ܩܐ ܝܠܢ ܘܒܢܬܢ ܕܓܘܢܩ̈ܐ ܘܚܡܬ̈ܐ ܕܥܐܕܐ ܕܡܕܢܚܐ ܕܐܬܘܪ̈ܝܐ، ܘܝܗܘܐ ܐܝܟ ܕܝܢ ܗܘܐ ܓܫܘܩܐ ܪܒܐ ܡܢܬܝܢܬܐ ܝܗܘܐ ܡܢ ܣܒܒ ܒܚܙܝܐ ܝܘܢ ܩܕ ܗܝ ܣܢܝܩܘܬܐ، ܗܘ ܨܗܝܐ ܝܢܐ ܩܕ ܫܡܥܝ، ܘܪܒܐ ܝܘܚ ܐܚܢܢ ܙܐ ܨܗܝܐ ܩܕ ܡܨܚ ܓܪܫܚ ܠܗܘܢ، ܡܨܚ ܟܝܕܚ ܠܗܘܢ ܩܕ ܕܥܪܝ ܓܘ ܐܘܡܬܢ، ܩܕ ܦܠܚܝ ܓܘ ܓܚܠܐ ܕܐܘܡܬܐ ܘܓܚܠܐ ܕܡܪܕܘܬܐ، ܩܕ ܡܨܚ ܗܡܫܐ ܗܘܐ ܠܢ ܚܕ ܗܝܒܝ ܒܝܗ ܩܐ ܚܕ ܕܥܬܝܕ ܩܕ ܗܘܐ ܕܥܬܝܕ ܕܐܘܡܬܢ ܚܕ ܕܥܬܝܕ ܚܝܠܢܐ. ܩܡ ܟܠ ܚܕ ܡܢܕܝ، ܛܥܢܢܐ ܕܡܢܬܚ ܡܢ ܫܘܬܦܘܬܐ ܕܥܠܝܡܘܬܐ ܕܥܕܬܐ ܕܡܕܢܚܐ، ܬܚܘܬ ܡܕܒܪܢܘܬܐ ܕܩܫܝܫܐ ܢܪܣܝ ܝܘܚܢܣ. ܐܢܝ ܕܩܒܠ ܠܗܘܢ ܒܥܘܬܐ ܕܫܘܬܦܘܬܐ ܐܬܘܪܝܬܐ ܐܘܣܬܪܠܝܬܐ، ܕܡܨܚ ܫܘܬܦܚ ܡܢܝܗܝ ܘܕܝܗܒܠ ܠܢ ܕܟܬܘܪ ܪܘܒܝܢ ܒܝܬ ܫܡܘܐܝܠ ܚܕ ܡܠܘܐܐ. ܩܡܘ ܩܘܒܠ ܛܝܒܘܬܐ ܩܐ ܕܝܘܟܘܢ؟ ܣܒܒ ܐܚܬܘܢ ܝܬܘܢ ܗܕܝܐ ܕܥܬܝܕ ܕܝܢ. ܐܢ ܐܚܬܘܢ ܠܐ ܓܪܒܝܬܘܢ ܕܫܩܠܝܬܘܢ ܫܘܦܢ، ܒܣ ܡܢܝ ܒܫܩܠ ܠܗ ܓܘ ܕܐܗܐ ܐܘܡܬܐ ܘܓܘ ܕܐܗܐ ܥܕܬܐ؟ ܒܘܬ ܕܐܗܐ ܐܚܢܢ ܟܡܐ ܕܚܙܚ، ܗܡܢܝܬܘܢ، ܒܕܐܗܐ ܟܘܣܐ ܚܘܪܐ، ܟܡܐ ܕܚܙܚ ܟܘܣܐ ܟܘܡܐ ܝܬܝܒܐ ܡܫܡܘܥܐ، ܪܒܐ ܪܒܐ ܟܐ ܓܪܘܣܚ ܘܪܒܐ ܚܕܚ ܘܐܡܪܚ ܩܐ ܓܢܢ ܕܥܬܝܕܢ ܝܠܗ ܕܥܬܝܕ. ܡܢ ܩܕܡ ܕܫܪܚ ܠܗ ܒܬ ܦܩܕ ܡܝܩܪܐ ܢܒܝܠ ܟܪܝܡ، ܡܕܒܪܢܐ ܕܫܘܬܦܘܬܐ ܐܬܘܪܝܬܐ ܐܘܣܬܪܠܝܬܐ، ܕܝܗܒܠ ܠܢ ܚܕ ܡܡܠܠܐ، ܐܡܝܪܐ ܝܠܗ ܐܚܟܝ 2 ܕܩܝܩ̈ܐ. ܦܩܕ ܡܝܩܪܐ ܢܒܝܠ. ܗܘܝܬܘܢ ܒܣܝܡܐ ܪܒܐ. ܕܘܙܘܬܐ، ܠܐ ܒܥܝܢ ܪܒܐ ܡܪܝܚܢ، because ܝܕܥܢ ܡܡܠܠܐ ܝܢܐ ܚܕ ܡܢܕܝ ܪܒܐ ܡܣܩܕܢܐ ܩܐ ܕܗܘ ܐܢܫܐ ܕܒܥܐ ܫܡܥ ܡܘܕܝ ܐܬܝܐ ܕܫܡܥ ܠܗ. ܐܝܢܐ ܕܘܙܘܬܐ ܢܝܫܐ ܕܫܘܬܦܘܬܐ ܐܬܘܪܝܬܐ ܐܘܣܬܪܠܝܬܐ، ܫܠܘܫܚ ܟܡܐ ܕܡܨܚ ܩܕ ܗܘܝ ܠܢ ܡܢ ܥܒܕܘܝܬ̈ܐ ܡܪܕܘܬܢܝ̈ܐ، ܗܘܝ ܠܢ ܚܘܦܛ̈ܐ، ܐܢܝ ܟܠܗ ܚܒܪ̈ܢܐ ܝܠܝܦܐ ܝܢ ܡܢ ܪܒܝ ܢܡܪܘܕ، ܗܠܒܬ ܒܣܘܪܬ. ܚܘܦܛ̈ܐ ܕܡܨܝ ܗܘܝ ܠܗܘܢ ܐܣܘܪܐ ܒܚܝܘܬܢ ܫܘܬܦܝܬܐ، ܒܚܝܘܬܢ ܡܪܕܘܬܢܝܬܐ، ܒܕܥܬܝܕ ܕܝܢ، ܒܓܘܢܩܢ ܘܚܡܬܢ. ܩܐ ܒܘܬ ܗܕܟ، ܪܒܝ ܢܡܪܘܕ ܩܡ ܐܡܝܪܗ ܩܐܠܘܟܘܢ، ܣܢܝܩܚ ܠܝܠ̈ܐ ܒܢܬ̈ܐ ܓܘܢܩ̈ܐ ܩܕ ܫܩܠܝ ܠܗ ܫܘܦܢ. ܡܢ ܣܒܒ ܐܚܢܢ ܗܕܝܐ ܒܕܐܗܐ ܥܘܡܪܐ ܕܝܘܚ ܟܘܣܢ ܚܘܪܐ، ܟܡܐ ܕܡܚ ܠܗ ܟܘܡܐ ܗܪ ܡܒܝܢܝܢ ܡܨܝܬ̈ܐ ܚܘܪ̈ܐ ܓܘܗ. ܡܨܚ ܦܝܫܚ ܩܐ ܚܕ ܥܕܢܐ ܐܝܢܐ ܟܠܚ. ܩܐ ܒܘܬ ܗܕܟ ܪܒܐ ܐܢܢܩܝܬܐ ܝܠܗ ܩܕ ܡܡܛܝܚ ܠܗ ܫܘܬܦܘܬܢ ܒܐܝܕܐ ܕܝܠܢ ܒܢܬܢ، ܕܚܛܪܓܡ ܝܘܚ ܩܕ ܒܫܩܠܝ ܠܗ ܒܟܠ ܡܗܘܡܢܘܬܐ ܘܡܓܘܓܝ ܠܗ ܩܐ ܕܥܬܝܕ. ܪܒܐ ܝܘܚ ܣܢܝܩܐ ܩܐ ܝܠܢ ܒܢܬܢ ܩܕ ܐܬܝ ܠܩܕܡܐ ܘܐܡܪܝ ܩܕ ܡܨܚ ܗܝܪܚ. ܘܐܚܢܢ ܒܟܠ ܚܕܘܬܐ، ܒܟܠ ܚܕܘܬܐ ܕܐܡܪܚ ܗܘܝܬܘܢ ܒܣܝܡܐ ܪܒܐ ܘܦܠܚܚ ܡܘܕܠܐ ܐܝܟ ܕܝܠܗ ܡܨܝܬܢ. ܡܢܕܪܫ ܒܬ ܐܡܪܚ ܚܕ ܡܢ ܥܒܕܘܝܬ̈ܐ ܕܝܘܚ ܥܒܕܘܗ ܝܗܘܐ ܡܝܬܝܬܐ ܕܕܟܬܘܪ ܪܘܒܝܢ ܒܝܬ ܫܡܘܐܝܠ، ܗܘܐ ܒܣܝܡܐ ܕܩܒܝܠܐ ܠܗ ܒܥܘܬܐ ܕܫܘܬܦܘܬܐ ܘܐܬܐ ܠܗ ܩܕ ܗܡܙܡ ܩܐܠܢ، because ܝܕܥܚ ܠܗ ܠܐ ܡܢ ܗܕܝܐ، ܝܕܥܚ ܠܗ ܡܢ ܫܢ̈ܐ. ܠܐ ܡܨܚ ܐܡܪܚ ܟܡܐ ܫܢ̈ܐ، because ܡܒܝܢܚ ܟܡܐ ܣܒ̈ܐ ܝܘܚ. ܐܝܢܐ ܡܢܕܪܫ ܨܦܝܝ ܝܠܗ، ܝܕܥܚ ܠܗ ܪܒܐ ܘܝܕܥܚ ܟܡܐ ܡܨܝܬ̈ܐ ܐܝܬ ܠܗ. ܘܡܢܕܪܫ ܒܬ ܐܡܪܢ ܗܘܝ ܒܣܝܡ̈ܐ ܣܝܥܬܐ ܕܓܘܢܩ̈ܐ ܘܚܡܬ̈ܐ ܕܐܝܬܠܢ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ Youth Association، ܩܕ ܝܗܒܠܗ ܠܢ ܦܪܣܬ ܩܕ ܡܨܐ، ܟܡܐ ܕܡܨܚ، ܥܒܕܚ ܦܝܕܐ ܡܢ ܕܐܗܐ ܬܦܩܬܐ ܕܝܠܗ ܐܬܝܐ ܕܟܬܘܪ ܪܘܒܝܢ. ܗܘܝܬܘܢ ܒܣܝܡ̈ܐ ܪܒܝ ܩܫܐ ܘܗܘܝܬܘܢ ܒܣܝܡ̈ܐ ܟܠܘܟܘܢ ܕܗܕܪܘܟܘܢ. Thank you. ܕܟܬܘܪ ܪܘܒܝܢ ܒܝܬ ܫܡܘܐܝܠ ܡܛܐ ܠܗ ܬܡܠ ܕܥܒܪܗ ܡܢ ܥܝܪܩ، ܡܢ ܒܝܬ ܢܗܪܝܢ، ܡܢ ܐܬܪܐ ܕܝܡܐ ܠܐܟܐ، ܕܦܝܫ ܠܗ ܟܝܕܐ ܒܝܕ ܫܘܬܦܘܬܐ ܐܬܘܪܝܬܐ ܐܘܣܬܪܠܝܬܐ، ܩܕ ܝܗܒܠ ܡܠܘܐܐ ܩܐ ܕܝܢ. ܓܘ ܬܠܝܦܘܢ ܡܩܕܡ ܕܡܛܝ ܗܘܐ ܐܡܝܪܝ ܟܡܐ ܡܨܬ ܝܗܒܬ ܡܠܘܐܐ، ܐܡܝܪܗ ܟܡܐ ܕܡܨܝܬܘܢ ܡܘܨܘܢ ܕܡܝ ܩܐ 23 ܝܘܡܢ̈ܐ ܕܝܢ ܬܡܐ. ܝܠܗ ܦܪܝܫܐܝܬ ܐܢܐ ܘܐܘܢ ܚܒܪ̈ܘܬܐ ܩܐ ܡܬܚܐ ܕ42 ܫܢ̈ܐ. ܡܢ ܒܝܬ ܢܗܪܝܢ ܘܐܦܢ ܦܠܝܛܢ ܐܢܐ، ܐܝܢܐ ܚܒܪܘܬܢ ܗܪ ܦܝܫܬܐ ܝܠܗ. ܕܟܬܘܪ ܪܘܒܝܢ ܒܝܬ ܫܡܘܐܝܠ، ܒܟܠܘܪܝܘܣ ܡܢ ܟܠܝܬܐ ܕܡܚܘܪܘܬܐ ܕܒܝܬ ܨܘܒܐ ܕܒܓܕܕ. ܒܟܠܘܪܝܘܣ ܡܢ ܟܠܝܬܐ ܕܠܫܢܐ، ܡܢܬܐ ܕܠܫܢܐ ܥܒܪܝܐ، اللغة العبرية، ܒܝܬ ܨܘܒܐ ܕܒܓܕܕ. ܪܒܢܘܬܐ ماجستير، MA، ܣܦܪܝܘܬܐ ܕܠܫܢܐ ܣܘܪܝܝܐ، ܒܝܬ ܨܘܒܐ ܕܠܝܕܢ ܡܢ ܗܘܠܢܕܐ. ܡܠܦܢܘܬܐ PhD ܒܠܫܢܐ ܣܘܪܝܝܐ ܘܣܦܪܝܘܬܐ ܡܢ ܟܢܫܢܝܬܐ ܕܠܒܢܢ، ܠܒܢܝܬܐ ܒܠܒܢܢ. ܗܠܒܬ ܡܢ ܫܢ̈ܐ ܕܥܠܝܡܘܬܐ ܪܒܐ ܟܝܚܐ ܝܠܗ، ܘܪܒܐ ܚܕܝܪܐ ܝܠܗ ܒܪܠܫ. ܒܚܫܒܢ، ܕܟܬܘܪ ܕܘܢܝ، ܐܢ ܐܚܪܢܐ ܒܐܡܪܚ ܠܘܟ ܚܕܐ ܓܗܐ ܐܚܪܬܐ. ܣܒܒ ܥܠܝܡ̈ܐ ܕܘܢܐ ܣܦܪܐ ܩܕ ܡܝܩܪܘܬܘܟ ܦܩܕܐ ܠܐܟܐ. ܦܩܕ ܕܟܬܘܪ ܪܘܒܝܢ ܒܝܬ ܫܡܘܐܝܠ ܩܕ ܝܗܒܠ ܠܢ ܡܠܘܐܐ، ܘܗܠܒܬ ܒܬܪ ܡܠܘܐܐ ܒܗܘܐ ܒܘܩܪ̈ܐ ܡܢܘܟܘܢ، ܘܒܬܪ ܕܦܪܩܚ ܩܕ ܠܐ ܡܢܫܝܢ ܒܗܘܝ ܠܢ ܠܐܟܐ ܐܝܬܠܢ ܟܝ̈ܐ ܘܚܕܟܡܐ ܒܣܟܝܬ ܝܢ ܟܝܟ̈ܐ. ܦܩܕ ܕܟܬܘܪ. ܫܠܡܐ. ܗܘܝ ܒܣܝܡܐ ܪܒܐ، ܣܝܕ ܥܠܝܡ̈ܐ ܘܥܠܝܡܬ̈ܐ، ܕܩܡ ܝܗܒܝ ܠܝ ܐܗܐ ܦܘܪܣܐ ܕܬܦܩܢ ܒܝܘܟܘܢ، ܦܩܕܘܬܐ ܕܩܫܝܫܐ ܢܪܣܝ. ܪܒܐ ܚܕܝܐ ܝܘܢ ܒܟܠܘܟܘܢ. ܩܕ ܡܐ ܕܒܥܝܢ ܡܕܥܢ، ܐܢܐ ܠܐ ܝܘܢ ܐܬܝܐ ܕܝܗܒܢܘܟܘܢ ܡܘܕܥܢܘܬܐ، ܠܐ ܝܘܢ ܐܬܝܐ ܕܡܠܦܢܘܟܘܢ. ܐܢܐ ܐܬܝܐ ܝܘܢ ܕܝܠܦܢ ܡܢܘܟܘܢ. ܐܢܐ ܐܡܝܢܐܝܬ ܟܐ ܐܡܪ ܩܐ ܓܢܝ، ܐܢܐ ܝܠܘܦܐ ܝܘܢ ܓܘ ܚܕܐ ܡܕܪܫܬܐ ܓܘܪܬܐ ܫܡܗ ܐܘܡܬܐ، ܐܚܬܘܢ ܝܬܘܢ ܐܘܡܬܐ. ܐܚܬܘܢ ܒܝܗܒܝܬܘܢ ܩܐܠܢ ܚܝܠܐ ܘܓܘܪܐܬ ܘܥܘܫܢܐ ܩܕ ܡܨܚ ܗܡܙܡܚ ܒܘܬ ܠܫܢܢ، ܒܘܬ ܡܪܕܘܬܢ ܐܘܡܬܢܝܬܐ، ܒܘܬ ܣܦܪܝܘܬܢ. ܒܝܕܥܝܐ ܝܬܘܢ ܩܕ ܐܢܐ ܦܝܫ ܠܝ ܩܪܝܐ ܒܝܕ ܫܘܬܦܘܬܐ ܐܬܘܪܝܬܐ ܐܘܣܬܪܠܝܬܐ، ܘܦܪܝܫܐܝܬ ܐܘܚܦܢܐ ܒܗܝܪܬܐ ܒܡܣܡܬܐ ܕܒܠܐ ܬܪܝ ܚܒܪ̈ܘܬܐ ܥܬܝܩ̈ܐ ܕܐܬܪܐ ܕܝܡܐ، ܡܝܩܪܐ ܢܒܝܠ ܓܡܝܠ ܟܪܝܡ ܘܡܝܩܪܐ ܢܡܪܘܕ ܨܠܝܒܐ، ܢܡܪܘܕ ܝܘܣܦ ܨܠܝܒܐ. ܒܥܐ ܠܝ، ܒܬܪ ܕܝܠܝ ܩܕ ܚܘܦܛܝ ܩܕܡܝܐ ܗܘܐ ܥܡ ܥܠܝܡ̈ܐ ܘܥܠܝܡܬ̈ܐ، ܒܥܐ ܠܝ ܕܗܡܙܡܢ ܒܘܬ ܚܕ ܡܠܘܐܐ، ܒܘܬ ܚܕ subject، ܐܢܐ ܚܫܒܢ ܪܒܐ خطير، ܪܒܐ danger ܝܠܗ ܗܘ subject. ܘܒܚܫܒܢ ܐܢܢܩܝܬܐ ܝܠܗ ܩܕ ܗܘ ܡܠܘܐܐ ܕܪܫܚ ܠܗ ܒܟܠ ܓܠܝܘܬܐ، ܗܘܚ ܓܠܝܐ ܡܘܕܠܐ ܐܝܟ ܐܘܡܬܐ. ܣܒܒ ܚܕ ܠܫܢܐ، ܚܕ ܡܠܘܐܐ ܐܢܢܩܝܐ ܝܠܗ ܩܐ ܫܘܫܛܐ ܕܐܘܡܬܢ، ܩܐ ܚܝ̈ܐ ܕܐܘܡܬܢ، ܐܢ ܒܥܝܚ ܐܘܡܬܢ ܦܝܫܐ ܝܢ ܠܐ ܦܝܫܐ. ܚܬܪܓܡܝ ܩܕ ܟܠܢ ܒܥܝܚ ܐܘܡܬܢ ܦܝܫܐ. ܐܝܢܐ ܦܝܫܬܐ ܕܚܕܐ ܐܘܡܬܐ ܐܝܬ ܠܗ ܣܛܘܟܣ̈ܐ، ܐܝܬ ܠܗ items، ܐܝܬ ܠܗ ܐܢܐ ܣܬܘܢ̈ܐ. ܓܪܓ ܚܡܚ ܠܗܘܢ ܟܡܐ ܕܡܨܚ ܘܐܝܟܐ ܕܡܨܚ. ܩܐ ܒܘܬ ܗܕܟ ܒܬ ܗܡܙܡܢ، ܒܬ ܩܢܛܪܢܢ، ܒܬ ܥܒܕܢ focus ܠܕܗܘ ܡܠܘܐܐ ܠܫܢܐ ܝܡܐ، the mother language, mother tongue and identity. ܟܡܐ ܐܝܬܠܗܘܢ ܐܣܘܪ̈ܐ، ܟܡܐ ties ܐܝܬ ܒܥܘܕܠܐ ܐܢܐ ܬܪܝ items، ܬܪܝ elements ܪܒܐ ܐܢܢܩܝ̈ܐ ܓܘ ܕܐܗܐ ܐܘܡܬܐ ܚܩܝܪܬܐ ܕܐܝܬܠܗ ܐܠܦܝ̈ܐ ܫܢ̈ܐ ܡܢ ܬܫܥܝܬܐ، ܚܕܐ ܐܘܡܬܐ ܝܠܗ ܕܥܒܕܐ ܝܠܗ ܚܝܠܐ ܩܕ ܚܝܐ. ܕܘܢܝܐ، UNESCO ܦܪܝܫܐܝܬ ܡܘܬܒܬܐ ܝܠܗ ܩܕ ܠܫܢܢ ܝܡܐ ܗܡܙܘܡܐ، ܗܘ ܠܫܢܐ ܕܗܡܙܘܡܐ ܝܘܚ ܐܒܗ، ܐܘܐ ܠܐ ܝܠܗ ܠܫܢܐ ܥܬܝܩܐ. ܝܠܗ ܠܫܢܐ ܒܘܫ ܥܬܝܩܐ ܡܢ ܕܗܘ ܠܫܢܐ ܕܡܦܠܚܚ ܠܗ ܓܘ ܥܕܬܐ ܘܕܐܡܪܚ ܠܗ ܠܫܢܐ ܥܬܝܩܐ. ܐܘܐ ܠܫܢܐ ܕܣܘܪܬ ܝܠܗ ܫܪܫܐ، ܦܝܫܐ ܝܠܗ ܗܘܡܙܡܐ ܐܘܐ ܣܘܪܬ ܡܢ ܕܪܐ ܕ8، ܕܪܐ ܕ7 ܩܕܡ ܡܫܝܚܐ، ܘܗܠ ܐܕܝܘܡ ܟܐ ܗܡܙܡܚ ܠܗ. ܟܐ ܦܐܫ ܚܘܫܒܢܐ ܬܒܝܠܐܝܬ ܓܘ ܥܠܡܐ ܕܐܟܕܝܡܝ، ܟܐ ܡܠܦܝ ܠܗ ܓܘ ܕܐܢܝ ܒܬܝ̈ ܨܘܒܐ، ܓܘ جامعات، universities ܥܠܝ̈ܐ ܓܘ ܕܘܢܝܐ. ܠܫܢܢ ܝܠܗ ܠܫܢܐ ܬܪܝܢܐ ܓܘ ܕܘܢܝܐ ܕܗܠܐ ܦܝܫܐ ܝܠܗ ܗܘܡܙܡܐ. ܐܝܬ ܠܫܢ̈ܐ ܒܘܫ ܥܬܝܩ̈ܐ ܡܢܢ ܐܝܢܐ ܡܝ̈ܬܐ ܝܢܐ، ܦܪܝܩܐ ܝܢܐ. ܠܫܢܐ ܕܝܢ ܣܘܪܬ، ܠܫܢܐ ܚܕܬܐ، ܕܐܡܪܚ ܠܗ ܣܘܪܬ، ܟܠܢ، ܟܠܗ ܫܒܛܐ ܘܟܠܗ ܥܕܬ̈ܐ، ܟܠܗ ܗܡܙܡܢ̈ܐ ܒܝܗ، ܘܦܐܫ ܗܘܡܙܡܐ ܓܘ ܡܕܢܚܐ ܕܕܩܠܬ. ܗܡܙܡܚ ܠܗ ܐܘ ܠܫܢܐ ܫܡܗ ܝܠܗ ܣܘܪܬ ܥܡܐܝܬ، ܐܘܐ ܝܠܗ ثاني أقدم لغة ما زالت محكية في العالم. ܠܫܢܐ ܬܪܝܢܐ ܝܠܗ ܓܘ ܥܠܡܐ، ܓܘ ܕܘܢܝܐ ܕܗܠܐ ܦܝܫܐ ܝܠܗ ܗܘܡܙܡܐ. ܒܬ ܩܢܛܪܢ ܠܕܐܘܐ ܠܫܢܐ، ܩܐ ܒܘܬ ܗܕܟ ܐܢܐ ܦܠܝܚܐ ܝܘܢ ܓܘ ܣܘܪܬ، ܠܐ ܝܘܢ ܦܠܝܚܐ ܓܘ ܣܘܪܝܝܐ، ܓܘ ܠܫܢܐ ܣܘܪܝܝܐ ܟܠܣܝܟܝܐ، ܠܫܢܐ ܣܦܪܝܐ، ܠܫܢܐ ܕܚܘܡܝܐ ܝܘܚ ܗܠ ܐܕܝܘܡ ܓܘ ܥܕܬܐ. ܐܘܢ ܙܐ ܠܫܢܢ ܝܠܗ، ܐܘܢ ܙܐ ܠܫܢܐ ܕܐܘܡܬܢ ܝܠܗ، ܐܘܢ ܙܐ ܓܙܢ ܝܠܗ، ܚܕ ܒܢܟܐ ܝܠܗ ܩܐܠܢ ܟܐ ܫܩܠܚ ܡܢܗ ܐܝܡܢ ܣܢܩܚ. ܟܕ ܗܡܙܡܬܝ ܝܠܗ، ܘܐܢܐ ܒܓܪܒܢ ܐܡܝܢܐܝܬ، ܟܕ ܐܢܐ ܗܘܝܐ ܡܠܦܢܐ ܓܘ ܒܝܬ ܨܘܒܐ ܕܒܓܕܕ، ܐܢܐ ܠܐ ܦܠܛܢ ܡܡܠܝ ܙܘܕܐ ܡܢ ܚܕ ܣܥܬ. ܣܒܒ ܝܕܥܢ ܒܪܢܫܐ ܝܬܝܒܐ، ܒܪܢܫܐ ܡܬܩܦܝܢܐ، متلقي ܐܘ جمهور ܐܘ ܟܢܫܐ، ܠܐ ܡܨܐ ܕܚܕ ܣܥܬ ܝܬܒ، ܒܬܪ ܚܕ ܣܥܬ، ܒܬܪ 50 دقيقة ܚܕ ܣܥܬ، ܐܚܪܢܐ ܟܐ ܦܠܛ. ܟܐ ܦܠܛ. ܓܘܫܡܐ ܗܘܐ ܝܬܝܒܐ ܓܘܫܡܐ، ܐܝܢܐ ܪܫܐ ܠܐ ܗܘܐ. ܐܢܐ ܪܫܘܟܘܢ ܒܥܝܢ ܗܘܐ ܡܢܝ. ܣܒܒ ܐܢ ܪܫܘܟܘܢ ܠܐ ܗܘܐ ܡܢܝ، ܟܘ ܫܘܠܐ ܠܐ ܡܨܢ ܥܒܕܢ. ܠܐ ܡܨܢ ܥܒܕܢ ܫܘܚܠܦܐ، ܠܐ ܡܨܢ ܝܗܒܢ ܡܕܥܢܘܬܐ ܩܐܠܘܟܘܢ. ܐܢܐ ܗܘ ܚܒܪܐ ܕܒܥܝܢ ܝܗܒܢ ܠܗ ܩܐ ܟܢܫܝ، ܠܐ ܒܥܝܢ ܥܒܪ ܡܢ ܕܐܝܐ ܢܬܐ ܘܦܠܛ ܡܢ ܐܝܐ ܢܬܐ. ܒܥܝܢ ܥܒܪ ܡܢ ܕܐܝܐ ܢܬܐ ܘܦܐܫ ܓܘ ܪܫܐ ܕܒܪܢܫܐ ܩܕ ܥܒܕ ܫܘܚܠܦܐ. ܐܢ ܠܐ ܦܐܫ ܟܣܠܘܟܘܢ ܓܒܘܟܘܢ ܫܘܚܠܦܐ ܠܐ ܡܨܢ ܥܒܕܢ. ܩܐ ܒܘܬ ܗܕܟ ܝܥܢܝ ܩܛܝܢܐ ܝܘܢ ܝܨܝܦܐ ܩܕ ܙܘܕܐ ܡܢ ܚܕ ܣܥܬ ܠܐ ܗܡܙܡܢ. ܘܐܢ ܡܘܙܝܕܐ ܠܝ ܡܨܐ ܪܒܝ ܢܡܪܘܕ ܡܟܠܝ ܠܝ. ܐܢ ܗܠܐ ܐܝܬ ܠܗ ܦܝܫܐ ܚܝܠܐ ܕܒܝܬ ܢܗܪܝܢ، ܡܨܐ ܡܟܠܝ ܠܝ، ܠܐ ܝܕܥܢ ܠܐܟܐ، ܡܨܐ ܝܢ ܠܐ ܡܨܐ. ܐܝܬ ܚܕܟܡܐ ܣܛܘܟܣ̈ܐ، ܚܕܟܡܐ items ܒܝܗ ܒܪܢܫܐ ܝܕܥܚ ܠܗ ܓܗܐ ܩܕܡܝܬܐ ܡܢܝ ܝܠܗ. ܚܕ ܡܢ ܕܐܢܝ ܣܛܘܟܣ̈ܐ، ܚܕ ܡܢ ܕܐܢܝ signs، ܝܠܗ ܠܒܫܐ، ܓܘܠܐ. ܚܕ ܐܢܫܐ ܐܢ ܠܒܫ ܕܫܕܫܐ، ܡܨܚ ܐܡܪܚ ܝܠܗ ܥܪܒܝܐ. ܐܦܢ ܕܠܐ ܝܠܗ precise، ܠܐ ܝܠܗ 100 ܓܘ 100 ܗܕܟ، ܣܒܒ ممكن ܝܠܗ ܚܕܟܡܐ ܐܢܫ̈ܐ ܠܐ ܥܪܒܝܐ ܝܠܒܫܝ ܕܫܕܫܐ. ܚܕ ܐܢܫܐ ܡܢ ܗܡܙܡܬܐ، ܡܢ ܠܫܢܐ ܡܨܚ ܝܕܥܚ ܐܘܐ ܡܘܕܝ ܝܠܗ. ܝܥܢܝ ܐܢ ܗܡܙܡ ܥܪܒܝ ܕܐܡܪܚ ܥܪܒܝܐ ܝܠܗ، ܘܐܢ ܗܡܙܡ ܣܘܪܬ ܕܐܡܪܚ ܐܬܘܪܝܐ ܝܠܗ. ܠܫܢܐ ܝܠܗ ܚܕ sign ܩܕ ܒܝܗ ܝܕܥܚ ܠܗ identity ܕܚܕ ܐܢܫܐ. ܚܪܬܐ ܐܘܦ ܐܘܡܬܐ، ܐܘܦ ܟܢܫܐ، ܐܘܦ ܥܕܬܐ. ܥܕܬܐ ܐܢ ܠܐ ܗܡܙܡܐ ܒܠܫܢܗ ܣܘܪܬ، ܐܝܢ ܠܐ ܝܠܗ ܚܡܘܝܐ ܠܫܢܐ ܕܐܒܗܬܗ، ܝܢ ܕܝܡܗ. ܘܐܝܐ ܒܚܙܝܐ ܝܘܚ ܓܘ ܒܝܬ ܢܗܪܝܢ، ܪܒܐ ܒܥܕܬܬ̈ܐ، ܠܫܢܐ ܪܘܫܡܝܐ ܓܘ ܟܢܘܫܝܐ، ܣܘܢܗܕܘܣ ܕܝܗ، ܠܐ ܗܡܙܡܝ ܒܠܫܢܐ ܝܡܝܗܝ، ܗܡܙܡܝ ܒܠܫܢܐ ܥܪܒܝܐ. ܐܘܦ ܫܘܬܐܣ̈ܐ ܕܦܠܛܝ ܡܢ ܕܐܢܝ ܥܕܬܬ̈ܐ، ܠܫܢܐ ܪܘܫܡܝܐ ܠܐ ܝܠܗ ܠܫܢܐ ܕܝܡܐ، ܝܠܗ ܠܫܢܐ ܢܘܟܪܝܐ. ܐܢܝ ܡܢܕܝܢ̈ܐ ܡܘܕܝ ܝܢܐ ܩܕ ܓܗܐ ܩܕܡܝܬܐ ܝܕܥܚ ܐܗܐ ܐܢܫܐ ܡܘܕܝ ܝܠܗ. ܚܪܬܐ ܡܢܕܪܫ ܡܢ ܫܡܐ، ܐܚܢܢ ܓܘ ܐܬܪ̈ܘܬܐ ܕܒܝܬ ܢܗܪܝܢ، ܓܘ ܡܪܕܘܬܐ ܕܡܕܢܚܐ، ܡܢ ܫܡܐ ܝܕܥܚ. ܚܕ ܐܢܫܐ ܐܢ last name ܕܝܗ ܫܡܗ ܝܠܗ ܚܘܫܒܐ، ܝܐܡܪܚ ܐܬܘܪܝܐ ܝܠܗ. ܐܢ ܐܘܫܥܢܐ ܝܐܡܪܚ ܐܬܘܪܝܐ ܝܠܗ. ܐܦܢ ܐܢܐ ܫܡܢ̈ܐ ܚܕܟܡܐ ܦܝܫܐ ܒܨܪܐ ܝܢܐ. ܐܢܝ ܣܛܘܟܣ̈ܐ ܐܝܟ ܕܐܡܝܪܐ ܠܝ، ܐܝܢܐ ܓܗܐ ܩܕܡܝܬܐ ܡܕܥܝ ܠܢ ܐܢܬ ܡܢܝ ܝܘܬ. ܐܢ ܗܡܙܡܬ ܒܠܫܢܢ، ܐܢܬ ܝܘܬ ܐܬܘܪܝܐ. ܐܦܢ ܚܕ ܓܗܐ ܒܬ ܐܡܪܢ، ܠܐ ܝܠܗ ܪܒܐ 100 ܓܘ 100 precise، ܣܒܒ ܐܝܬ ܗܘܐ ܠܢ ܚܕܟܡܐ ܐܬܘܪ̈ܝܐ، ܚܕܟܡܐ ܡܢܘܟܘܢ ܝܕܥܝ، ܚܝܐ ܝܢܐ ܓܘ ܒܝܬ ܢܗܪܝܢ، ܓܘ ܥܝܪܩ، ܚܕܟܡܐ ܐܬܘܪ̈ܝܐ ܓܘ ܗܒܢܝܐ، ܓܘ ܕܘܪܐ، ܓܘ ܓܪܓܡܢܐ، ܗܡܙܡܝ ܗܘܘ ܣܘܪܬ. ܣܒܒ ܝܠܝܦܐ ܗܘܘ ܣܘܪܬ. ܓܘ ܗܒܢܝܐ ܐܝܬ ܗܘܐ ܠܢ ܪܒܐ ܩܘܪܕܝܐ ܙܐ ܗܡܙܡܝ ܗܘܘ ܣܘܪܬ. ܓܘ ܓܪܒܝܐ، ܓܘ ܡܬܘܬܢ ܗܡܙܡܝ ܗܘܘ ܣܘܪܬ. ܐܢܝ ܠܐ ܝܢܐ ܐܬܘܪ̈ܝܐ، ܐܚܟܝ ܝܠܝܦܐ ܝܢܐ ܠܫܢܐ، ܩܐ ܒܘܬ ܗܕܟ ܗܝܝܘܬܝܗܝ ܠܫܢܐ ܝܡܐ ܟܕ ܠܐ ܝܠܗ ܐܬܘܪܝܐ، ܠܐ ܡܨܚ identity ܕܝܗܝ ܐܡܪܚ ܠܗ ܐܬܘܪܝܬܐ ܐܦܢ ܕܗܡܙܡܝ. ܟܠܘܟܘܢ ܗܕܝܐ ܣܗܡܐ ܙܘܕܐ ܡܢܘܟܘܢ، ܒܠܟܐ ܕܠܐ ܟܠܘܟܘܢ، ܗܡܙܡܝܬܘܢ English. ܫܦܝܪܐܝܬ، ܘܒܠܟܐ ܕܝܘܡܐܝܬ ܐܘܦ ܓܘ ܒܬ̈ܐ ܠܐ ܝܕܥܢ ܕܐܟܝ ܝܠܗ ܠܐܟܐ، ܐܝܢܐ ܐܚܬܘܢ ܠܐ ܝܠܗ ܠܫܢܘܟܘܢ ܝܡܐ ܠܫܢܐ ܕܝܢ. ܐܢܐ subject ܕܝܝ ܝܠܗ ܐܘܢ ܕܠܫܢܐ ܝܡܐ ܝܠܗ ܣܘܪܬ. ܐܦܢ ܕܐܕܝܘܡ ܠܐ ܗܡܙܡ ܠܗ ܠܪܒܐ ܥܠܬ̈ܐ. ܐܢܐ ܐܘܢ ܒܥܝܢ، ܠܕܐܘܢ ܒܥܝܢ ܡܛܢ، ܠܕܗܘ ܢܘܩܙܐ ܒܥܝܢ ܡܛܢ، ܟܡܐ ܐܢܢܩܝܬܐ ܝܠܗ ܠܫܢܐ ܕܝܡܐ ܩܐ ܚܕܐ ܐܘܡܬܐ ܐܝܟ ܐܘܡܬܢ. ܘܒܝܕܥܝܐ ܝܬܘܢ ܐܚܢܢ ܒܢܝ̈ ܐܘܡܬܢ، ܐܚܢܢ ܐܬܘܪ̈ܝܐ ܕܐܕܝܘܡ، ܐܚܢܢ ܟܠ ܡܢܕܝ ܕܡܛܐ ܠܗ ܠܐܝܕܢ، ܟܠ ܡܢܕܝ ܕܦܝܫ ܠܗ ܒܝܢ ܐܕܝܘܡ، ܐܬܐ ܠܗ ܒܐܘܪܚܐ ܕܠܫܢܐ. ܠܫܢܐ ܩܡ ܡܡܛܐ ܠܗ ܩܐܠܢ ܗܝܡܢܘܬܢ ܘܥܕܬܢ ܘܓܙܢ ܘܝܪܬܘܬܢ ܘܠܟܣܝܩܘܢ ܟܠܗ. ܐܢ ܠܫܢܐ ܠܐ ܗܘܝ ܗܘܐ، ܠܐ ܡܛܝ ܗܘܐ ܐܠܢ ܗܝܟ ܡܢܕܝ. ܘܒܝܪܬܘܬܢ ܐܬܘܪܝܬܐ ܩܕܡ ܡܫܝܚܝܬܐ، ܒܐܘܪܚܐ ܕܠܘܚ̈ܐ، ܒܐܘܪܚܐ ܕܟܬܒܬܐ ܨܨܝܬܐ، ܡܛܐ ܠܗ ܐܠܢ ܩܕ ܐܚܢܢ ܝܘܚ ܒܢܘܢ̈ܐ ܕܐܢ ܐܒܗ̈ܬܐ ܓܢܒܪ̈ܐ. ܐܢ ܠܫܢܐ ܠܐ ܗܘܐ، ܗܝܝܘܬܢ ܠܐ ܗܘܝܐ، ܠܐ ܡܨܚ ܡܚܙܚ ܠܗ ܕܠܐ ܠܫܢܐ. ܘܒܐܡܪܐ ܝܘܢ ܩܕ ܐܚܢܢ ܐܚܬܘܢ ܟܢܫܐ ܐܢܫ̈ܐ ܥܠܡܐ ܡܚܘܡܝ ܠܗ ܠܫܢܐ. ܪܒܐ ܓܗ̈ܐ ܗܘܐ ܕܘܪܫܐ ܡܢ ܐܚܘܢܘ̈ܬܢ ܥܠܢ̈ܐ، ܚܕܟܡܐ ܡܢ ܥܠܢ̈ܐ ܝܐܡܪܝ ܩܕ ܥܕܬܐ ܚܘܡܝ ܠܗ ܠܫܢܐ. ܡܢܕܪܫ ܐܗܐ ܦܬܓܡܐ ܠܐ ܝܠܗ ܪܒܐ precise. ܥܕܬܐ ܐܝܟ ܒܢܝܢܐ ܟܘ ܡܢܕܝ ܠܐ ܡܨܐ ܕܚܡܝܐ. ܟܢܫܐ ܕܐܬܐ ܠܥܕܬܐ ܚܘܡܝ ܠܗ ܠܫܢܐ. ܥܡܐ ܚܘܡܝ ܠܗ ܠܫܢܐ. ܣܒܒ ܗܕܝܐ ܐܝܬܠܢ ܚܕܟܡܐ ܥܕܬܘ̈ܬܐ، ܥܕܬܘ̈ܬܐ ܝܢܐ، ܐܝܢܐ ܥܡܝܗܝ ܠܐ ܝܠܗ ܡܚܘܡܝܐ ܠܫܢܐ، ܠܐ ܝܠܗ ܡܨܝܐ ܕܚܡܐ ܠܫܢܐ. ܓܘ ܥܕܬܘ̈ܬܐ ܡܦܠܚܝ ܠܫܢܐ ܥܪܒܝܐ. ܩܐ ܒܘܬ ܗܕܟ ܐܢܐ ܟܐ ܐܡܪܢ ܠܐ ܝܠܗ ܥܕܬܐ ܚܘܡܝܬܐ ܠܫܢܢ ܐܝܟ ܒܢܝܢܐ، ܥܕܬܐ ܚܘܡܝܬܐ ܠܫܢܢ ܐܝܟ ܟܢܫܐ، ܐܝܟ ܐܢܫ̈ܐ، ܐܝܟ ܥܠܡܐ. ܐܢܝ ܚܘܡܝܐ ܝܢܐ ܠܫܢܢ. ܣܒܒ ܠܚܕ ܡܢܕܝ، ܠܚܕ ܬܐܘܪܝܐ، ܠܚܕ theory ܐܢܢܩܝܬܐ، ܠܫܢܐ ܝܠܗ ܡܢ ܩܕܡ ܬܘܕܝܬܐ، ܡܢ ܩܕܡ ܥܕܬܐ. ܠܫܢܐ ܒܪܝܐ ܝܠܗ ܘܐܬܝܐ ܝܠܗ ܡܢ ܩܕܡ ܕܗܘܐ ܗܘܐ ܗܝܡܢܘܬܐ ܡܫܝܚܝܬܐ، ܡܢ ܩܕܡ ܕܗܘܐ ܗܘܐ ܕܝܢ ܓܘ ܥܠܡܐ ܐܝܬ ܗܘܐ ܠܫܢܐ. ܩܐ ܒܘܬ ܗܕܟ ܠܫܢܐ ܝܠܗ ܒܘܫ ܥܬܝܩܐ ܡܢ ܥܕܬܐ. ܠܫܢܐ ܒܘܫ ܥܬܝܩܐ ܝܠܗ ܡܢ ܗܝܡܢܘܬܐ ܝܢ ܬܘܕܝܬܐ. ܐܗܐ ܚܕ ܡܢܕܝ ܝܘܠܦܢܝܐ ܝܠܗ، ܚܕ ܡܢܕܝ scientifical ܝܠܗ، ܡܠܦܚ ܠܗ ܓܘ ܒܬܝ ܨܘܒܐ ܩܐ ܝܠܘܦ̈ܐ، ܘܝܠܦܚ ܠܗ ܡܢܕܪܫ ܡܢ ܕܐܢܝ ܒܬܝ ܨܘܒܐ. ܡܕܝܢ ܠܫܢܐ ܝܡܐ، ܐܚܢܢ ܚܕ ܓܗܐ ܡܦܠܚܚ ܐܡܪܚ ܠܫܢܐ ܕܝܡܐ. ܐܝܢܐ ܠܫܢܐ ܝܡܐ ܒܘܫ ܐܢܢܩܝܬܐ ܝܠܗ، ܒܘܫ ܩܛܝܢܬܐ ܝܠܗ، ܒܘܫ دقيق ܝܠܗ، ܒܘܫ ܝܠܗ ܫܪܝܪܬܐ. ܠܫܢܐ ܝܡܐ ܝܠܗ ܠܫܢܐ ܫܪܫܐ. Origin ܝܠܗ ܕܚܕ ܡܢܕܝ، root ܝܠܗ. ܐܘ ܠܫܢܐ ܝܡܐ ܝܠܗ ܥܩܪܐ. ܠܫܢܐ ܝܡܐ ܝܠܗ ܠܫܢܐ ܫܪܫܐ ܕܡܢܗ ܟܐ ܦܪܥܝ ܠܫܢ̈ܐ، ܡܢܗ ܦܠܛܝ ܠܫܢ̈ܐ ܪܒܐ. ܘܦܠܛܝ ܚܪܬܐ ܐܘܦ ܠܥܙ̈ܐ ܐܚܪ̈ܢܐ. ܩܐ ܛܘܦܣܐ، ܐܚܢܢ ܓܘ ܥܠܡܐ ܝܘܠܦܢ ܠܫܢܐ، ܟܐ ܐܡܪܚ ܩܕ ܠܫܢܐ ܐܟܕܝܐ ܝܡܐ، ܠܫܢܢ ܐܟܕܝܐ ܝܡܐ، ܡܢܗ ܦܠܛ ܠܗܘܢ ܠܫܢ̈ܐ. ܦܠܛ ܠܗ ܐܪܡܝܐ ܠܚܕ ܦܬܐ، ܦܠܛ ܠܗ ܥܪܒܝܐ ܠܚܕ ܦܬܐ، ܦܠܛ ܠܗ ܥܒܪܝܐ ܠܚܕ ܦܬܐ، ܘܐܚܢܢ ܓܘ ܝܘܠܦܢ ܠܫܢ̈ܐ، ܐܢܝ ܬܠܬܐ، ܥܪܒܝܐ ܘܐܪܡܝܐ ܘܥܒܪܝܐ، ܚܕ ܥܕܢܐ ܝܗܘܐ ܠܥܙܐ. ܝܗܘܐ ܠܥܙܐ ܣܘܪ̈ܐ. ܗܡܙܡܐ ܓܘ سعودية، ܝܢ ܓܘ عربية، ܚܕ ܡܢܝܗܝ ܗܡܙܡܐ ܓܘ ܡܥܪܒܐ ܕܐܬܘܪ، ܚܕ ܡܢܝܗܝ ܗܡܙܡܐ ܓܘ ܦܠܓܐ ܕܐܬܘܪ. ܐܢܝ ܝܗܘܐ ܠܥܙܐ. ܒܬܪ ܟܠ ܚܕ ܡܢܝܗܝ ܦܝܫ ܠܗ ܟܬܝܒܐ، ܦܝܫ ܠܗܘܢ ܠܫܢ̈ܐ. ܟܠ ܠܥܙܐ ܒܣ ܦܐܫ ܟܬܝܒܐ، ܦܪܩܐ ܝܠܗ ܡܢ ܠܥܙܝܘܬܐ، ܫܢܘܝܐ ܝܠܗ ܡܢ ܕܪܓܐ، ܡܢ ܓܓܠܐ ܕܠܥܙܝܘܬܐ ܠܕܪܓܐ ܕܟܬܒܘܬܐ، ܘܐܗܐ ܒܪܐ ܠܗ ܓܘ ܠܫܢܢ ܚܕܬܐ ܩܪܝܐ ܣܘܪܬ، ܡܢ ܕܐܢ ܓܘܫܡܐ ܩܕܡܝܐ ܕܡܛܝ ܠܗ ܠܐܝܕܢ ܡܢ 1000، ܓܘ ܓܘܫܡܐ ܩܕܡܝܐ، ܗܝ ܕܘܪܟܬܐ ܩܕܡܝܬܐ، ܗܘ ܫܥܪܐ ܩܕܡܝܐ ܕܡܛܝܐ ܝܠܗ ܠܐܝܕܢ ܟܬܝܒܐ ܒܣܘܪܬ، ܠܐ ܒܣܘܪܝܝܐ ܟܠܣܝܟܝܐ، ܝܠܗ ܫܢܬܐ 1591. ܝܗܘܐ ܚܕܐ ܡܫܘܚܬܐ، ܝܐܡܪܝ ܠܗ ܕܘܪܟܝܬܐ، ܟܬܝܒܐ ܠܗ ܡܪܝ ܚܢܢܝܫܘܥ ܕܪܘܣܬܩܐ ܫܡܙܕܢ. ܐܗܐ ܝܠܗ أقدم مخطوطة ܕܐܝܬܠܢ ܒܣܘܪܬ. ܐܝܢܐ ܐܝܐ ܐܢܝ ܝܗܘܐ ܓܪܒܝܬ̈ܐ، ܚܕ ܡܢܝܗܝ ܓܘ ܫܡܙܕܢ، ܚܕ ܡܢܝܗܝ ܓܘ ܐܠܩܘܫ، ܚܕ ܡܢܝܗܝ ܓܘ ܬܠܟܝܦܐ، ܐܢܝ ܝܗܘܐ، ܝܥܢܝ ܚܘܦܛ̈ܐ ܦܪܨܘܦܝ̈ܐ ܐܢܫ̈ܐ ܥܒܕܝ ܗܘܘ ܠܗܘܢ. ܣܒܒ ܥܕܬܐ ܕܪܩܘܒܠ ܝܗܘܐ ܕܠܫܢܢ ܚܕܬܐ ܦܐܫ ܟܬܝܒܐ. ܣܒܒ ܐܝܬ ܗܘܐ ܠܗ ܚܕ ܠܫܢܐ ܐܚܪܢܐ ܦܝܫܐ ܟܬܝܒܐ، ܠܥܙܐ ܕܐܘܪܗܝ، ܘܠܫܢܐ ܫܩܝܠܐ ܝܗܘܐ ܕܪܓܐ ܕܩܕܝܫܘܬܐ. ܗܕܟ ܐܚܢܢ ܝܐܡܪܚ ܠܫܢܐ ܣܘܪܝܝܐ ܠܫܢܐ ܡܩܕܫܐ ܝܠܗ. ܣܒܒ ܩܘܪܒܐ ܝܠܗ ܠܫܢܐ ܕܡܪܢ ܗܘܡܙܡ ܠܗ ܒܝܗ. ܩܐ ܒܘܬ ܗܕܟ ܥܕܬܐ ܠܐ ܝܗܘܐ ܒܣܣܐ ܪܒܐ ܩܕ ܐܢܫ̈ܐ ܟܬܒܝ ܗܘܘ ܒܣܘܪܬ. ܣܒܒ ܚܫܒܝ ܗܘܘ ܩܕ ܣܘܪܬ ܠܫܢܐ ܕܓܕܐ ܝܠܗ، ܠܫܢܐ ܕܥܠܘܠܐ ܝܠܗ، ܠܐ ܝܠܗ ܠܫܢܐ ܕܗܝܡܢܘܬܐ. ܚܪܬܐ، ܐܘ ܠܫܢܢ ܣܘܪܬ ܚܪܬܐ ܦܝܫܠܗ، ܝܥܢܝ ܡܫܘܢܝ ܠܗ ܚܕ ܦܨܠܬܐ ܐܚܪܬܐ، ܒܦܠܓܐ ܕܕܪܐ ܕ19، ܐܝܡܢ ܕܦܝܫܠܗ ܟܬܝܒܐ ܩܐ ܓܗܐ ܩܕܡܝܬܐ ܒܚܕ ܦܨܠܐ ܡܛܟܣܐ، منظم، ܘܒܚܕ ܦܨܠܐ ܪܘܝܚܐ ܪܒܐ واسع ܓܘ ܐܘܪܡܝ، ܘܦܪܝܫܐܝܬ ܡܛܐ ܠܗ ܩܐܠܢ ܚܕܬܐ، ܬܘܪܓܡܬܐ ܠܣܘܪܝܬ ܫܢܬ 1846، ܘܒܗܝ ܥܕܢܐ ܐܚܪܢܐ ܡܢ ܦܝܦܠܓܐ ܕܕܪܐ ܕ19 ܠܘܚܐ ܝܠܗ ܥܝܪܘܬܐ ܐܘܡܬܢܝܬܐ ܓܘ ܐܘܡܬܐ ܐܬܘܪܝܬܐ. ܐܗܐ وعي قومي، ܐܗܐ ܥܝܪܘܬܐ، ܐܗܐ ܪܓܫܬܐ ܩܕ ܐܚܢܢ ܝܘܚ ܒܢܘܢ̈ܐ ܕܐܢܝ ܓܢܒܪ̈ܐ ܘܐܒܗ̈ܬܢ، ܗܝ ܥܕܢܬܐ ܫܪܘܝܐ ܝܠܗ ܐܘܐ ܐܝܐ ܥܝܪܘܬܐ ܐܘܡܬܢܝܬܐ ܒܐܘܪܚܐ ܕܠܫܢܐ ܡܢܕܪܫ. ܠܩܐ ܛܘܦܣܐ ܡܝܬܚ ܠܫܢ̈ܐ، ܐܝܡܢ ܕܐܡܪܢ ܠܫܢ̈ܐ ܫܡܝ̈ܐ، ܠܫܢ̈ܐ ܫܡܝ̈ܐ ܝܥܢܝ Semitic languages، ܐܢܝ ܟܠܗ ܝܡܐ ܝܠܗ ܠܫܢܐ ܐܟܕܝܐ. ܣܒܒ ܐܚܢܢ ܠܫܢܐ ܐܟܕܝܐ ܘܩܕܡܝܐ ܝܠܗ unknown، ܠܐ ܝܕܥܚ ܡܢܝ ܝܠܗ، ܠܐ ܗܠ ܕܝܘܠܦܢܐ ܝܠܝܦܐ ܠܐ ܝܕܥܝ ܡܢܝ ܝܠܗ. ܐܝܢܐ ܝܕܥܝ ܗܘ ܠܫܢܐ ܚܙܝܐ ܗܠ ܐܕܝܘܡ، ܕܝܘܚ ܡܫܝܚܐ، ܕܝܘܚ ܚܙܝܐ، ܐܝܬ ܢܝܫܢܩܐ ܡܢܗ، ܝܠܗ ܠܫܢܐ ܐܟܕܝܐ. ܩܐ ܒܘܬ ܗܕܟ ܚܕܟܡܐ ܝܠܝܦܐ ܐܡܝܪܗܘܢ ܐܘ ܠܫܢܐ ܐܟܕܝܐ ܟܕ ܝܠܗ ܠܫܢܐ ܩܕܡܝܐ ܡܫܝܚܐ، ܒܚܫܒܚ ܠܗ ܠܫܢܐ ܝܡܐ، ܡܢܗ ܦܪܥ ܠܢ ܐܝܟ ܕܐܡܪܢ ܠܫܢ̈ܐ ܐܚܪ̈ܢܐ. ܘܠܫܢܐ ܐܟܕܝܐ ܐܝܬ ܠܗ ܬܪܝ ܦܪ̈ܥܐ ܐܣܝ̈ܐ، ܬܪܝ branches ܝܗܡܙܡܝ ܗܘܘ ܒܝܗ ܐܬܘܪ̈ܝܐ، ܚܕ ܡܢܗ ܓܘ ܢܝܢܘܐ، ܝܐܡܪܚ ܠܗ ܐܘ ܠܫܢܐ، ܐܘ ܠܥܙܐ ܐܬܘܪܝܐ ܐܟܕܝܐ، ܘܚܕ ܡܢܗ ܓܘ south، ܓܘ ܒܒܠ، ܝܐܡܪܚ ܠܗ ܠܫܢܐ ܒܒܠܝܐ، ܐܟܕܝܐ ܒܒܠܝܐ. ܠܐ ܡܢܫܝܬܘܢ ܐܢ ܠܫܢܐ ܝܡܐ ܐܘܦ ܓܘ ܠܫܢܐ ܠܬܝܢܝܐ، ܠܫܢܐ ܝܡܐ ܓܘ ܝܘܪܘܦ. ܡܢܗ ܦܪܥ ܠܗܘܢ، ܡܢܗ ܦܠܛ ܠܗܘܢ، ܒܪܐ ܠܗܘܢ ܠܫܢ̈ܐ ܐܝܟ ܐܣܦܢܝܐ، ܐܝܟ ܐܝܛܠܢܝܐ، ܐܝܟ ܪܘܡܝܐ ܘܐܝܟ ܦܪܬܘܓܠ ܘܫܪܟܐ ܕܠܫܢ̈ܐ. ܐܢܝ ܝܢܐ ܐܝܟ ܕܐܡܝܪܝ ܝܗܘܐ ܠܥܙܐ ܗܘܡܙܡܐ ܓܘ ܝܘܪܘܦ، ܒܬܪ ܦܝܫ ܠܗܘܢ ܟܬܝܒܐ، ܦܝܫ ܠܗܘܢ ܠܫܢܐ ܓܪܡܢܝܐ ܘܦܝܫ ܠܗܘܢ ܠܫܢܐ ܐܝܛܠܢܝܐ ܘܠܫܢܐ، ܟܠܗ ܦܝܫ ܠܗܘܢ ܠܫܢ̈ܐ. ܘܚܕܟܡܐ ܡܢ ܫܒܛܢ، ܒܠܟܐ ܚܕܟܡܐ ܡܢܘܟܘܢ ܒܠܕ ܝܢܐ، ܚܕܟܡܐ ܡܢ ܫܒܛܢ ܐܬܘܪܝܐ ܗܠ ܐܕܝܘܡ، ܩܐ ܡܪܝܬܐ ܕܡܣܬܐ، ܩܐ ܡܪܝܬܐ ܕܡܣܬܐ ܝܐܡܪܝ ܝܡܐ. ܠܐ ܝܐܡܪܝ ܡܪܝܬܐ، ܝܐܡܪܝ ܝܡܐ. ܝܡܐ ܝܠܗ ܫܪܫܐ، ܝܠܗ origin ܝܡܐ. ܩܐ ܒܘܬ ܗܕܟ ܓܘ ܟܠ ܫܪܫܐ ܒܠܫܢ̈ܐ ܫܡܝ̈ܐ ܝܠܗ ܦܐܫ ܩܪܝܐ ܝܡܐ. ܟܠ أصل، ܟܠ ܚܕ ܡܢܕܝ ܕܝܠܗ ܫܪܫܝܐ، ܕܝܠܗ ܦܠܝܛܐ ܡܢ ܐܪܥܐ، ܕܝܠܗ ܪܒܐ ܪܒܐ ܥܬܝܩܐ، ܦܐܫ ܩܪܝܐ ܝܡܐ، ܟܠ ܠܫܢ̈ܐ ܫܡܝ̈ܐ. ܒܝܕܥܝܐ ܝܬܘܢ ܐܘܦ ܚܕ ܡܢ ܣܘܟܠܐ ܕܠܫܢܐ ܕEnglish، ܝܥܢܝ ܓܘ mother language، ܚܕ ܡܢ ܡܥܢܝܐ، ܚܕ ܡܢ meanings ܕܐܘܐ ܠܫܢܐ ܕEnglish، ܠܫܢܐ mother language، ܡܢܕܪܫ ܝܠܗ ܫܪܫܐ، ܝܠܗ أصل. ܘܐܚܢܢ ܒܝܕܥܝܐ ܝܬܘܢ ܝܘܠܦܢܐܝܬ، ܝܥܢܝ scientifical، ܝܥܢܝ saying، ܒܪܢܫܐ ܒܪܘܢܐ ܕܐܪܥܐ ܝܠܗ، ܐܚܢܢ ܡܢ ܐܪܥܐ ܝܘܚ ܐܬܝܐ. ܘܡܢ ܐܪܥܐ ܦܝܫ ܠܢ ܓܒܝܠܐ. ܘܗܠܒܬ ܘܐܠܗ ܒܬ ܕܥܪܚ. ܐܗܐ logic ܝܠܗ، ܟܠܢ ܝܕܥܚ ܠܗ. ܡܢ ܐܪܥܐ ܝܘܚ ܒܪܝܐ ܘܒܬ ܕܥܪܚ ܠܐܪܥܐ. ܐܦ ܠܫܢܐ ܕܒܪܢܫܐ، ܠܫܢܢ ܒܪܘܢܐ ܕܐܪܥܐ ܝܠܗ. ܠܐܟܐ ܐܢܐ ܩܡ ܡܛܘܢ ܪܚܩܐܝܬ ܓܐܘܓܪܦܝܐ ܒܠܫܢܐ. ܠܫܢܐ ܒܪܘܢܐ ܕܐܪܥܐ ܝܠܗ، ܡܢ ܐܪܥܐ ܦܠܛ ܠܫܢܐ. ܘܠܫܢܐ، ܦܪܝܫܐܝܬ ܠܫܢܐ ܝܡܐ، ܠܐ ܚܝܐ ܘܠܐ ܥܡܪ ܐܠܐ ܓܘ ܕܗܝ ܐܪܥܐ ܕܦܝܫܐ ܝܠܗ ܒܪܝܐ ܓܘܗ. ܠܐ ܚܝܐ، imagine، ܠܐ ܚܝܐ، ܠܐ ܥܡܪ ܐܠܐ ܓܘ ܐܪܥܐ ܕܦܝܫܐ ܝܠܗ ܒܪܝܐ ܓܘܗ. ܐܣܩܐ ܝܠܗ ܠܫܢܐ ܕܝܡܢ ܚܝܐ ܓܘ ܕܐܢܐ ܐܬܪ̈ܘܬܐ ܕܡܥܪܒܐ. ܣܒܒ logic ܒܐܡܪܐ ܝܠܗ ܗܕܟܐ. ܐܢ ܚܕ ܐܝܠܢܐ ܦܠܛܬ ܠܗ ܡܢ ܒܝܬ ܢܗܪܝܢ، ܡܝܬ ܠܗ ܠܐܟܐ، ܠܐܟܐ ܠܐ ܒܪܝܐ. ܣܒܒ ܠܝܬ ܐܢ conditions ܩܕ ܒܪܝܐ. ܒܠܟܐ ܕܗܘ weather ܠܝܬ، ܒܠܟܐ ܕܗܘ soil ܠܝܬ، ܠܐ ܡܨܝܐ ܕܗܝ ܐܝܠܢܐ ܒܪܝܐ ܘܝܗܒܐ ܛܥܘܢܬܐ. ܐܗܐ ܙܐ ܒܠܚܡܐ ܝܠܗ ܥܡ ܠܫܢܐ. ܣܒܒ ܠܫܢܐ ܝܠܗ ܡܐܟ human being. ܝܠܗ كائن. ܟܐ ܚܝܐ ܐܝܟ ܒܪܢܫܐ ܠܫܢܐ. ܟܐ ܓܪܘܣ، ܓܗܐ ܢܦܠ، ܓܗܐ يتطور، ܓܗܐ ܦܐܫ، ܓܗܐ ܚܙܐ ܡܛܘܪܢܬܐ ܒܘܫ ܙܘܕܐ. ܐܗܐ ܝܠܗ قائم ܕܟܠ ܠܫܢܐ ܓܘ ܥܠܡܐ. ܘܚܕ ܡܢܗ ܠܫܢܐ. ܡܕܝܢ ܠܫܢܐ ܠܐ ܚܝܐ ܐܠܐ ܓܘ ܓܐܘܓܪܦܝܐ ܕܒܪܝܐ ܝܠܗ ܓܘܗ. ܐܣܩܐ ܝܠܗ ܕܡܚܝܬ ܠܗ ܠܫܢܐ ܓܘ ܚܕܐ ܐܪܥܐ ܐܚܪܬܐ، ܐܣܩܐ ܝܠܗ ܪܒܐ ܟܡܐ ܕܓܪܒܬ. إذن ܡܕܝܢ ܐܪܥܐ ܝܠܗ ܕܡܬܪܨܐ ܠܫܢ̈ܐ، ܘܚܫܠܐ ܠܥܙܐ، ܡܒܪܝܐ ܠܥܙܐ، ܘܚܪܬܐ ܡܒܪܝܐ ܠܥܙܘܢܐ. ܝܕܥܝܬܘܢ ܓܘܓܪܦܝܐ ܓܘܪܬܐ، ܐܝܡܢ ܕܗܘܝܐ ܓܘܓܪܦܝܐ ܪܒܐ ܪܒܬܐ، ܐܪܥܐ ܪܒܐ ܪܒܬܐ، ܟܐ ܒܪܝ ܠܥܙܐ. ܟܕ ܝܗܘܐ ܐܡܦܪܛܘܪܘܬܐ ܕܐܬܘܪ ܪܒܐ ܪܘܝܚܬܐ، ܗܠܒܬ ܠܥܙܐ ܕܐܘܪܡܝ ܠܐ ܕܡܝ ܗܘܐ ܠܥܙܐ ܕܐܘܪܗܝ. ܐܝܬ ܗܘܐ ܪܒܐ ܫܘܚܠܦܐ ܒܝܠܝܗܝ، ܘܦܪܝܫܐܝܬ ܒܢܕܢܬ، ܗܡܙܘܡܐ ܝܘܚ 100 ܫܢ̈ܐ ܡܢ ܩܕܡ ܡܫܝܚܐ. ܐܗܐ ܒܪܝܬܐ ܝܠܗ ܓܘ ܐܡܦܪܛܘܪܘܬܐ ܕܐܬܘܪ ܩܕܡ ܡܫܝܚܐ. ܐܝܬ ܗܘܐ ܠܥܙܐ. ܘܐܢ ܠܥܙܐ ܐܝܟ theory ܕܝܝ، ܕܥܒܝܕ ܠܝ ܐܠܗ PhD، ܚܡܫܐ ܠܥܙܐ ܐܢܐ ܚܫܒܢ ܒܪܝܐ ܝܢܐ ܡܢ ܚܘܠܛܐ ܕܬܪܝ ܠܫܢ̈ܐ ܓܘܪ̈ܐ ܝܡܝ̈ܐ ܕܐܝܬ ܠܗܘܢ ܚܕ ܝܡܐ. ܬܪܝ ܠܫܢ̈ܐ ܚܒܝܛܐ ܝܢܐ ܡܚܕܕܐ، ܡܘܒܪܝܐ ܝܢܐ ܠܥܙܐ. ܐܢ ܠܫܢ̈ܐ ܓܘܪ̈ܐ ܚܒܝܛܐ ܝܢܐ ܡܚܕܕܐ ܓܘ ܒܒܠ ܘܓܘ ܢܝܢܘܐ ܝܗܘܐ ܠܫܢܐ ܐܟܕܝܐ ܘܠܫܢܐ ܐܪܡܝܐ. ܣܒܒ ܐܬܘܪ̈ܝܐ ܡܘܝܐ ܠܗܘܢ، ܐܝܟ ܕܝܠܗ ܒܐܡܪܐ ܣܝܡܘܢ ܦܪܦܘܠܐ، ܡܘܝܐ ܠܗܘܢ ܩܘܪܒܐ ܕ4 ܡܠܝܘܢ̈ܐ ܘܦܠܓܐ ܡܢ ܕܐܢܝ ܫܪ̈ܘܬܐ ܕܝܗܘܐ ܐܢܝ قبائل متمردة، ܡܪܘܕܝ، ܥܒܕܝ ܗܘܘ ܡܪܕܘܬܐ ܠܚܘܟܡܐ، ܟܐ ܟܠܝ ܗܘܘ ܕܪܩܘܒܠ ܫܘܠܛܢܐ ܐܬܘܪܝܐ. ܐܬܘܪ̈ܝܐ ܩܡ ܡܝܬܝ ܠܗܘܢ ܡܢ ܡܥܪܒܐ ܕܐܬܘܪ، ܩܡ ܒܪܒܙܝ ܠܗܘܢ ܓܘ ܡܕܝܢܬ̈ܐ ܓܘܪ̈ܐ ܓܘ ܐܬܘܪ. ܩܡ ܡܬܝ ܠܗܘܢ ܐܢܝ ܚܕܟܡܐ ܡܢܝܗܝ ܓܘ ܢܝܢܘܐ، ܓܘ ܚܕܝܘ، ܓܘ ܚܕܝܒ، ܐܪܒܝܠ ܕܐܕܝܘܡ، ܘܓܘ ܟܪܟܐ ܣܠܘܟ، ܘܓܘ ܒܒܠ. ܝܥܢܝ ܩܡ ܡܝܬܚ ܠܗܘܢ ܐܢܝ ܫܒܛ̈ܐ ܡܢ ܡܥܪܒܐ ܕܐܬܘܪ، ܩܡ ܡܬܚ ܠܗܘܢ ܓܘ ܡܕܝܢܬ̈ܐ ܕܐܬܘܪ. ܐܝܐ ܒܪܐ ܠܗ ܡܢ ܕܪܐ ܕ10 ܩܕܡ ܡܫܝܚܐ ܘܗܠ ܕܪܐ ܕ7 ܡܢ ܩܕܡ ܡܫܝܚܐ. ܐܝܐ ܝܠܝܦ̈ܐ ܒܐܡܪܐ ܡܢ 850 ܗܠ 630 ܐܬܘܪ̈ܝܐ ܡܝܬܝܐ ܝܢܐ ܐܢܫ̈ܐ ܢܘܟܪ̈ܝܐ ܡܢ ܕܘܟܢ̈ܐ ܕܡܥܪܒܐ ܦܪܝܫܐܝܬ. ܣܒܒ ܓܘ ܡܥܪܒܐ ܐܘܦ ܐܢܝ ܐܪܡܝ̈ܐ، ܣܗܡܐ ܙܘܕܐ ܡܢ ܐܪܡܝ̈ܐ ܝܗܘܐ، ܝܗܘܐ ܫܘܠܛܢ̈ܐ، ܝܗܘܐ ܕ control التجارة ܕܝܗܘܐ ܟܠܗ ܒܐܬܝܐ ܡܢ ܡܥܪܒܐ ܩܐ ܐܬܘܪ. ܐܢܝ ܩܡ ܡܝܬܝ ܠܗܘܢ ܓܘ ܡܕܝܢܬ̈ܐ ܓܘܪ̈ܐ ܕܐܬܘܪ، ܗܠܒܬ ܚܕ ܡܢܕܝ ܨܦܝܝ ܝܗܘܐ ܩܐ economy ܕܐܬܘܪ̈ܝܐ، ܣܒܒ ܐܢܝ ܗܘܐ ܠܗܘܢ ܦܠܚܐ ܓܘ ܢܝܢܘܐ ܘܒܒܠ. ܐܬܐ ܠܗܘܢ ܝܠ̈ܐ ܦܠܚ̈ܐ ܐܪܙܢ ܦܠܚܐ ܝܗܘܐ، ܐܝܐ ܚܕ. ܚܪܬܐ ܦܘܠܝܛܝܩܐܝܬ ܦܝܫ ܠܗܘܢ ܬܒܥܐ ܠܚܘܟܡܐ ܕܐܬܘܪ. ܐܝܢܐ documents ܒܐܡܪܐ ܝܢܐ ܐܗܐ ܡܢܕܝ ܝܗܘܐ negative ܩܐܠܢ، ܣܒܒ ܫܘܪܐ ܠܗ ܠܫܢܐ ܐܪܡܝܐ ܒܥܒܪܐ، ܒܚܒܛܐ، ܣܒܒ ܐܢܫ̈ܐ ܗܡܙܘܡܐ ܝܗܘܘ ܚܕܟܡܐ ܡܢ ܕܐܢܝ ܐܪܡܝ̈ܐ ܒܠܫܢܐ ܕܝܗܝ. ܐܝܐ ܡܕܡܢܐ ܩܐܠܘܟܘܢ، ܐܚܢܢ ܥܕܢܐ ܕܦܠܫܐ ܕܥܝܪܩ ܘܐܝܪܢ، ܐܝܬ ܗܘܐ ܪܒܐ ܡܨܪ̈ܝܐ ܓܘ ܥܝܪܩ ܘܚܕܟܡܐ ܚܒܪ̈ܘܬܢ ܒܠܕ ܝܢܐ. ܐܢ ܡܨܪ̈ܝܐ ܦܝܫܝ ܗܘܘ 50 ܫܢ̈ܐ ܓܘ ܥܝܪܩ، ܪܒܐ ܡܢ ܠܥܙܐ ܕܡܨܪ̈ܝܐ ܒܬ ܥܒܪ ܗܘܐ ܓܘ Iraqi dialect. ܐܝܢܐ ܠܐ ܗܘܐ ܠܗ ܗܕܟ. ܐܝܢܐ ܓܘ ܐܡܦܪܛܘܪܘܬܐ ܕܐܬܘܪ ܗܘܐ ܠܗ ܗܕܟ. ܠܫܢܐ ܐܪܡܝܐ ܥܒܪܗ، ܘܠܫܢܐ ܐܪܡܝܐ ܒܘܫ ܦܫܝܩܐ ܝܗܘܐ، ܒܘܫ simple ܝܗܘܐ ܡܢ ܠܫܢܐ ܢܨܝܐ، ܒܘܫ ܝܗܘܐ ܗܣܢܝ ܩܐ ܗܡܙܡܬܐ ܘܐܘܦ ܩܐ ܟܬܒܬܐ. ܩܐ ܒܘܬ ܗܕܟ ܐܬܘܪ̈ܝܐ ܢܝܚܐ ܢܝܚܐ ܫܘܪܐ ܠܗܘܢ ܡܦܠܘܚܐ ܐܒܓܕ ܗܘܐ ܣܪܛܐ ܫܘܪܐ ܠܗܘܢ ܫܩܠܐ ܡܢ ܐܪܡܝܐ، ܐܝܢܐ ܗܡܙܡܬܐ، ܐܝܢܐ ܠܫܢܐ ܗܪ ܗܘ ܠܫܢܐ ܝܠܗ. ܐܝܟ ܕܗܕܝܐ، ܡܢ ܚܕܟܡܐ ܡܢܘܟܘܢ ܦܪ̈ܨܘܦܐ ܥܠܝܡ̈ܐ ܘܥܠܝܡܬ̈ܐ ܟܬܒܝܬܘܢ ܩܐ ܐܘܕܠܐ ܟܬܝ ܥܒܕܝܬܘܢ ܡܘܕܠܐ ܟܬܒܝܬܘܢ ܒܐܬܘܬ̈ܐ ܕEnglish، ܐܝܢܐ ܠܫܢܐ ܕܝܢ ܟܬܒܝܬܘܢ ܚܘܢ، ܝܥܢܝ KHON، ܩܐ ܛܘܦܣܐ. ܐܝܐ ܝܠܗ ܠܫܢܐ ܕܝܢ، ܐܝܢܐ ܗܘܝܬܘܢ ܡܦܠܘܚܐ، ܦܚܠܬܐ ܠܫܢܐ ܡܥܪܒܝܐ، ܝܢ ܐܢܓܠܝܫܝܐ، ܐܝܢܐ ܐܬܘܬ̈ܐ ܕܝܢ. ܘܐܝܐ ܒܪܐ ܠܗ ܣܗܡܐ ܙܘܕܐ ܡܢܘܟܘܢ ܒܠܕ ܝܢܐ ܬܫܥܝܬܐ ܓܘ ܬܘܪܟܝܐ، 1928، ܐܬܐܬܘܪܟ ܫܩܠ ܠܗ ܦܘܣܩܢܐ، ܐܡܝܪܗ ܐܚܪܢܐ ܐܚܢܢ ܗܕܝܐ ܘܒܬܪ ܠܫܢܐ ܬܘܪܟܝܐ ܠܐ ܟܬܒܚ ܠܗ ܒܐܒܓܕ ܘܗܘܙ ܒܣܪܛܐ ܥܪܒܝܐ. ܣܒܒ ܣܪܛܐ ܥܪܒܝܐ ܡܝܐ ܝܠܗ ܒܣܬܪܝܘܬܐ، ܡܝܐ ܝܠܗ تخلف ܩܐܠܢ. ܫܒܝܩ ܠܗ ܠܣܪܛܐ ܥܪܒܝܐ، ܩܡ ܠܗ ܟܬܒܐ ܡܢ 1928 ܘܗܠ ܐܕܝܘܡ ܒܣܪܛܐ ܠܬܝܢܝܐ. ܩܐ ܒܘܬ ܗܕܟ ܠܫܢܐ ܬܘܪܟܝܐ ܦܝܫ ܠܗ، ܐܝܢܐ ܣܪܛܐ ܫܘܚܠܦ ܠܗ. ܐܚܢܢ ܙܐ ܐܝܢ ܗܘܝܬܐ ܝܠܗ. ܩܐ ܒܘܬ ܗܕܟ ܐܢܐ ܟܐ ܐܡܪܢ ܗܘ ܠܫܢܐ ܕܦܝܫܐ ܝܗܘܐ ܗܡܙܘܡܐ ܓܘ ܢܝܢܘܐ ܘܒܒܠ ܘܦܪܝܫܐܝܬ ܕܪܐ ܕ7، 8 ܩܕܡ ܡܫܝܚܐ، ܝܠܗ ܐܝܐ ܣܘܪܬ ܕܗܡܙܘܡܐ ܝܘܚ ܐܚܢܢ. ܗܠܒܬ ܐܝܬ ܡܛܘܪܢܘܬܐ ܗܘܝܬܐ، ܠܐ ܝܠܗ ܗܝ ܣܘܪܬ ܩܕܡ 1500 ܫܢ̈ܐ، ܩܕܡ 2500 ܫܢ̈ܐ، ܣܒܒ ܠܫܢܐ ܐܝܟ ܕܐܡܝܪܝ ܟܐ ܡܛܘܪ، ܟܐ ܐܙܠ ܠܩܕܡܐ، ܟܐ ܟܠܐ. ܘܠܫܢܢ ܣܝܡܘ ܦܪܦܘܠܐ ܡܢܕܪܫ ܝܠܗ ܚܕ ܡܢ ܝܠܝܦ̈ܐ ܚܝܠܢ̈ܐ ܓܘ Assyriology ܐܕܝܘܡ ܝܘܡܐ، ܕܝܠܗ ܚܕ أستاذ Assyriology ܓܘ جامعة ܦܢܠܢܕܐ، ܒܐܡܪܐ ܝܠܗ ܐܝܟ ܕܒܐܬܝܐ ܝܠܗ. ܒܐܡܪܐ ܝܠܗ ܐܬܘܪ̈ܝܐ ܫܘܪܐ ܠܗܘܢ ܡܢ ܕܪܐ ܕ8 ܩܕܡ ܡܫܝܚܐ. ܡܢܦܘܠܐ ܐܠܦ ܡܢ ܠܫܢܝܗܝ ܘܡܢ ܗܡܙܡܬܝܗܝ ܡܢ ܫܡܐ ܕܐܠܗܝܗܝ. ܒܐܡܪܐ ܝܠܗ ܐܫܘܪ ܡܢ ܕܪܐ ܕ8 ܩܕܡ ܡܫܝܚܐ ܦܝܫܐ ܝܠܗ ܩܪܝܐ ܫܘܪ. ܘܠܫܢܝܗܝ ܕܝܗܘܐ ܐܣܘܪܝܬ ܦܝܫܐ ܝܠܗ ܣܘܪܝܬ. إذن ܐܝܐ ܣܘܪܝܬ، ܐܝܐ ܣܘܪܬ ܕܐܕܝܘܡ، ܐܚܟܝ ܐܚܢܢ ܟܐ ܡܬܚ ܠܗ ܫܡܐ ܕܠܫܢܢ ܣܘܪܬ. ܩܘܪܕܝܐ ܠܐ ܐܡܪܢ ܗܡܙܡܝ ܣܘܪܬ، ܥܪܒܝܐ ܠܐ ܐܡܪܢ، ܬܘܪܟܝܐ ܠܐ ܐܡܪܢ، ܗܝܟ ܚܕ ܠܐ ܐܡܪܢ. ܐܘܐ ܪܬܡܐ، ܐܘܐ term، ܐܘܐ ܛܚܢܐ، ܐܘܐ مصطلح ܝܠܗ ܕܝܢ. ܥܡܢ، شعب ܕܝܢ ܝܠܗ ܩܪܝܘ ܠܫܢܐ ܕܝܗ ܣܘܪܬ. ܘܣܘܪܬ ܒܕܝܪܐ ܝܠܗ ܪܒܐ ܥܬܝܩܬܐ، ܘܐܚܢܢ ܗܠ ܐܕܝܘܡ ܐܡܪܚ ܥܪܒܝܐ ܟܐ ܗܡܙܡ ܥܪܒܬ، ܬܘܪܟܝܐ ܟܐ ܗܡܙܡ ܬܘܪܟܬ، ܘܩܘܪܕܝܐ ܟܐ ܗܡܙܡ ܩܘܪܕܬ. ܐܝܐ ܬܘ ܓܘ ܫܘܠܡܐ ܕܚܒܪܐ ܝܠܗ ܡܢ ܕܝܠܝܬ̈ܐ ܕܠܫܢܢ. ܐܝܬ ܚܕ ܡܢܕܝ ܐܢܐ ܡܛܝܠܝ ܠܗ ܦܪܨܘܦܐܝܬ. ܓܐܘܓܪܦܝܐ، ܐܪܥܐ، land، ܝܠܗ ܟܘܢܫܐ ܝܢ ܦܠܛܐ ܕܗܝܝܘܬܐ. ܝܥܢܝ، ܕܐܡܪܢ English ܩܕ ܒܘܫ ܡܛܝ ܣܒܒ ܐܢܢܩܝܬܐ ܝܠܗ. Geography is the result of identity. ܐܝܢܐ history ܬܫܥܝܬܐ، ܐܘܐ ܚܕ ܡܠܘܐܐ ܪܒܐ ܩܢܛܝܐ ܝܠܗ ܠܦܘܬ ܪܥܝܢܝ، ܘܐܢܐ ܒܥܝܢ ܟܬܒܢ ܚܕ research ܒܘܬ ܕܐܗܐ ܡܠܘܐܐ، ܬܫܥܝܬܐ ܘܓܐܘܓܪܦܝܐ ܓܘ ܪܢܝܐ ܐܬܘܪܝܐ ܚܕܬܐ. ܐܢܐ ܚܫܒܢ ܐܚܢܢ ܐܬܘܪ̈ܝܐ ܐܝܬܠܢ ܚܕ ܓܠܛܐ ܓܘܪܐ ܗܘܝܐ ܓܘ ܪܢܝܐ ܐܬܘܪܝܐ. ܐܚܢܢ ܡܝܩܪܚ ܠܬܫܥܝܬܐ، ܠhistory، ܒܘܫ ܙܘܕܐ ܡܢ ܓܐܘܓܪܦܝܐ. ܐܘܐ ܚܕ ܓܠܛܐ ܪܒܐ ܓܘܪܐ ܝܠܗ ܓܘ ܡܘܚܐ، ܓܘ ܪܢܝܐ ܐܬܘܪܝܐ ܕܪܝܐ. ܩܐ ܒܘܬ ܗܕܟ ܐܝܡܢ ܒܫܒܩܐ ܝܘܚ ܐܪܥܐ، ܫܒܩܐ ܝܘܚ ܚܝܠܐ. ܐܪܥܐ ܝܠܗ power. ܐܢ ܐܝܬܠܘܟ ܐܪܥܐ، ܐܝܬܠܘܟ ܚܝܠܐ. ܐܢ ܠܝܬܠܘܟ ܐܪܥܐ، ܠܝܬܠܘܟ ܓܐܘܓܪܦܝܐ، ܐܢܬ ܠܝܬܠܘܟ ܚܝܠܐ. ܩܐ ܒܘܬ ܗܕܟ history ܝܠܗ the result of power. ܗܕܝܐ ܩܘܪܕܝ̈ܐ ܩܐ ܛܘܦܣܐ ܐܝܬܠܗܘܢ ܚܝܠܐ، ܗܘܠܗ ܒܥܝܐ ܬܫܥܝܬܐ. ܐܡܘܬ̈ܐ ܐܚܪ̈ܢܐ ܗܘܝܐ ܝܢܐ ܚܝܠܢ̈ܐ، ܥܪ̈ܒܝܐ ܐܬܐ ܠܗܘܢ ܠܐܬܪ̈ܘܬܢ ܠܝܬ ܗܘܐ ܠܗܘܢ ܚܝܠܐ. ܥܪ̈ܒܝܐ ܐܬܐ ܠܗܘܢ ܠܒܝܬ ܢܗܪܝܢ ܕܪܐ ܕ7 ܕܡܫܝܚܐ، ܐܡܪܐ ܝܢܐ documents، ܐܡܪܐ ܝܢܐ ܕܝܢܐ ܓܘ ܐܝܕܢ، ܐܝܬ ܗܘܐ 6 ܡܠܝܘܢ̈ܐ، 6 ܗܠ 7 ܡܠܝܘܢ̈ܐ ܢܣܛܘܪ̈ܢܝܐ ܓܘ ܒܝܬ ܢܗܪܝܢ. ܢܣܛܘܪ̈ܢܝܐ ܝܥܢܝ ܥܕܬܐ ܕܡܕܢܚ. 6 ܡܠܝܘܢ̈ܐ ܕܪܐ ܕ7، ܐܝܟܐ ܚܫ ܠܗܘܢ؟ 6 ܡܠܝܘܢ̈ܐ ܒܪܢܫܘܬܐ ܕܪܐ ܕ7، ܐܕܝܘܡ ܓܪܓ ܗܘܝ 600 ܐܠܦ̈ܐ ܡܠܝܘܢ̈ܐ، ܠܐ ܝܠܗ؟ ܐܝܟܐ ܚܫ ܠܗܘܢ؟ ܐܢܝ ܐܢܫ̈ܐ، ܚܕܟܡܐ ܡܢܝܗܝ ܡܘܫܠܡ ܠܗܘܢ ܒܚܝܪܐ، ܚܕܟܡܐ ܡܢܝܗܝ ܚܫ ܠܗܘܢ ܐܡܘܬ̈ܐ ܐܚܪ̈ܢܐ، ܚܕܟܡܐ ܡܢܝܗܝ ܐܚܪ̈ܢܐ ܦܫܪ ܠܗܘܢ، ܚܕܟܡܐ ܡܢܝܗܝ ܦܪܩ ܠܗܘܢ ܒܝܬ ܢܗܪܝܢ. ܐܗܐ ܝܠܗ ܣܘܟܠܐ ܩܕ ܓܘܓܪܦܝܐ، ܐܢ ܒܥܝܚ ܚܝܚ ܩܕ ܥܬܝܕ، ܓܪܓ ܡܣܡܚ ܒܠܐ ܠܓܘܓܪܦܝܐ، ܓܪܓ ܡܣܡܚ ܒܠܐ ܠܐܪܥܐ، ܣܒܒ ܐܝܟ ܕܐܡܝܪܝ ܐܢ ܐܪܥܐ ܐܝܬܠܘܟ، ܚܝܠܐ ܐܝܬܠܘܟ، ܐܢ ܐܪܥܐ ܠܝܬܠܘܟ، ܟܘ ܡܢܕܝ ܠܐ ܡܨܬ ܒܢܬ. ܓܪܓ ܐܝܐ strategic ܗܘܝܐ ܓܘ ܪܫܢ، ܐܢ ܒܥܝܚ ܚܝܚ ܘܦܝܫܚ ܓܘ ܐܬܪ̈ܘܬܐ ܕܡܕܢܚܐ ܕܝܢܐ ܐܬܪ̈ܘܬܢ. ܐܝܟ ܕܐܡܝܪܝ ܐܗܐ ܚܕ ܡܢܕܝ، ܚܕ ܡܠܘܐܐ ܒܫܒܩܢ ܠܗ ܩܕ ܥܬܝܕ. ܟܠ ܡܢܕܝ، ܟܠ in summary، ܐܢ ܐܪܥܐ ܐܝܬ، ܠܫܢܐ ܝܡܐ ܐܝܬ. ܐܢ ܠܫܢܐ ܝܡܐ ܐܝܬ، ܗܝܝܘܬܐ ܐܘܡܬܢܝܬܐ ܠܐ ܬܠܩܐ. ܗܝܟ ܥܕܢܐ identity ܕܝܢ ܠܐ ܬܠܩܐ، ܐܢ ܝܘܚ ܗܡܙܘܡܐ ܒܠܫܢܐ ܝܡܐ، ܗܝܟ ܥܕܢܬܐ ܠܐ ܬܠܩܐ، ܗܝܟ ܥܕܢܬܐ. ܘܐܢ ܚܕܐ ܐܘܡܬܐ ܡܛܠܩܐ ܠܐܪܥܬܐ ܬܫܥܝܬܢܝܐ، ܒܬ ܡܛܠܩܐ ܠܫܢܐ ܝܡܐ، ܐܝܕܐ ܒܐܝܕܐ، step by step. ܗܪ ܬܘܠܩ ܠܢ ܐܪܥܐ، step by step ܠܫܢܐ ܒܬ ܬܠܩ. ܐܘܐ ܚܕ logic ܝܠܗ ܓܘ ܝܘܠܦܢ ܠܫܢ̈ܐ. ܘܐܢ ܠܫܢܐ ܝܡܐ ܬܠܩ ܠܗ، ܒܬ ܬܠܩܐ ܐܝ ܗܝܝܘܬܐ، ܬܠܩܐ identity ܕܝܢ. ܘܚܦܝܐ ܦܪܝܫܘܬܐ ܐܬܘܪܝܬܐ، ܐܝ ܥܕܢܬܐ ܠܐ ܡܨܚ ܐܡܪܚ ܐܬܘܪ̈ܝܐ ܝܘܚ. ܣܒܒ ܐܣܛܘܟܣܐ ܚܝܠܢܐ ܕܐܝܬ ܗܘܐ ܠܢ، ܣܬܘܢܐ ܚܝܠܢܐ ܕܐܝܬ ܗܘܐ ܠܢ، ܗܘ ܚܫ ܠܗ ܡܓܘ ܐܝܕܢ. ܠܐ ܡܨܚ ܡܕܥܝܚ ܩܐ ܟܢܫܐ ܩܕ ܐܚܢܢ ܐܬܘܪ̈ܝܐ ܝܘܚ، ܣܒܒ ܠܫܢܢ ܠܐ ܝܘܚ ܒܝܕܥܝܗ، ܠܫܢܢ ܠܐ ܝܘܚ ܗܡܙܘܡܗ. ܕܐܟܝ ܝܘܚ ܐܬܘܪ̈ܝܐ ܐܢ ܐܣܛܘܟܣܐ ܒܘܫ ܚܝܠܢܐ ܓܘ ܕܐܝܐ، ܓܘ structure of the identity، ܗܘ ܬܠܘܩܐ ܝܘܚ، ܕܐܟܝ ܡܨܚ ܐܡܪܚ ܐܬܘܪ̈ܝܐ ܝܘܚ؟ ܗܘ ܗܕܟ ܠܫܢܐ ܠܐ ܡܐܬ ܐܠܐ ܐܢ ܐܘܡܬܐ ܡܝܬܐ. ܗܪ ܠܫܢܐ ܡܝܬ ܠܗ، ܐܘܡܬܐ ܡܝܬܐ ܝܠܗ. ܩܐ ܒܘܬ ܗܕܟ ܐܗܐ ܝܠܗ ܚܕ ܩܢܛܐ، ܚܕ ܡܢܕܝ ܪܒܐ ܪܒܐ ܡܙܕܝܢܐ ܬܫܥܝܬܢ. ܘܩܕ ܐܡܪܝ ܩܡ ܚܕܟܐ ܝܘܢܣܟܘ، ܠܐ ܡܢܗܪܝ ܒܙ ܝܘܢܣܟܘ ܐܡܪܐ ܝܠܗ ܩܕ ܐܘܐ ܠܫܢܐ ܣܘܪܬ ܡܐܟܐ ܠ100 ܫܢ̈ܐ ܒܬ ܡܐܬ. ܝܘܢܣܟܘ ܐܡܪܐ ܝܠܗ. ܝܘܢܣܟܘ ܠܐ ܝܠܗ ܠܐ ܡܢ ܕܐܝ ܥܕܬܐ، ܠܐ ܡܢ ܕܐܝ ܥܕܬܐ، ܠܐ ܡܢ ܕܗܘ ܫܒܛܐ، ܠܐ ܡܢ ܕܗܘ ܫܒܛܐ. ܚܕ ܡܢܕܝ ܝܘܠܦܢܝܐ ܝܠܗ. ܐܝܬ ܠܗܘܢ ܚܕܟܡܐ، ܚܕ procedure، ܚܫܐ ܝܢܐ ܥܠܗ. ܐܢ ܗܕܟܐ ܚܫ ܠܗ ܐܡܪܐ ܝܠܗ ܝܘܢܣܟܘ، ܐܘܐ ܠܫܢܐ ܝܠܗ من اللغات المهددة بالانقراض. ܒܬ ܡܐܬ ܡܐܟܐ ܠ100 ܫܢ̈ܐ. ܐܚܢܢ ܘܠܝܬܢ ܝܠܗ، ܐܢ 100 ܫܢ̈ܐ، ܐܢ ܝܢܐ ܐܢܝ ܐܡܪܐ 100، ܐܚܢܢ ܥܒܕܚ ܠܗܘܢ 200. ܥܒܕܚ ܠܗܘܢ 300. ܡܪܝܚܚ ܠܗܘܢ ܚܝ̈ܐ ܕܠܫܢܢ، ܩܕ ܡܪܝܚܚ ܠܗܘܢ ܚܝ̈ܐ ܕܐܘܡܬܢ ܘܚܝ̈ܐ ܕܥܕܬܢ ܗܠܒܬ. ܣܒܒ ܐܝܟ ܕܐܡܝܪܝ، ܐܘܡܬܐ ܝܠܗ ܥܕܬܐ. ܐܢ ܐܘܡܬܐ ܠܝܬ، ܥܕܬܐ ܠܝܬ. ܒܚܫܚܬܐ ܐܚܪܢܐ، ܡܛܠܩܬܐ ܕܠܫܢܐ ܐܘܡܬܢܝܐ ܘܠܐ ܡܦܠܚܬܗ ܝܘܡܐܝܬ ܝܠܗ ܡܘܬܐ ܕܐܘܡܬܐ. ܓܪܓ ܗܡܢܚ ܒܝܗ. ܐܢ ܠܐ ܡܦܠܚܚ ܠܗ ܠܫܢܢ، ܦܪܝܫܐܝܬ ܓܘ ܒܝܬܐ ܐܚܢܢ، ܘܐܚܢܢ ܬܡܐ ܡܘܪܡܐ ܝܘܚ ܚܕ ܐܬܐ، ܚܕ slogan ܡܘܪܡܐ ܝܘܚ، ܘܠܐܟܐ ܙܐ ܐܢܢܩܝܬܐ ܝܠܗ ܕܪܫܚ ܠܗ ܐܗܐ ܡܠܘܐܐ، ܩܕ ممكن ܡܪܡܚ ܠܗ ܐܗܐ شعار، ܐܗܐ ܐܬܐ. ܗܘܝ ܒܪ ܐܬܪܐ ܓܘ ܥܠܘܠܐ، ܝܥܢܝ ܗܘܝ citizen ܓܘ ܓܕܐ، ܗܘܝ ܐܬܘܪܝܐ ܓܘ ܒܝܬܐ. ܝܥܢܝ ܓܘ ܓܕܐ ܓܘ ܥܠܘܠܐ ܗܡܙܡ ܠܫܢܐ ܕܐܬܪܘܟ، ܗܡܙܡ ܥܪܒܝܬ، ܗܡܙܡ English، ܗܡܙܡ ܗܘܠܢܕܝ، ܗܡܙܡ German، ܗܡܙܡ. ܐܝܢܐ ܓܘ ܒܝܬܐ ܓܪܓ ܗܡܙܡܬ ܣܘܪܬ، ܩܕ ܦܝܫܐ ܣܘܪܬ، ܘܩܕ ܦܝܫܬ ܐܢܬ ܐܬܘܪܝܐ. ܐܢ ܠܐ، ܡܢܝ ܝܕܥ ܐܢܬ ܐܬܘܪܝܐ ܝܘܬ؟ ܐܝܐ ܐܢܢܩܝܬܐ ܝܠܗ ܕܡܪܡܚ ܠܗ ܘܕܗܡܢܚ ܒܝܗ، ܝܥܢܝ ܒܣܘܟܠܐ ܒEnglish ܩܕ ܒܘܫ ܡܛܝ ܩܐܠܘܟܘܢ. Be a citizen in the street، ܗܘܝ ܒܪܘܢܐ ܕܐܬܪܐ. But an Assyrian at home. ܐܘܐ شعار ܡܘܪܡ ܠܗܘܢ ܝܗܘܕܝ̈ܐ. ܩܕܡ ܡܢܢ ܘܡܘܢܬܝ ܠܗܘܢ ܒܝܗ. ܩܐ ܒܘܬ ܗܕܟ ܐܕܝܘܡ ܝܗܘܕܝ̈ܐ ܐܝܬ ܠܗܘܢ ܠܫܢܐ ܕܓܢܝܗܝ، ܘܠܫܢܐ، ܐܘܦ ܐܢܝ ܠܫܢܐ ܚܕܬܐ ܠܐ ܝܠܗ ܡܐܟ ܥܒܪܝܐ ܥܬܝܩܐ ܕܗܝܡܢܘܬܐ، ܐܝܬ ܠܗܘܢ ܠܫܢܐ ܚܕܬܐ، ܣܒܒ ܠܫܢܐ ܚܕܬܐ ܟܐ متطور، ܟܐ ܫܩܠ ܡܢ ܠܫܢܐ ܫܒܒ̈ܐ. ܝܗܘܕܝ̈ܐ ܒܝܕܥܝܐ ܝܬܘܢ ܚܝܐ ܠܗܘܢ ܓܘ Europe ܣܗܡܐ ܙܘܕܐ ܡܢܝܗܝ، ܚܝܐ ܠܗܘܢ ܓܘ ܪܘܣܝܐ، ܚܝܐ ܠܗܘܢ كذا، ܫܩܠ ܠܗܘܢ ܡܢܝܗܝ. ܩܐ ܒܘܬ ܗܕܟ ܫܩܠ ܠܗܘܢ ܐܗܐ ܦܘܣܩܢܐ. Okay، ܗܡܙܡ ܐܢܬ ܪܘܣܝ ܓܘ ܓܕܐ، ܗܡܙܡ ܡܘܕܝ ܒܥܝܬ ܓܘ ܓܕܐ، ܐܝܢܐ ܓܘ ܒܝܬܐ ܓܪܓ ܗܡܙܡܬ ܣܘܪܬ. ܒܝܕܥܝܐ ܝܬܘܢ ܟܡܐ ܠܫܢܐ ܐܢܢܩܝܐ ܝܠܗ ܩܐ ܚܕܐ ܐܘܡܬܐ. ܐܢܝ ܦܘܠܝܛܝܩܝ̈ܐ، ܐܝܓܗ ܕܒܥܝ ܥܒܕܝ فرض، ܣܝܡܝ ܚܕ ܡܢܕܝ ܩܐ ܚܕܐ ܐܘܡܬܐ ܐܚܪܬܐ، ܫܪܝ ܡܢ ܠܫܢܐ. ܝܥܢܝ ܬܬܪܝܟ، ܬܘܪܟܝܐ ܓܘܪܒ ܠܗܘܢ ܡܠܦܝ ܠܫܢܐ ܬܘܪܟܝܐ ܩܐ ܟܠ ܐܡܘܬ̈ܐ ܩܕ ܥܒܕܝ ܠܗܘܢ ܬܘܪܟܝܐ. ܥܪܒܝܐ ܙܐ ܓܘܪܒ ܠܗܘܢ ܗܕܟ ܩܕ ܥܒܕܝ ܗܘܘ ܥܪܒܝܐ. ܐܝܢܐ ܐܚܢܢ ܠܐ ܡܨܝ ܠܗܘܢ ܒܝܢ، ܣܒܒ ܐܝܬ ܗܘܐ ܠܢ ܠܫܢܐ، ܘܐܝܬ ܗܘܐ ܠܢ ܐܗܐ ܓܝܪܬ، ܘܐܝܬ ܗܘܐ ܠܢ ܐܝ ܥܪܘܒܬܐ، ܠܐ ܡܨܝ ܠܗܘܢ ܒܝܢ. ܙܐ ܟܡܐ ܠܫܢܐ ܕܝܡܐ ܐܢܢܩܝܐ ܝܠܗ. ܐܚܢܢ ܟܐ ܐܡܪܢ ܩܐ ܚܒܪ̈ܘܬܝ، ܟܐ ܡܠܦܚ ܠܗܘܢ ܓܘ ܗܕܝ ܓܪܒܝܐ ܕܐܬܪܐ، ܐܢ ܡܚܠ 100 ܫܢ̈ܐ ܐܚܢܢ ܗܡܙܡܚ ܟܘܪܕܝ ܓܘ ܕܗܘܟ ܝܢ ܓܘ ܐܪܒܝܠ، ܐܢ ܗܡܙܡܚ ܐܚܢܢ ܐܬܘܪ̈ܝܐ ܟܘܪܕܝ، ܡܚܠ 100 ܫܢ̈ܐ ܦܝܫܚ ܩܘܪܕܝܐ. ܒܥܝܚ ܠܐ ܒܥܝܚ. ܩܐ ܒܘܬ ܗܕܟ ܐܢ ܒܥܝܚ ܚܡܚ ܠܗ ܐܝܬܘܬܢ ܐܝܟ ܐܘܡܬܐ، ܘܠܐ ܝܠܗ ܕܠܐ ܗܡܙܡܚ ܐܠܐ ܒܠܫܢܐ ܝܡܐ، ܘܦܪܝܫܐܝܬ ܓܘ ܒܝܬܐ. ܡܕܝܢ ܗܘ ܣܛܘܟܣܐ، ܗܘ element، ܗܘ sign ܒܘܫ ܚܝܠܢܐ ܓܘ ܕܐܘܐ ܓܘܫܡܐ ܐܝܟ ܕܐܡܝܪܢ، ܝܠܗ ܓܘ ܙܩܪܬܐ ܕܗܝܝܘܬܐ ܐܬܘܪܝܬܐ ܐܘܡܬܢܝܬܐ، ܝܠܗ ܠܫܢܐ ܝܡܐ ܕܐܣܝܪܐ ܝܠܗ ܒܐܪܥܐ ܝܡܐ. ܒܚܕ ܣܛܘܢܐ ܪܒܐ ܪܒܐ، ܒܚܕ ܬܝ ܪܒܐ ܚܝܠܢܐ ܐܣܝܪܐ ܝܠܗ ܒܐܪܥܐ. ܩܐ ܒܘܬ ܗܕܟ ܐܢܐ ܟܐ ܐܡܪܢ ܘܟܐ ܚܫܒܢ، ܗܘ ܡܢܕܝ ܒܘܫ ܐܢܢܩܝܐ ܩܕ ܢܛܪܚ ܠܗ ܠܫܢܐ ܕܝܡܐ ܝܠܗ ܐܣܪܬܐ ܕܓܢܢ ܒܐܪܥܢ. ܘܐܢܐ ܠܐܟܐ ܗܡܙܘܡܐ ܝܘܢ ܒܘܣܛ ܬܪܝ ܡܪܕܘܬ̈ܐ ܦܪ̈ܝܫܐ، ܡܪܕܘܬܐ ܕܡܥܪܒܐ ܘܡܪܕܘܬܐ ܕܡܕܢܚܐ. ܐܢܐ ܝܕܥܢ ܦܪܝܫܬܐ ܝܠܗ ܡܪܕܘܬܐ. ܐܢܐ ܝܕܥܢ ܐܚܢܢ ܓܘ ܡܪܕܘܬܐ ܕܡܕܢܚܐ ܪܒܐ ܓܗ̈ܐ ܩܪܒܚ ܠtraditions. ܐܚܢܢ ܓܘ ܡܕܢܚܐ ܗܠ ܐܕܝܘܡ ܐܝܓܗ ܕܐܙܠܢ ܐܢܐ ܘܝܡܐ ܕܝܠܝ ܝܢ ܝܡܝ ܐܙܠܚ ܠܥܘܡܪܐ ܥܒܪܚ ܓܘ ܥܕܬܐ، ܐܢܐ ܟܐ ܐܙܠܢ ܝܬܒܢ ܩܕܡܝܐ، ܢܩܒ̈ܐ ܝܬܒܝ ܐܚܪ̈ܝܐ. ܐܚܢܢ ܟܐ ܐܟܠܚ ܛܥܡܬܐ، ܐܢܝ ܒܬܪ ܡܢܢ ܟܐ ܐܬܝ ܐܟܠܝ ܛܥܡܬܐ. ܐܝ ܓܘ ܡܪܕܘܬܐ ܝܢ tradition ܕܡܕܢܚܐ. ܠܐܟܐ ܠܐ ܝܠܗ ܗܕܟ. ܐܝܓܗ ܕܐܬܢ ܠܐܟܐ، ܐܢܐ ܘܡܕܡܝ ܐܙܠܚ ܡܘܕܠܐ ܝܬܒܚ ܩܕܡܝܐ. ܠܝܬ ܐܘܪܙܐ ܝܠܗ ܩܕܡܐ ܘܢܩܒܐ ܝܠܗ ܒܬܪܐ. ܡܪܕܘܬܐ ܫܚܠܘܦܐ ܝܠܗ، ܡܪܕܘܬܐ ܟܐ ܫܚܠܦܐ، ܐܝܢܐ ܗܝܡܢܘܬܐ ܝܠܗ ܪܣܝܚܬܐ، ܝܠܗ ܚܕ ܡܢܕܝ constant، ܟܠܝܬܐ ܝܠܗ. ܐܝܢܐ ܡܪܕܘܬܐ ܫܚܠܦܐ. ܘܪܒܐ ܓܗ̈ܐ ܚܕ ܡܠܘܐܐ ܕܪܫܚ ܗܘܐ ܠܗ ܓܘ ܫܘܬܦܘܬܐ ܡܪܕܘܬܢܝܬܐ ܕܐܬܘܪ̈ܝܐ ܒܫܒܥܝ̈ܐ، ܐܝܡܢ ܪܫܚ ܗܘܐ، ܫܡܥܚ ܗܘܐ ܩܕ ܥܬܝܩܢ، ܐܢܝ آثار ܕܝܢ ܥܬܝܩܢ ܦܝܫܐ ܝܢܐ ܓܘ Louvre، ܓܘ British Museum، ܟܐ ܐܡܪܚ ܗܘܐ ܡܘܕܝ ܝܢܐ ܥܒܕܐ ܥܬܝܩܢ ܓܘ ܐܢܓܠܣܢܝ̈ܐ، ܩܐ ܡܘܕܝ ܝܢܐ ܫܩܝܠܐ ܐܢܝ ܥܬܝܩ̈ܐ ܕܝܢ ܐܬܘܪ̈ܝܐ ܘܐܢܝ ܣܪ̈ܝܛܬܐ، ܩܐ ܡܘܕܝ ܝܢܐ ܫܩܝܠܐ ܡܘܬܝܐ ܬܡܐ؟ ܐܝܐ ܒܫܒܥܝ̈ܐ. ܗܕܟܐ ܐܡܪܚ ܗܘܐ ܕܐܟ ܗܘܐ ܥܠܝܡ̈ܐ ܐܝܟ ܕܝܘܟܘܢ. ܐܕܝܘܡ ܫܘܚܠܦ ܠܗ ܡܪܕܘܬܢ. ܐܡܪܐ ܝܘܚ ܫܟܝܪܐ ܐܠܗܐ ܐܢ ܥܬܝܩܢ ܘܐܢ ܣܪ̈ܝܛܬܢ. ܘܩܐ ܐܡܪܢܘܟܘܢ ܐܢܐ ܗܘܐ ܠܝ ܒܠܕ، ܚܕܟܐ ܦܝܫܐ ܚܙܐ ܠܝ ܐܢܝ ܣܪ̈ܝܛܬܐ ܕܐܝܬܠܢ ܓܘ ܡܥܪܒܐ، ܓܘ ܕܐܢܝ ܒܬܝ̈ ܨܘܒܐ ܚܝܠܢ̈ܐ ܕܐܝܬ، ܐܢ Cambridge، Oxford، ܐܢ Leiden، ܐܢ ܐܚܪ̈ܢܐ. ܚܕܟܐ ܦܝܫܐ ܣܪ̈ܝܛܬܐ ܕܝܢ، manuscripts ܕܝܢ، ܟܠܗ ܐܝܬ ܡܢܝܗܝ copies ܓܘ ܕܐܢܝ ܒܬܝ̈ ܨܘܒܐ، ܓܘ universities ܕܘܢܝܐ. ܐܗܐ ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ. ܪܒܐ ܚܕܢ ܗܘܐ ܕܚܙܢ ܗܘܐ ܚܕ مخطوطة، ܚܕ ܣܪܝܛܬܐ ܕܝܢ ܒܠܫܢܐ ܕܝܢ، ܐܝܢܐ ܚܘܡܝ ܐܢܝ ܐܢܫ̈ܐ ܡܥܪܒܝ̈ܐ ܘܪܒܐ ܡܝܩܪܝ ܠܗ مخطوطة ܕܝܢ، ܪܒܐ ܪܒܐ ܙܘܕܐ ܡܢ لازم ܕܡܓܕ. ܐܗܐ ܚܕ ܡܢܕܝ ܡܚܕܝܢܐ ܝܠܗ. ܡܪܕܘܬܐ ܐܝܕܢ ܫܚܠܘܦܐ ܝܠܗ. ܐܕܝܘܡ ܡܪܕܘܬܢ ܚܕ ܡܢܕܝ ܝܠܗ، ܒܬܪ 50 ܫܢ̈ܐ ܚܕ ܡܢܕܝ ܐܚܪܢܐ ܒܬ ܗܘܝܐ ܡܪܕܘܬܐ. ܗܕܟܐ ܝܠܗ ܡܪܕܘܬܐ ܡܙܝܥܢܝܬܐ ܝܠܗ، ܝܠܗ متحركة. ܐܝܬ movement ܓܘܗ. ܩܐ ܒܘܬ ܗܕܟ ܐܚܢܢ ܠܝܬܠܢ ܟܪܐ ܐܠܐ ܚܡܚ ܠܗ ܓܢܢ، ܚܡܚ ܠܗ ܐܪܥܬܢ ܟܡܐ ܕܡܨܚ. ܐܣܩܐ ܝܠܗ. ܣܒܒ ܟܠܗ ܫܒܒܢ ܟܐ ܒܚܠܝ ܒܐܪܥܬܢ. ܟܠܗ ܟܘܬܫܐ ܕܝܠܗ ܗܘܝܐ ܒܝܠܢ ܘܒܝܠ ܠܐ ܐܬܘܪ̈ܝܐ، ܗܘܝܐ ܝܗܘܐ ܥܩܪܐ ܕܝܗ ܒܝܠ ܡܢ ܕܐܝܬܠܗ ܘܡܢ ܕܠܝܬܠܗ. ܐܚܢܢ ܐܝܬ ܗܘܐ ܠܢ. ܐܚܢܢ ܓܘ ܡܬܘܬܢ ܐܝܬ ܗܘܐ ܠܢ. ܐܝܬ ܗܘܐ ܠܢ ܙܪܘܥܬܐ، ܐܝܬ ܗܘܐ ܠܢ ܚܝܘܢ̈ܐ، ܐܝܬ ܗܘܐ ܠܢ ܟܘܕܢ̈ܐ، ܐܝܬ ܗܘܐ ܠܢ ܟܠ ܡܢܕܝ ܐܝܬ ܗܘܐ ܠܢ. ܐܝܢܐ ܫܒܒܢ ܐܚܪܢܐ ܐܬܐ ܠܗܘܢ ܡܢ ܕܘܟܢ̈ܐ ܪܚܩܐ ܐܬܐ ܠܗܘܢ، ܠܝܬ ܗܘܐ ܠܗܘܢ. ܗܘܐ ܠܗ ܟܘܬܫܐ، ܗܘܐ ܠܗ ܦܠܫܐ ܒܝܠܝܗܝ، ܣܒܒ ܐܚܢܢ ܐܝܬܠܢ ܐܢܝ ܠܝܬ ܠܗܘܢ. ܘܚܕ ܡܢܕܝ ܩܡ ܗܝܪ ܠܗܘܢ، ܐܢܝ ܗܝܡܢܘܬܝܗܝ، ܬܘܕܝܬܝܗܝ، ܗܝܪܐ ܗܘܐ ܠܗܘܢ، ܐܡܪܐ ܗܘܐ ܗܠܠ ܝܠܗ، ܨܦܝܝ ܝܠܗ، ܛܒܬܐ ܝܠܗ ܩܕ ܫܩܠܝܬܘܢ ܡܢ ܡܫܝܚܝ̈ܐ، ܣܒܒ ܟܠ ܡܢܕܝ ܫܩܠܝܬܘܢ ܡܢ ܡܫܝܚܝ̈ܐ ܝܠܗ ܩܐܠܘܟܘܢ ܨܦܝܝ. ܐܗܐ ܙܐ ܗܘܝܪܐ ܩܐܠܝܗܝ. ܐܝܢܐ ܐܣܐ، ܐܝܢܐ ܪܫܐ ܕܦܠܫܢ ܒܝܠ ܐܬܘܪ̈ܝܐ ܘܠܐ ܐܬܘܪ̈ܝܐ ܓܘ ܐܬܪ̈ܘܬܐ ܕܡܕܢܚܐ ܝܗܘܐ ܒܝܠ ܡܢ ܕܐܝܬܠܗ ܐܚܢܢ ܒܝܠ ܡܢ ܕܠܝܬ ܠܗ. ܗܠ ܕܐܢܝ ܫܢ̈ܐ ܐܚܪ̈ܝܐ، 61 ܐܚܢܢ ܥܪܩ ܠܢ، ܐܚܢܢ ܓܘ ܡܬܘ̈ܬܢ، ܦܪܝܫܐܝܬ ܓܘ ܡܬܝ، ܐܚܢܢ ܓܘ ܡܬܢ، ܐܚܢܢ ܓܘ ܒܝܬܢ، ܒܝܬܘܬܢ ܐܝܬ ܗܘܐ ܠܢ ܐܢܫ̈ܐ ܪ̈ܓܘܬܐ ܩܘܪ̈ܕܝܐ. ܪ̈ܓܘܬܐ ܓܘ ܒܝܬܢ ܝܗܘܘ ܩܘܪ̈ܕܝܐ. ܐܝܕܢ ܐܚܢܢ ܐܝܬ ܗܘܐ ܠܢ ܡܨܝܬܐ، ܣܒܒ ܐܝܬ ܗܘܐ ܠܢ ܡܬܘ̈ܬܐ ܫܦܝܪ̈ܐ، ܫܡܝܢ̈ܐ، ܡܪܝ ܫܡܫܐ، ܡܪܝ ܡܝܐ، ܐܢܝ ܠܝܬ ܗܘܐ ܠܢ، ܣܒܒ ܐܢܝ ܠܐ ܝܗܘܘ ܡܪ̈ܘܬܐ ܕܐܪ̈ܥܬܐ ܐܝܟ ܕܝܢ. ܐܗܐ ܝܠܗ ܚܕ ܡܚܘܝܢܝܬܐ ܩܕ ܐܚܢܢ ܝܘܚ ܗܘܐ ܐܪ̈ܥܬܐ، ܩܕ ܐܪ̈ܥܬܐ ܝܗܘܘ ܕܝܢ ܝܘܚ ܗܘܐ ܫܪ̈ܫܝܐ. ܩܐ ܒܘܬ ܗܕܟ ܟܡܐ ܕܡܨܚ ܐܚܢܢ ܕܒܩܚ ܒܐܪܥܢ، ܦܝܫܚ ܓܘ ܐܪܥܢ ܟܡܐ ܕܡܨܚ، ܪܒܐ ܐܣܩܐ ܝܠܗ ܝܕܥܢ ܐܝܟ ܕܐܡܪܝ، ܣܒܒ ܫܒܒܢ ܟܠܗ ܒܚܘܠܐ ܝܢܐ ܒܝܢ، ܘܟܠܗ ܫܒܒܢ ܕܪܩܘܒܠܢ ܝܢܐ ܐܝܟ ܪܥܝܢܝ، ܘܟܠܗ ܒܥܝܚ ܦܠܛܚ ܡܢ ܐܪ̈ܥܬܢ. ܡܥܝܘܩܢ ܝܢܐ ܘܥܒܕܢ pressure ܥܠܢ ܩܕ ܦܠܛܚ ܘܩܕ ܥܪܩܚ. ܐܝܢܐ ܐܚܢܢ ܐܝܟ ܚܝܠܝ ܩܐ ܬܡܐ ܗܡܙܘܡܐ ܝܘܢ، ܩܐ ܡܪܕܘܬܐ ܕܡܕܢܚܐ ܗܡܙܘܡܐ ܝܘܢ. ܒܝܕܥܝܐ ܝܘܢ ܚܕܟܡܐ ܡܢ ܪܥܝܢܐ ܠܐ ܕܒܩܝ ܡܢ ܚܝܠܘܟܘܢ ܕܠܐܟܐ، ܐܚܟܝ ܐܢܐ ܘܠܝܬܝ ܝܠܗ ܕܗܡܙܡܢ ܐܝܟ ܡܪܕܘܬܐ ܕܡܕܢܚܐ، ܣܒܒ ܐܢܐ ܐܬܝܐ ܝܘܢ ܡܢ ܬܡܐ، ܘܐܢܐ ܐܝܬ ܓܘ ܪܫܝ ܐܗܐ ܡܠܘܐܐ ܕܠܫܢܐ ܝܡܐ. ܐܢ ܐܢܐ ܒܠܫܢܐ ܝܡܐ ܠܐ ܗܡܙܡܢ، ܬܡܐ ܒܬ ܗܘܝ ܠܝ ܚܕ ܚܘܙܕܓܐ، ܣܒܒ ܬܡܐ ܛܠܒܢ ܡܢ ܚܒܪ̈ܘܬܝ، ܡܢ ܝܠܘܦ̈ܐ ܕܝܝ، ܩܕ ܠܐ ܗܡܙܡܝ ܠܫܢܐ ܥܪܒܝܐ، ܩܕ ܠܐ ܗܡܙܡܝ ܠܫܢܐ ܩܘܪܕܝܐ، ܠܐܟܐ ܠܐ ܗܘܝܐ ܕܗܡܙܡܢ ܠܫܢܐ ܐܢܓܠܝܫܝܐ. ܣܒܒ ܓܪܓ ܗܡܙܡܢ ܒܠܫܢܐ ܝܡܐ، ܩܕ ܝܗܒܢ ܥܘܫܢܐ ܘܚܝܠܐ ܩܐ ܕܐܢܝ ܝܠ̈ܐ ܘܚܡܬ̈ܐ. ܐܗܐ ܡܢ ܘܠܝܬܝ ܝܠܗ، ܐܦܢ ܕܝܠܗ ܥܣܩܐ ܝܕܥܢ ܩܐ ܚܕܟܡܐ ܡܢܘܟܘܢ، ܐܝܢܐ ܒܓܪܒܢ ܟܡܐ ܕܡܨܢ ܪܥܝܢܝ ܡܡܛܢ ܠܗ ܩܐܠܘܟܘܢ، ܘܒܚܫܒܢ ܒܬ ܡܛܝ ܒܚܕ ܐܘܪܚܐ ܝܢ ܒܚܕ ܦܨܠܐ. ܐܝܢܐ ܡܢܕܪܫ ܠܐܟܐ ܒܥܝܢ ܡܫܪܪܢ ܥܒܕܢ ܚܕ confirm ܥܒܕܢ، ܩܕ ܠܐ ܝܠܗ ܐܚܟܝ ܠܫܢܐ ܗܝܝܘܬܐ، ܝܠܗ ܡܢܕܝܢ̈ܐ ܐܚܪ̈ܢܐ ܙܐ ܗܝܝܘܬܐ، ܘܐܝܟ ܕܐܡܝܪܝ، ܐܚܢܢ ܟܣܠܢ ܠܫܢܐ ܝܡܐ ܝܠܗ ܐܣܛܘܟܣܐ ܩܕܡܝܐ ܓܘ ܕܐܘܐ structure of identity ܓܘ ܡܕܢܚܐ، ܠܐܟܐ ممكن ܠܫܢܐ ܕܝܡܐ ܠܐ ܝܠܗ ܗܘ ܐܣܐ، ܗܘ sign ܚܝܠܢܐ. ܣܒܒ ممكن ܚܙܢ ܚܕ ܐܬܘܪܝܐ ܫܪܝܪܐ ܘܚܝܠܢܐ، ܐܝܢܐ ܠܐ ܝܕܥ ܣܘܪܬ، ܠܐ ܟܬܒ ܣܘܪܬ، ܟܬܒ English، ܐܝܢܐ background ܕܝܗ، ܗܘ ܪܫܗ ܡܠܝܐ ܝܠܗ ܡܢ ܐܘܡܬܐ. ܐܝܢܐ ܓܫܡܢ ܠܗ ܒܚܕ ܠܫܢܐ ܐܚܪܢܐ، ܐܗܐ ܐܘܡܬܢܝܐ ܝܠܗ، ܐܗܐ ܐܬܘܪܝܐ ܝܠܗ، ܐܝܢܐ ܠܐ ܝܠܗ ܡܨܝܐ ܕܟܬܒ ܠܫܢܐ ܝܡܐ. ܐܢܐ ܗܡܙܘܡܐ ܝܘܢ ܟܡܐ ܠܫܢܐ ܝܡܐ ܐܝܬ ܠܗ ܐܣܘܪܐ ܒܐܝܐ ܪܘܚܐ ܐܘܡܬܢܝܬܐ. ܒܐܝܐ ܪܘܚܐ ܐܘܡܬܢܝܬܐ ܘܦܪܝܫܐܝܬ ܚܕ ܓܗܐ ܕܐܡܪܢ ܓܘ ܡܪܕܘܬܐ ܕܡܕܢܚܐ. ܬܡܐ ܒܘܫ ܝܘܚ ܣܢܝܩܐ ܡܢ ܠܐܟܐ ܣܢܝܩܐ ܝܘܚ. ܣܒܒ ܬܡܐ ܒܝܕܥܝܐ ܝܬܘܢ ܐܢ ܠܫܢܢ ܚܫ ܠܗ ܐܚܢܢ ܦܪܩܐ ܝܘܚ. ܐܚܢܢ ܦܪܩܐ ܝܘܚ. ܣܒܒ ܐܪܥܬܢ ܫܘܠܛܢܐ ܠܝܬ ܠܢ، ܚܝܠܐ ܠܝܬ ܠܢ، ܡܢܝܢܐ ܠܝܬ ܠܢ، ܠܝܬ ܠܢ ܦܝܫܐ ܫܒܘܩ ܡܢ ܠܫܢܐ. ܣܒܒ ܫܪܝܪܐܝܬ ܐܡܪܢܘܟܘܢ، ܐܚܢܢ ܓܘ ܡܕܢܚܐ ܦܘܠܝܛܝܩܐܝܬ ܠܐ ܝܘܚ ܣܘܙܓܪܐ، ܥܕܬܢܐܝܬ ܠܐ ܝܘܚ ܣܘܙܓܪܐ، ܥܕܬܘܬ̈ܐ ܦܠܝܓܐ ܝܢܐ، ܦܘܠܝܛܝܩܝ ܦܠܘܝܢ ܝܠܗ، ܠܐ ܒܠ ܡܡܪܘܝܢ ܝܠܗ، ܠܝܬ ܠܢ ܦܝܫܐ ܫܒܘܩ ܡܢ ܡܪܕܘܬܐ ܐܘܡܬܢܝܬܐ. ܡܪܕܘܬܢ ܐܘܡܬܢܝܬܐ ܐܣܝܪܬܐ ܝܠܗ ܒܠܫܢܢ. ܟܠܗ ܥܕܬܬ̈ܐ ܕܡܕܢܚܐ ܠܫܢܐ ܐܘܐ ܝܠܗ. ܟܠܗ ܡܪܕܘܬܐ ܐܘܐ ܝܠܗ. ܘܐܚܢܢ ܝܕܥ ܪܒܝ ܢܡܪܘܕ ܥܒܝܕܐ ܚܕܟܡܐ ܥܐܕ̈ܐ، festival ܥܒܝܕܐ ܝܘܚ ܬܡܐ، ܚܝܫܐ ܝܘܚ ܠܕܐܢܐ ܡܬܘܬ̈ܐ ܕܕܫܬܐ، ܥܒܝܕܐ ܝܘܚ ܚܕܟܡܐ ܚܘܦܛ̈ܐ، ܬܡܐ ܡܘܪܫܐ ܝܘܚ ܩܕ ܐܢܝ ܐܬܘܪ̈ܝܐ ܝܢܐ، ܒܚܕ ܦܨܠܐ ܝܢ ܒܚܕ ܐܚܪܢܐ. ܘܐܕܝܘܡ ܒܚܙܝܐ ܝܘܚ ܚܕܟܡܐ ܡܢܝܗܝ ܟܬܒܐ ܝܢܐ ܫܥܪ̈ܐ ܒܚܕ ܫܘܝܘܬܐ ܪܒܐ ܪܡܬܐ. ܬܡܐ ܓܪܓ ܗܕܟܐ ܦܠܚܚ ܠܦܘܬ ܪܥܝܢܝ ܦܪܨܘܦܝܐ، ܡܢܕܪܫ ܒܬ ܐܡܪܢ ܐܢ ܪܥܝܢܐ ܦܪܨܘܦܝܐ ܝܢܐ، ܐܢܐ ܠܐ ܝܘܢ ܩܝܘܡܐ ܠܐ ܚܕ ܥܕܬܐ ܘܠܐ ܚܕ ܓܒܐ. ܝܘܢ ܚܕ ܐܬܘܪܝܐ، ܝܘܢ ܐܝܬ ܠܝ ܚܕ ܪܥܝܢܐ ܕܓܢܝ، ܟܐ ܓܪܒܢ ܡܚܙܢ ܠܗ ܩܐ ܚܒܪ̈ܘܬܝ ܩܐ ܟܢܫܝ ܒܐܘܪܚܐ ܕܐܢܐ ܚܫܒܢ ܝܠܗ ܡܘܬܪܢܝܬܐ ܩܐ ܐܘܡܬܝ ܘܚܪܬܐ ܩܐ ܥܕܬܝ ܘܩܐ ܡܪܕܘܬܝ. ܐܝܟ ܕܐܡܝܪܝ، ܠܐ ܚܫܒܝܬܘܢ ܩܕ ܐܢܐ ܡܢ ܕܗܘ ܪܥܝܢܐ ܕܐܡܪܢ ܗܝܝܘܬܐ identity ܝܠܗ ܐܚܟܝ ܠܫܢܐ. ܠܐ. ܐܝܢܐ ܠܫܢܐ ܓܘ ܡܪܕܘܬܐ ܕܡܕܢܚܐ ܝܠܗ ܗܘ ܣܬܘܢܐ ܚܝܠܢܐ. ܘܒܚܫܒܢ ܒܠܟܐ ܐܘܦ ܓܘ ܡܥܪܒܐ ܗܠ ܚܕ ܬܚܘܒܐ، ܗܠ ܚܕ ܬܚܘܡܐ، ܗܠ ܚܕ ܠܫܢܐ ܝܡܐ ܝܠܗ ܐܢܢܩܝܐ ܓܘ structure of identity. ܝܕܥ ܠܘܟܘܢ ܓܘ ܡܕܝܢܬܐ ܕܡܘܨܠ، ܒܥܠܕܒܒܢ ܐܢܐ enemies ܕܝܢ ܠܐ ܫܒܝܩ ܠܗܘܢ، ܠܐ ܫܒܝܩ ܠܗܘܢ ܩܐܠܢ. ܝܥܢܝ ܩܛܠ ܠܗܘܢ ܡܢܢ، ܘܡܬܘܬܢ ܩܡ ܫܪܕܝ ܠܢ، ܘܥܬܩܢ ܩܡ ܬܠܚܝ ܠܗܘܢ، ܪܒܐ ܡܢܕܝܢ̈ܐ ܥܒܕ ܠܗܘܢ، ܪܒܐ ܡܢܕܝܢ̈ܐ، ܡܘܠܟܢܢ ܘܙܘܙܢ ܟܠܗ ܩܡ ܫܩܠܝ ܠܗܘܢ ܐܢܝ داعش ܘܚܒܪ̈ܘܬܐ ܕداعش ܥܪܒܝܐ ܕܡܘܨܠ ܦܪܝܫܐܝܬ. ܐܝܢܐ ܚܕ ܡܢܕܝ ܠܐ ܡܨܝ ܠܗܘܢ ܕܓܢܒܝ، ܘܠܐ ܡܨܝ ܠܗܘܢ ܕܓܪܕܝ، ܓܪܕܝ ܠܗ، ܘܠܐ ܡܨܝ ܠܗܘܢ ܫܝܦܝ ܠܗܝܝܘܬܢ، identity ܕܝܢ ܗܪ ܦܝܫ ܠܗ. ܠܐ ܡܨܝ ܠܗܘܢ ܩܫܕܪܝ ܒܝܗ. ܠܚܕ ܣܒܒ ܐܣܝܐ، ܐܢܢܩܝܐ، ܣܒܒ ܠܫܢܢ ܠܐ ܡܨܝ ܠܗܘܢ ܕܫܩܠܝ ܠܗ. ܠܫܢܢ ܗܝܟ ܚܕ ܠܐ ܡܨܐ ܫܩܠ ܠܗ، ܐܠܐ ܐܢ ܐܚܢܢ ܝܗܒܚ ܠܗ. ܐܚܢܢ ܠܐ ܝܠܗ ܣܘܟܠܐ ܕܝܗܒܚ ܠܗ ܩܐ ܐܚܪܢܐ، ܐܝܡܢ ܫܒܩܚ ܠܗ ܠܫܢܢ ܝܡܐ ܘܗܡܙܡܚ ܒܚܕ ܠܫܢܐ ܐܚܪܢܐ، ܗܝ ܥܕܢܬܐ ܠܫܢܢ ܗܘܚܝܐ ܗܘܐ ܩܐ ܐܚܪܢܐ، ܗܘܚܝܐ ܗܘܐ ܩܐ ܬܫܥܝܬܐ، ܗܘܚܝܐ ܗܘܐ ܩܐ memory، ܠܐ ܝܠܗ ܦܝܫܐ ܕܝܢ. ܐܗܐ ܡܢܕܝ ܒܪܐ ܠܗ. ܘܕܘܙܘܬܐ ܐܢ ܬܚܪܚ ܐܚܢܢ ܓܘ ܥܕܬܐ ܕܡܕܢܚܐ، ܥܕܬܐ ܕܡܕܢܚܐ ܚܪܬܐ ܝܠܗ ܐܝܐ ܩܕܡ 100 ܫܢ̈ܐ. ܐܝܡܢ ܕܐܚܢܢ ܫܒܝܩ ܠܢ ܓܐܘܓܪܦܝܐ ܓܘ ܗܟܪܝ، ܗܠܒܬ ܦܝܫܚ ܗܘܐ ܐܠܝܨ̈ܐ ܫܒܩܚ ܗܘܐ ܠܗ ܓܐܘܓܪܦܝܐ، ܫܒܝܩ ܠܢ ܗܟܪܝ، ܫܒܝܩ ܠܢ ܟܠ ܡܢܕܝ ܓܘ ܗܟܪܝ. ܗܕܝܐ ܓܘ ܗܟܪܝ ܠܝܬ ܚܕ identity ܕܡܙܒܛܐ ܠܐܟܐ ܐܬܘܪܝܐ ܐܝܬ. ܫܒܘܩ ܡܢ ܚܕܟܡܐ ܟܬܒܝܬ̈ܐ ܕܝܢܐ ܒܠܫܢܢ ܘܚܕܟܡܐ ܥܘܡܪ̈ܢܐ ܕܗܠܐ ܒܚܝܐ ܝܢܐ. ܐܝܢܐ ܠܝܬ ܒܪܢܫܘܬܐ ܓܘ ܗܟܪܝ. ܠܝܬ ܚܕ ܣܛܘܟܣܐ ܩܕ ܪܓܫܬ ܐܢܐ ܐܬܘܪ̈ܝܐ ܝܢܐ. ܐܗܐ ܝܠܗ ܩܕ ܓܘܓܪܦܝܐ ܟܕ ܫܒܩܬ ܠܗ ܒܫܒܩܐ ܝܘܬ ܟܠ ܡܢܕܝ. ܘܒܝܕܥܝܐ ܝܬܘܢ ܐܚܪܢܐ ܥܕܢܐ ܕܐܚܢܢ ܫܒܝܩܐ ܠܢ ܗܟܪܝ، ܠܐ ܫܒܝܩܐ ܠܢ ܒܟܝܦܢ، ܝܘܚ ܗܘܐ ܐܠܝܨ̈ܐ، ܝܘܚ ܗܘܐ مجبور، ܘܣܒܒ ܚܕ فرمان ܒܠܫܢܐ ܬܘܪܟܝܐ ܝܠܗ ܦܘܣܩܢܐ. ܝܥܢܝ ܝܗܘܐ قرار ܦܠܛ ܠܗ. ܘܦܘܣܩܢܐ ܡܐܝܟܐ ܦܠܛ؟ ܟܐ ܦܠܛ ܡܢ ܫܘܠܛܢܐ. ܩܐ ܒܘܬ ܗܕܟ ܬܘܪܟܝܐ ܠܐ ܡܨܝ ܕܐܡܪܝ ܠܐ ܝܘܚ ܐܚܢܢ ܗܘ ܫܘܠܐ ܥܒܝܕܐ. ܠܐ، ܦܘܠܛܐ ܝܢܐ ܦܘܣܩܢܐ ܫܡܗ فرمان. فرمان ܒܟܘܪܕܝ، ܐܘܦ ܟܘܪܕܝ ܝܠܗ ܣܘܟܠܐ ܕܦܘܣܩܢܐ، ܒܬܘܪܟܝ ܘܒܟܘܪܕܝ ܝܠܗ ܡܥܢܝܐ أمر، ܝܠܗ order. ܦܠܛܐ ܡܢ ܚܘܟܡܐ، ܡܢ ܫܘܠܛܢܐ. ܩܐ ܒܘܬ ܗܕܟ ܐܚܢܢ ܐܡܪܚ فرمان ܕܣܡܝܠܐ. ܝܥܢܝ ܦܠܛ ܠܗ order ܡܢ ܫܘܠܛܢܐ، ܫܘܠܛܢܐ ܐܡܝܪܗ ܦܪܘܡܘܢ ܐܢܐ ܐܢܫ̈ܐ، ܩܛܘܠܘܢ ܐܢܐ ܐܢܫ̈ܐ. ܩܐ ܒܘܬ ܗܕܟ ܫܘܠܛܢ̈ܐ ܡܫܬܐܠܢ̈ܐ ܝܢܐ ܠܕܗܘ ܕܡܐ ܐܬܘܪܝܐ ܙܟܝܐ ܕܦܝܫ ܠܗ ܓܘ ܣܝܦܘ ܘܓܘ ܣܡܝܠܐ ܘܣܘܪܝܐ، ܘܗܠ ܐܕܝܘܡ ܐܚܢܢ ܫܦܟܐ ܝܘܚ ܕܡܐ ܓܘ ܐܪܥܬܢ. ܐܝܟ ܕܐܢ ܐܝܐ ܐܪܥܐ ܗܪ ܣܢܝܩܬܐ ܝܠܗ ܠܕܡܢ، ܝܢ ܠܐ ܡܨܝܬ ܗܘܝܐ ܠܗ identity ܐܠܐ ܐܢ ܕܡܢ ܫܬܝܐ ܠܗ. ܗܕܟܐ ܝܠܗ ܡܕܘܥܐ ܩܐܠܢ ܐܪܥܢ. ܘܐܝܟ ܕܐܡܝܪܝ ܐܕܝܘܡ ܓܘ ܗܟܪܝ ܠܝܬ ܚܕ ܢܝܫܢܩܐ ܕܐܡܪ ܩܕ ܐܝܐ ܐܪܥܐ ܝܗܘܐ ܡܘܠܟܢܐ، ܝܢ ܐܗܐ ܝܗܘܐ ܝܪܬܘܬܐ، ܝܢ ܐܗܐ ܝܗܘܐ ܡܪܕܘܬܐ ܕܚܕ ܥܡܐ. ܐܕܝܘܡ ܠܝܬ ܬܡܐ. ܐܦܢ ܕܚܕܟܡܐ ܡܢ ܩܘܪܕܝ̈ܐ ܗܐ ܐܒܗ̈ܬܐ ܐܡܝܪܐ ܝܢܐ ܩܐܠܝܗܝ، ܗܡܙܡܝ، ܐܡܪܝ ܬܟܪܐ ܕܕܝܪܝ ܐܢܝ ܐܬܘܪ̈ܝܐ ܡܫܝܚܝ̈ܐ ܠܐܟܐ. ܐܡܪܝ ܗܕܟܐ، ܐܚܟܝ ܠܐ ܝܘܚ ܚܬܝܬܐ، ܠܐ ܝܕܥܚ ܟܡܐ ܝܢܐ ܫܪܝܪ̈ܐ ܡܢ ܕܐܗܐ، ܝܢ ܟܡܐ ܠܐ ܝܢܐ ܫܪܝܪ̈ܐ. ܐܗܐ ܒܚܙܝܐ ܝܘܚ ܓܘ ܥܕܬܐ ܕܡܕܢܚܐ. ܘܓܘ ܡܠܘܐܐ ܐܗܐ subject ܗܝܝܘܬܐ ܘܠܫܢܐ، ܗܡܫܐ ܡܝܬܚ ܛܘܦܣܐ ܕܐܚܘܢܘ̈ܬܢ ܡܪ̈ܘܢܝܐ. ܡܘ ܒܪܐ ܠܗ ܓܘ ܠܒܢܢ؟ ܠܒܢܢ ܟܐ ܗܡܙܡܝ ܗܘܘ ܒܠܫܢܐ ܗܠ ܚܘܬܡܐ ܕܕܪܐ ܕ18. ܡܪ̈ܘܢܝܐ ܫܒܝܩ ܠܗܘܢ ܠܫܢܐ ܣܘܪܝܝܐ ܘܫܩܠ ܠܗܘܢ ܠܫܢܐ ܥܪܒܝܐ ܩܐ ܓܢܝܗܝ. ܥܪ̈ܒܝܐ، ܝܥܢܝ ܡܫܝܚܝ̈ܐ ܕܠܒܢܢ ܝܢܐ ܥܒܝܕܐ ܐܗܐ ܠܫܢܐ ܥܪܒܝܐ ܠܫܢܐ. ܐܕܝܘܡ ܒܬܪ 200 ܫܢ̈ܐ ܡܢ ܫܒܩܬܐ ܕܠܫܢܐ ܝܡܐ، ܡܪ̈ܘܢܝܐ ܡܛܝ ܠܗܘܢ ܠܚܕ ܛܦܐ، ܗܠܒܬ ܥܪܒܝܐ ܝܥܢܝ ܚܫܒܝ ܠܗ ܓܢܝܗܝ. ܗܝܟ ܠܐ ܚܫܒܝ ܠܗ ܓܢܝܗܝ ܣܘܪܝܝܐ ܝܢ ܣܘܪܝܝܐ، ܚܫܒܝ ܠܗ ܓܢܗ ܥܪܒܝܐ. ܐܕܝܘܡ ܒܬܪ 200 ܫܢ̈ܐ ܡܢ ܫܒܩܬܐ ܕܡܪ̈ܘܢܝܐ ܠܫܢܝܗܝ ܝܡܐ، ܗܕܝܐ ܕܓܗܐ ܪܓܫܝ، ܣܒܒ ܐܢܐ ܥܒܪܝ ܪܒܐ ܕܘܪܫܐ ܡܢܝܗܝ ܟܕ ܒܩܪܝܐ ܝܢܐ PhD ܓܘ ܠܒܢܢ، ܪܓܫܝ ܩܕ ܥܪܒܝܘܬܐ ܩܡ ܠܗ ܥܒܕܐ threat، ܥܒܕܐ تهديد ܐܘܦ ܠܡܫܝܚܝܘܬܐ. ܩܡ ܠܗ ܥܪܒܝܘܬܐ ܡܛܝܐ ܠܓܪܡܐ ܕܡܫܝܚܝܘܬܐ. ܐܗܐ ܝܠܗ ܥܠܬܐ ܗܘ ܕܫܒܩ ܠܫܢܐ ܕܝܡܐ، ܒܬ ܫܒܩ ܐܘܡܬܐ ܘܚܪܬܐ ܐܘܦ ܡܫܝܚܝܘܬܐ ܒܬ ܗܘܝܐ ܬܚܘܬ ܩܢܛܐ. ܐܗܐ ܝܠܗ ܕܐܡܪܚ ܠܗ ܓܘ ܝܘܠܦܢ ܠܫܢ̈ܐ، ܬܠܩܬܐ ܕܠܫܢܐ ܝܡܐ ܒܬ ܡܗܕܝܐ، ܒܬ ܡܡܛܝܐ ܠܘܟ ܠܬܠܩܬܐ ܕܐܘܡܬܐ. ܗܪ ܐܝܟ ܕܐܡܝܪܝ، ܗܡܙܡܬ ܚܕ ܠܫܢܐ ܐܚܪܢܐ، ܡܐܟܐ ܠ100 ܫܢ̈ܐ ܐܚܢܢ ܬܠܩ ܠܗ ܚܕ ܠܫܢܐ، ܦܝܫܚ ܡܚܕ ܐܘܡܬܐ ܐܚܪܬܐ ܚܘܫܒܢܐ. ܐܗܐ ܝܠܗ ܚܕ ܡܢܕܝ ܝܘܠܦܢܝܐ، ܠܐ ܝܠܗ ܓܘ ܐܝܕܢ، ܓܘ ܐܝܕܐ ܕܟܝܢܐ ܝܠܗ، ܟܝܢܐ ܗܕܟܐ ܝܠܗ ܒܐܡܪܐ. ܩܐ ܒܘܬ ܗܕܟ ܐܝܟ ܕܐܡܝܪܝ، ܐܢ ܒܥܝܚ ܡܪܝܚܚ ܠܗ ܚܝ̈ܐ ܕܠܫܢܢ ܕܝܠܗ ܗܝܝܘܬܢ، ܘܒܪܝܫܐܝܬ ܐܚܬܘܢ ܥܠܝܡ̈ܐ ܘܥܠܝܡܬ̈ܐ ܝܬܘܢ ܡܫܬܐܠܢ̈ܐ، ܐܚܬܘܢ ܝܬܘܢ ܗܘ ܓܙܐ ܕܥܬܝܕ ܕܝܢ ܒܚܙܝܐ ܝܘܚ ܒܝܘܟܘܢ. ܐܚܬܘܢ ܓܪܓ ܗܘܝܬܘܢ ܝܨܝܦ̈ܐ، ܓܪܓ ܥܒܕܝܬܘܢ اهتمام، ܓܪܓ ܡܣܡܝܬܘܢ ܒܠܐ ܩܕ ܐܘܐ ܠܫܢܐ ܟܡܐ ܕܡܨܝܬܘܢ ܠܐ ܫܒܩܝܬܘܢ ܠܗ، ܟܡܐ ܕܡܨܝܬܘܢ ܗܡܙܡܝܬܘܢ ܒܝܗ، ܟܡܐ ܕܡܨܝܬܘܢ ܩܪܝܬܘܢ ܠܗ، ܝܠܦܝܬܘܢ ܠܗ، ܣܒܒ ܒܝܘܟܘܢ ܒܐܗܐ ܠܫܢܐ ܦܝܫܬܘܢ ܝܕܝܥܐ. ܩܐ ܓܗܐ ܩܕܡܝܬܐ ܒܪܝܫܐܝܬ. ܚܪܬܐ ܒܠܟܐ ܕܐܢܫܐ ܡܨܐ ܐܡܪ ܒܠܫܢܐ ܐܚܪܢܐ ܡܕܥ ܠܗ ܓܢܗ ܩܐ ܐܚܪܢܐ ܗܐ. ܩܐ ܒܘܬ ܗܕܟ ܐܝܟ ܕܐܡܝܪܝ ܚܕ ܓܗܐ ܬܢܢ ܐܘܐ شعار، ܐܘܐ ܐܬܐ، ܗܘܝ ܒܪ ܐܬܪܐ ܓܘ ܓܕܐ، ܓܘ ܥܠܘܠܐ، ܐܝܢܐ ܗܘܝ ܐܬܘܪܝܐ، ܗܘܝ ܣܘܪܝܐ ܓܘ ܒܝܬܐ. ܐܢܢܩܝܬܐ ܝܠܗ ܩܐܠܢ ܪܒܐ ܐܝܐ ܕܚܫܒܝܬܘܢ ܠܗ ܝܢ ܡܦܠܚܝܬܘܢ ܠܗ. إذن، ܡܕܝܢ ܐܚܢܢ ܠܝܬܠܢ ܐܬܪܐ، independent ܐܬܪܐ، ܠܝܬܠܢ ܐܬܪܐ ܕܓܢܢ، ܠܝܬܠܢ ܐܬܪܐ ܫܪܝܐ ܕܓܢܢ، ܕܝܬܢ. ܗܝܝܘܬܢ ܐܘܡܬܢܝܬܐ ܩܡܝܛܬܐ ܝܠܗ، ܐܣܝܪܬܐ ܝܠܗ ܒܠܫܢܐ ܐܘܡܬܢܝܐ ܝܡܝܐ. ܣܒܒ ܠܫܢܐ ܝܡܐ ܠܦܘܬ ܪܥܝܢܝ ܝܠܗ ܐܬܪܐ ܩܐ ܡܢ ܕܠܝܬ ܠܗ ܐܬܪܐ ܐܝܟ ܕܝܢ. ܐܚܢܢ ܐܕܝܘܡ ܐܬܪܢ ܠܫܢܐ ܝܡܐ ܝܠܗ. ܠܫܢܐ ܝܡܐ ܟܐ ܐܣܪܝ ܒܐܬܘܪ̈ܝܐ ܕܐܘܪܡܝ، ܒܐܬܘܪ̈ܝܐ ܕܛܘܪ ܥܒܕܝܢ، ܒܐܬܘܪ̈ܝܐ ܕܐܪܒܝܠ، ܐܬܘܪ̈ܝܐ ܕܩܪܩܘܫ، ܘܐܬܘܪ̈ܝܐ ܕܕܡܫܩ، ܘܐܬܘܪ̈ܝܐ ܕܚܣܟܐ، ܘܐܬܘܪ̈ܝܐ ܕܒܝܪܘܬ. ܠܫܢܐ ܝܠܗ ܩܡܛ ܠܢ ܡܚܕܕܐ. ܘܐܘ ܠܫܢܐ ܕܗܡܙܘܡܢ ܒܝܗ ܓܘ ܕܐܘܐ subject، ܝܠܗ ܗܘ ܠܫܢܐ ܕܦܝܫܐ ܝܠܗ ܓܘ ܕܗܝ جغرافيا ܕMiddle East. ܣܒܒ ܬܡܐ ܚܘܡܝܐ ܝܘܚ ܠܫܢܢ، ܘܬܡܐ ܗܡܙܡܚ ܠܗ ܠܫܢܢ ܒܚܝܠܢܘܬܐ، ܘܐܝܬܠܢ ܟܬܒ̈ܐ ܘܣܝܡ̈ܐ ܒܝܗ، ܘܗܝܟ ܚܕ ܠܐ ܡܨܐ ܕܡܟܠܝ ܠܢ، ܣܒܒ ܐܚܢܢ ܝܘܚ ܐܘܡܬܐ ܒܪ ܩܘܠ ܐܘܡܬܐ. ܐܢܐ ܐܝܡܢ ܫܩܝܠܐ ܠܝ ܗܝ ܡܫܬܪܢܘܬܐ ܐܚܪܝܬܐ، ܐܡܝܪܝ ܩܐ وزير، ܐܡܝܪܝ ܐܢܐ ܝܗܡܢܢ ܩܕ ܚܕ ܡܢܕܝ، ܐܢܐ ܝܘܢ ܐܘܡܬܐ ܒܪ ܩܘܠ ܐܘܡܬܐ، ܠܫܢܐ ܒܪ ܩܘܠ ܠܫܢܐ، ܡܪܕܘܬܐ ܒܪ ܩܘܠ ܡܪܕܘܬܐ. ܠܐ ܝܠܗ ܥܠܬܝ ܐܢܐ ܝܘܢ ܚܕܟܐ، ܝܘܢ ܙܥܘܪܐ، ܐܢܬ ܝܘܬ ܪܒܐ. ܐܢܐ ܝܘܢ ܐܘܡܬܐ ܒܪ ܩܘܠ ܐܘܡܬܐ، ܘܝܘܢ ܠܫܢܐ ܒܪ ܩܘܠ، ܗܕܟܐ ܝܠܗ ܡܘܚܝ، ܗܕܟܐ ܝܦܠܚܢ، ܘܗܕܟܐ ܝܠܗ ܘܠܝܬܝ ܐܘܡܬܢܝܬܐ. ܚܪܬܐ ܐܘܦ ܐܝܟ وظيفة، ܐܘܦ ܐܝܟ ܫܘܠܐ، ܐܗܐ ܫܘܠܝ ܝܠܗ ܩܕ ܐܢܐ ܡܕܥܢ ܠܗ ܩܐ ܟܢܫܝ. ܚܕ ܡܢܕܝ ܒܥܝܢ ܕܐܡܪܢ ܩܕܡ ܠܚܘܬܡܐ ܕܡܕܢ conclusion. ܗܐ، ܐܡܪܐ ܝܘܢ ܐܢ ܠܫܢܢ ܝܡܐ، ܐܢ ܛܘܠܩ ܠܢ ܠܫܢܐ ܝܡܐ، ܒܬ ܡܛܠܩܚ ܠܗ ܗܝܝܘܬܢ، ܒܬ ܡܛܠܩܚ ܠܗ ܗܝܝܘܬܢ، ܡܐ ܕܗܘܐ ܫܡܢ؟ ܐܢ ܠܫܢܢ ܚܫ ܠܗ ܡܢܢ، ܫܡܐ ܠܐ ܦܐܕ ܠܢ. ܡܐ ܕܗܘܐ ܫܡܢ؟ ܗܝ ܥܕܢܐ ܐܘܦ ܚܕ ܫܡܐ ܠܐ ܗܝܪܢ، ܘܠܐ ܗܘܐ lawyer ܩܕ ܐܚܢܢ ܩܐܠܢ ܗܘ ܫܡܐ. ܘܥܕܢܬܐ ܗܘ ܠܫܢܐ، ܐܢ ܛܠܩܚ ܠܗ ܠܫܢܐ، ܐܚܪܢܐ ܠܐ ܡܨܐ ܕܡܦܪܩ ܠܢ، ܠܐ ܡܨܐ ܕܡܦܪܩ ܠܢ ܡܢ ܚܙܩܬܐ ܕܠܫܢܢ ܠܐܒܕܢܐ. ܝܥܢܝ ܠܫܢܢ، to save our language from disappearance، ܐܚܪܢܐ ܠܐ ܡܨܚ. ܐܢ ܠܫܢܢ ܫܒܩ ܠܢ، ܠܫܢܢ ܛܠܩ ܠܗ، ܒܥܝܚ ܠܐ ܒܥܝܚ، ܚܫܐ ܝܘܚ ܠܐܒܕܢܐ. ܘܚܪܬܐ ܐܘܦ ܫܒܩܬܐ، ܦܝܫܚ ܫܒܩܬܐ ܕܗܝܝܘܬܢ ܠܐܘܚܕܢܐ، ܝܥܢܝ ܐܘܦ our identity will become a historical memory. ܥܕܢܬܐ ܠܐ ܦܐܕ ܠܢ ܚܕ ܡܢܕܝ. ܐܢ ܠܫܢܢ ܚܫ ܠܗ، ܫܡܐ ܠܐ ܥܒܕ ܠܢ ܟܘ ܡܢܕܝ. ܩܐ ܒܘܬ ܗܕܟ ܓܪܓ ܗܘܚ ܡܢܕܪܫ ܝܨܝܦ̈ܐ ܩܕ ܠܫܢܢ ܝܡܐ، ܐܘܐ mother tongue، ܠܐ ܐܙܠ ܡܢܢ. Conclusion، ܒܚܘܬܡܐ ܐܝܟ ܕܐܡܝܪܝ، ܫܪܫܐ ܕܒܪܢܫܐ ܐܪܥܐ ܝܠܗ، ܘܟܠ ܫܪܫܐ ܝܡܐ ܝܠܗ، ܘܐܪܥܐ ܝܡܐ ܟܐ ܡܒܪܐ ܠܫܢܐ ܝܡܐ، ܘܠܫܢܐ ܝܡܐ ܠܐ ܚܝܐ ܘܥܡܪ ܘܡܬܛܘܪ ܐܠܐ ܓܘ ܐܪܥܐ ܕܒܪܐ ܓܘܗ. ܘܒܪܢܫܐ ܟܐ ܫܩܠ ܠܗ ܗܝܝܘܬܐ ܐܘܡܬܢܝܬܐ ܡܢ ܠܫܢܐ ܝܡܐ. ܗܠܒܬ ܕܐܣܝܪܐ ܝܠܗ ܐܝܟ ܕܐܡܝܪܝ ܓܘ ܐܪܥܐ ܝܡܐ. ܩܐ ܒܘܬ ܗܕܟ، ܐܢ ܒܥܝܚ ܕܢܛܪܚ ܠܗܝܝܘܬܢ ܐܘܡܬܢܝܬܐ، ܓܪܓ ܦܝܫܚ ܩܡܝܛܐ ܒܐܪ̈ܥܬܢ ܬܫܥܝܬܢܝ̈ܐ ܝܡܐ ܡܢ ܚܕ ܓܒܐ، ܐܦܢ ܕܟܠܝܗܝ ܫܒܒ̈ܢ، ܐܢܐ ܝܐܡܪܢ ܠܗܘܢ ܠܐ ܫܒܒ̈ܐ، in brackets، ܡܚܦܘܛܐ ܝܢܐ ܕܫܠܓܝ ܠܗ ܐܗܐ ܐܓܪܐ، ܐܗܐ root ܕܝܢ، ܝܥܢܝ ܥܒܕܝ ܠܢ uproot. ܫܠܓܬܐ ܕܘܪ̈ܝܕܢ ܡܢ ܐܪܥܢ ܝܡܐ. ܡܕܝܢ، ܓܪܓ ܗܘܚ ܡܙܝܢܐ، ܓܪܓ ܗܘܚ armed، ܓܪܓ ܗܘܚ ܡܟܘܟܒܢܐ ܒܪܥܝܢܐ، ܗܘܝ ܒܪ ܐܬܪܐ ܓܘ ܥܠܘܠܐ، ܗܘܝ ܐܬܘܪܝܐ ܓܘ ܒܝܬܐ. ܚܕܟܡܐ ܡܢ ܕܐܢܝ conclusion ܒܩܪܢ ܠܗܘܢ ممكن ܚܕܐ ܓܗܐ ܒܝܡܐ، ܒܠܫܢܐ ܕܝܘܟܘܢ. ܒܐܡܪܐ ܝܘܢ language is like human health. You don't feel its worth unless you lose it. ܗܪ ܬܘܠܩ ܠܘܟ ܠܫܢܐ ܕܝܡܐ، ܥܕܢܬܐ ܗܪ ܬܘܠܩܐ ܠܘܟ صحة ܕܝܘܟ، ܒܪܫܐ ܕܟܡܐ ܐܢܢܩܝܬܐ ܝܠܗ صحة ܩܐܠܘܟ. ܚܘܠܡܢܐ ܕܦܓܪܐ. ܗܪ ܬܘܠܩ ܠܘܟ ܠܫܢܐ ܕܝܡܐ، ܥܕܢܬܐ ܒܪܫܐ ܕܟܡܐ ܐܢܢܩܝܐ ܝܠܗ ܠܫܢܐ ܕܝܡܐ ܓܘ ܗܝܝܘܬܢ ܐܘܡܬܢܝܬܐ. Not using the national language on a daily basis is that the nation's death. ܐܝܐ ܓܘܪܒܐ ܝܘܚ. Without a national living language, there is no national existence except in the memory of history. ܐܝܟ ܕܐܡܝܪܝ، the enemy ܕܝܢ ܬܡܐ is trying to rip our roots through geography. ܐܢܝ ܒܥܝ ܫܠܓܝ ܠܢ ܡܢ ܐܪ̈ܥܬܢ، ܡܢ ܡܬܘ̈ܬܢ، ܣܒܒ ܐܢ ܫܠܓܝ ܠܢ ܡܢ ܐܬܪ̈ܘܬܢ، ܐܚܪܢܐ ܦܪܩ ܟܠ ܡܢܕܝ. Losing the national language leads to losing the nationality. A nation doesn't die unless it loses its language. ܗܠ ܐܟܐ ܡܛܝܐ ܝܘܢ ܠܚܘܬܡܐ. ܡܢܕܪܫ ܒܛܥܢܢ ܡܢܬܐ ܡܢ ܟܠܘܟܘܢ ܕܐܬܝܐ ܝܬܘܢ ܗܕܝܪܐ ܝܬܘܢ ܠܕܐܗܐ ܡܡܠܠܐ، ܐܦܢ ممكن ܗܘܐ ܚܕܟܡܐ ܪ̈ܥܝܢܐ ܚܕܬ̈ܐ ܠܐ ܡܬܩܒܠܢ̈ܐ ܠܦܘܬ ܕܝܘܟܘܢ، ܘممكن ܗܘܐ ܒܠܫܢܐ ܝܡܐ، ܐܢܐ ܝܘܢ ܝܨܝܦܐ ܕܗܡܙܡܢ ܒܠܫܢܐ ܝܡܐ، ܣܒܒ ܐܗܐ ܫܘܠܝ ܝܠܗ. ܘܪܒܐ ܒܬ ܚܕܢ ܐܝܟ ܕܐܡܝܪܝ، ܐܢܐ ܝܘܢ ܡܢܕܪܫ ܝܠܘܦܐ، ܒܥܝܢ ܝܠܦܢ ܡܢܘܟܘܢ، ܣܒܒ ܐܚܬܘܢ ܐܢ ܡܠܦܝܬܘܢ ܠܢ ܚܕ ܡܢܕܝ، ܗܘ ܡܢܕܝ ܒܬ ܫܩܠܚ ܠܗ ܓܘ ܪܫܢ، ܒܬ ܚܙܚ ܐܘܪ̈ܚܬܐ ܕܐܟܝ ܝܢܐ ܩܕ ܡܨܚ ܚܡܚ ܠܫܢܢ، ܣܒܒ ܐܚܢܢ ܕܠܐ ܕܝܘܟܘܢ، ܕܠܐ ܪܥܝܢܘܟܘܢ، ܠܐ ܡܨܚ ܐܙܠܚ ܠܩܕܡܐ. ܒܥܝܚ ܝܕܥܚ ܐܗܐ new generation ܕܐܟܝ ܝܠܗ ܬܚܡܘܢܐ ܒܘܬ ܠܫܢܐ، ܕܐܟܝ ܝܠܗ ܓܫܘܩܐ ܠܠܫܢܢ، ܕܐܟܝ ܝܠܗ ܓܫܘܩܐ ܠܐܘܡܬܢ ܒܐܘܪܚܐ ܕܠܫܢܢ. ܩܕ ܐܚܢܢ ܝܕܥܚ ممكن ܡܨܚ ܡܬܚ ܚܕܟܡܐ ܕܪ̈ܡܢܐ، ܚܕܟܡܐ ܐܘܪ̈ܚܬܐ ܕܐܗܐ ܠܫܢܢ ܦܐܫ ܓܘ ܚܝܘܬܢ ܘܠܐ ܬܠܩ ܡܢܢ، ܐܝܟ ܕܐܡܝܪܝ، ܣܒܒ ܠܫܢܢ ܓܙܢ ܝܠܗ، ܐܢ ܬܠܩ ܠܗ ܠܫܢܢ ܐܚܢܢ ܒܬܠܩܐ ܝܘܚ ܠܦܘܬ ܚܝܕܐ ܕܐܡܪܢ ܡܪܕܘܬܐ ܕܡܕܢܚܐ. ܘܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ ܠܡܫܡܥܬܘܟܘܢ. ܒܣ ܪܒܝ، ܗܪ ܗܘܝ ܒܘܩܪܐ ܗܕܝܐ ܘܚܪܬܐ ܚܬܡܚ ܠܗ، ܝܢ ܬܘܝܐ ܡܢܝܚܬܐ ܚܪܬܐ ܒܘܩܪܐ؟ ܒܘܩܪܐ. ܠܐ، ܐܢܐ ܠܐ ܝܘܢ ܡܢ ܡܢܝܚܬܐ. ܗܐ، ܒܘܩܪܐ. ܡܢܝܚܬܐ ܗܘܝܐ ܚܕ ܐܢܫ̈ܐ ܒܠܟܐ ܦܠܛܝ ܐܙܠܝ. ܗܘܢܐ ܬܝܒܐ. ܗܘ ܩܦܝܐ. ܗܪ ܗܕܝܐ. ܒܘܩܪܐ. ܪܒܐ ܨܦܝܝ، ܪܒܐ ܨܦܝܝ، ܒܬ، ܕܟܬܘܪ ܗܪ ܦܩܕ ܟܠܝ ܠܐܟܐ، ܐܡܢ ܕܐܝܬ ܠܗ ܚܕ ܒܘܩܪܐ ܒܩܪ ܘܒܬ ܦܘܢܝܐ ܒܬ ܐܬܐ ܡܢ ܕܟܬܘܪ ܩܐ ܕܝܘܟܘܢ. ܦܩܕ ܟܠܝ ܠܐܟܐ. ܒܣܝܡܐ ܩܐ ܕܐܗܐ ܡܪܒܝܬܘܟܘܢ. ܒܣܝܡܐ. ܚܕ ܒܘܩܪܐ، ܐܝܟ ܕܝܘܬ ܒܚܙܝܐ ܟܡܐ ܕܝܠܗ ܕܘܪܐ ܦܝܫܐ ܠܩܕܡܐ ܡܢ technology ܕܘܠܗ ܡܥܒܘܕܐ ܩܕ ܡܢܕܝܢ̈ܐ ܚܕܬ̈ܐ ܗܘܝ ܓܘ ܚܝܘܬܢ. ܐܝܬܢ ܚܝܠ ܝܢ or ܐܝܬܢ ܩܕܡ ܚܕܐ ܣܝܥܬܐ ܩܢܛܪܘܢܝܬܐ ܬܒܝܠ، ܕܟܐ ܛܪܨܐ ܚܒܪ̈ܢܐ ܩܬܢ ܩܕ ܡܨܚ ܡܦܠܚܚ ܠܗܘܢ ܫܘܦܐ ܕܚܒܪ̈ܢܐ ܕܝܢܐ ܒEnglish ܝܢ ܒܥܪܒܝ ܝܢ ܚܕ ܠܫܢܐ، ܩܕ ܐܢܝ ܚܒܪ̈ܢܐ ܕܝܢܐ ܪܫܝܡܐ ܩܬܢ ܡܨܚ ܡܦܠܚܚ ܠܗܘܢ. ܐܝ ܪܒܝ، ܚܕ ܒܘܩܪܐ ܪܒܐ ܐܢܢܩܝܐ ܝܠܗ ܘܪܒܐ ܓܗ̈ܐ ܕܪܫܚ ܠܗ ܘܪܒܐ ܓܗ̈ܐ ܐܡܝܪܐ ܝܘܚ ܘܠܐ ܝܘܚ ܡܨܝܐ ܕܥܒܕܚ ܠܗ. ܣܒܒ ܚܕ ܓܗܐ ܕܐܡܪܢ ܚܕ ܡܢ ܥܠܬ̈ܐ ܕܠܐ ܝܘܚ ܡܨܝܐ ܕܥܒܕܚ ܠܗ، ܠܐ ܕܠܝܬ ܠܢ ܝܠܝܦ̈ܐ ܓܘ ܠܫܢܐ، ܐܠܐ ܐܝܬ ܠܢ ܦܘܠܓܐ ܓܘ ܥܕܬ̈ܐ ܘܦܘܠܓܐ ܓܘ ܦܘܠܝܛܝܩܝ. ܐܢ ܬܪܝ ܠܐ ܝܢܐ ܫܒܩܢ ܐܘܦ ܓܘ ܠܫܢܐ ܥܒܕܚ ܚܕ ܡܢܕܝ ܩܐ ܓܢܢ. ܐܡܪܢܘܟܘܢ ܫܗܝܪܐܝܬ، ܐܢ ܓܪܒܚ ܐܚܢܢ ܕܩܪܚ ܠܗ ܓܢܢ ܡܘܪܕܢ̈ܐ، ܕܩܪܚ ܠܗ ܓܢܢ ܝܠܝ، ܐܢ ܓܪܒܚ ܦܘܠܝܛܝܩܝ ܠܐ ܥܒܪܐ ܓܘܢ، ܐܘܦ ܥܕܬ̈ܐ ܠܐ ܥܒܪܝ ܓܘܢ، ܗܘܚ ܚܕ ܕܣܬܐ ܡܢ ܝܠܘܦ̈ܐ ܝܢ ܡܠܦܢ̈ܐ، ܗܘܝ ܠܗܘܢ ܚܕ ܕܪܓܐ ܐܟܕܝܡܝܐ، ܘܗܘܝ ܠܗܘܢ ܠܐ ܡܬܓܝܢܝܘܬܐ، ܠܐ ܗܘܝ ܠܐ ܓܢܗ ܠܕܐܝܐ ܥܕܬܐ ܘܠܕܐܘܐ ܫܒܛܐ ܘܠܕܐܘܐ، ܠܐ ܗܘܝ ܗܕܟ، ܗܘܝ ܚܕ ܐܢܫܐ scientific man، ܗܡܙܡ ܐܝܟ ܝܘܠܦܢܐ ܛܠܒܐ ܝܠܗ، ܐܝܕܢ ܬܐ ܡܨܚ ܡܬܚ. ܘܐܝ ܪܒܐ ܓܗ̈ܐ ܓܘ ܪܒܐ ܠܘܡܕ̈ܐ ܠܫܢܝ̈ܐ، ܘܐܚܪܝܐ ܩܛܪܢ ܓܘ ܐܘܪܡܝ ܕܪܫ ܠܢ ܐܗܐ ܡܠܘܐܐ، ܩܕ ܗܘܝ ܠܢ ܚܕܐ ܣܝܥܬܐ ܠܫܢܝܬܐ ܐܘܡܬܢܝܬܐ. ܗܘ ܚܒܪܐ ܕܡܦܠܘܚܐ ܝܘܚ ܓܘ ܐܘܪܡܝ، ܗܘ ܕܝܠܗ ܓܘ ܛܘܪ ܥܒܕܝܢ ܫܩܠ ܠܗ ܘܦܪܡ ܠܗ. ܐܦܢ ܕܐܗܐ ܡܢܕܝ ܗܘܝܐ ܝܠܗ، ܝܥܢܝ ܠܐ ܒܚܦܨ ܠܗ مباشر ܗܘܝܐ ܝܠܗ. ܗܕܝܐ ܪܒܐ ܓܗ̈ܐ ܐܢܫ̈ܐ ܚܫܒܝ ܩܕ ܠܫܢܢ ܐܘܐ ܣܘܪܬ ܝܠܗ ܠܫܢܐ ܙܒܘܢ ܘܡܚܝܠܐ ܘܠܫܢܐ ܠܐ ܝܕܥܢ ܡܘܕܝ ܘܠܝܬ ܠܗ ܬܘܪܨ ܡܡܠܠܐ. ܐܢܝ ܐܬܘܪ̈ܝܐ ܕܝܢ ܩܕܡ 50 ܫܢ̈ܐ ܡܢ ܡܓܠܬܐ ܕܓܠܓܡܫ ܦܠܝܛ ܠܗ ܓܘ ܛܗܪܢ، ܓܠܓܡܫ ܦܠܚ ܠܗ ܩܐ ܠܫܢܐ ܪܒܐ، ܩܕ ܠܫܢܐ ܗܘܐ ܡܫܘܬܦܐ، ܗܘܐ common language. ܩܐ ܒܘܬ ܗܕܟ ܐܕܝܘܡ ܣܘܪܬ ܠܫܢܐ ܕܐܕܝܘܡ ܠܐ ܝܠܗ ܠܥܙܐ، ܝܠܗ common language، ܝܠܗ third language. ܐܢܐ ܦܪܨܘܦܐܝܬ ܗܕܝܐ ܠܐ ܝܘܢ ܗܡܙܘܡܐ ܗܘ ܠܥܙܐ ܕܗܡܙܡܢ ܓܘ ܒܝܬܝ، ܐܢܐ ܐܝܬ ܠܝ ܚܕ ܠܥܙܐ ܐܚܪܢܐ ܓܘ ܒܝܬܐ. ܘܐܝܐ ܒܚܙܝܬܘܢ ܗܘܐ ܩܐ ܛܘܦܣܐ ܓܠܘܝܐ ܐܬܝ ܗܘܐ ܓܘ ܗܒܢܝܐ، ܠܐ ܗܡܙܡ ܗܘܐ ܒܠܥܙܐ ܐܝܡܢ ܕܚܒܛ ܗܘܐ، ܐܝܡܢ ܕܗܘܝ ܗܘܐ ܚܕ محاضرة، ܗܡܙܡ ܗܘܐ ܒܠܫܢܐ common language، ܟܠܗ ܦܪܡܝ ܠܗ، ܐܘ ܠܫܢܐ ܕܡܘܪܕܢܐ ܝܠܗ. ܗܕܝܐ ܠܫܢܢ ܐܝܕܢ ܠܐ ܝܠܗ ܠܥܙܐ، ܝܠܗ ܠܫܢܐ ܕܡܘܪܕܢܐ، ܠܫܢܐ ܡܫܘܬܦܐ، ܝܠܗ common language، ܟܠܢ ܗܡܙܡܚ ܒܝܗ. ܐܝܬܠܢ ܩܛܪ̈ܐ ܓܘܗ، ܘܚܕ ܡܢ ܩܛܪ̈ܐ ܝܠܗ ܡܢ ܣܒܒ ܐܝܟ ܕܐܡܝܪܗ ܪܒܝ ܩܫܐ، ܠܝܬܠܢ ܚܕ ܣܝܥܬܐ ܐܝܢ ܕܡܬܐ ܩܘܕܐ ܩܐ ܠܫܢܐ. ܐܢ ܠܫܢܐ ܠܐ ܡܬܚ ܐܠܗ ܩܘܕܐ، ܐܚܪܢܐ ܟܠ ܚܕ ܒܟܬܒ ܠܗ ܐܝܟ ܕܒܥܐ. ܐܦܢ ܕܐܝܟ ܕܐܡܝܪܝ ܐܒܗ̈ܬܢ ܦܠܚ ܠܗܘܢ ܡܢ ܓܠܓܡܫ، ܚܪܬܐ ܐܚܢܢ ܓܘ ܒܓܕܕ ܐܬܐ ܠܗ ܫܘܬܦܘܬܐ ܡܪܕܘܬܢܝܬܐ ܕܐܬܘܪ̈ܝܐ ܪܒܐ ܦܠܚ ܠܗ ܓܘ ܠܫܢܐ. ܘܠܐ ܡܢܫܬ ܐܚܢܢ ܓܘ ܥܝܪܩ ܥܕܬ̈ܬܢ ܟܠܗ ܡܘܩܪܝܐ ܝܢܐ ܠܫܢܐ ܪܒܝ ܩܫܐ. ܦܪܨܘܦܐܝܬ ܗܠ ܕܪܐ ܕܝܝ، generation ܕܝܝ، ܐܚܢܢ ܟܠܢ ܝܠܝܦܐ ܝܘܚ ܠܫܢܐ ܓܘ ܥܕܬܐ ܕܡܕܢܚܐ. ܩܐ ܒܘܬ ܗܕܟ ܐܢܐ ܦܪܨܘܦܐܝܬ ܚܕ ܡܢ ܕܝܢܐ ܝܠܗ ܥܠܝ ܩܕ ܗܘ ܡܢܕܝ ܕܝܘܢ ܝܠܝܦܐ ܓܘ ܥܕܬܐ ܕܡܕܢܚܐ، ܠܐܝܕܬܐ ܕܐܢܐ ܘܢܡܪܘܕ ܝܘܣܦ، ܠܐܝܕܬܐ ܕܩܫܐ ܕܢܚܐ، ܘܐܘܦ ܡܪܝ ܡܝܠܝܣ ܡܢܢ ܝܗܘܐ، ܐܚܢܢ ܕܝܢܢ̈ܐ ܝܘܚ ܩܐ ܥܕܬܐ ܕܡܕܢܚܐ، ܩܕ ܝܗܒܚ ܠܗ ܐܘ ܡܢܕܝ ܕܝܘܚ ܝܠܝܦܐ ܡܕܥܪܚ ܠܗ. ܐܝܢܐ ܪܒܐ ܓܗ̈ܐ ܒܫܡܐ ܩܕ ܠܝܬ ܝܠܘܦ̈ܐ ܩܕ ܡܠܦܚ ܠܗܘܢ. ܪܒܐ ܓܗ̈ܐ ܚܙܝܐ ܝܘܢ ܝܠܘܦ̈ܐ ܢܘܟܪ̈ܝܐ ܒܥܝ ܝܠܦܝ ܠܫܢܢ ܒܘܫ ܙܘܕܐ ܡܢ ܝܠܘܦ̈ܐ ܕܓܢܢ، ܘܐܝ ܚܙܝܐ ܠܝ ܓܘ ܝܘܪܘܦ. ܠܝܬ ܗܘܐ ܝܠ̈ܐ ܕܝܢ ܒܩܪܝܐ ܠܫܢܐ ܕܝܢ ܓܘ ܝܘܪܘܦ. ܘܗܕܝܐ ܓܘ ܐܬܪ̈ܘܬܢ ܙܐ ܢܘܟܪ̈ܝܐ ܒܘܫ ܝܢܐ ܡܣܡܘܡܐ ܒܠ ܐܗܐ ܚܕܐ ܥܠܬܐ ܕܦܫܡܬܐ ܝܠܗ. ܐܝܐ ܣܝܥܬܐ، ܐܢܐ ܒܚܫܒܢ ܠܐ ܐܬܝܐ ܗܕܝܐ ܟܡܐ ܕܦܘܠܝܛܝܩܝ ܘܟܡܐ ܕܥܕܬ̈ܐ ܛܘܪܢ ܚܕ ܓܪܐ ܠܐ ܫܦܝܪܐ، ܗܠܒܬ ܚܕܟܡܐ ܥܕܬ̈ܐ، ܠܐ ܟܠ ܥܕܬ̈ܐ ܓܘ ܕܐܗܐ ܩܨܬ. ܣܒܒ ܥܕܬ̈ܐ ܒܐܡܪܐ ܝܢܐ، ܚܕܟܡܐ ܥܕܬ̈ܐ ܩܡܘܕܝ ܟܬܒܚ ܒܠܥܙܐ ܕܝܠܗ ܠܥܙܐ ܐܘܪܡܝܝܐ؟ ܐܢܐ ܐܡܪܢ ܠܗܘܢ ܐܘܐ ܠܫܢܐ ܕܝܘܚ ܟܬܒܐ ܠܐ ܝܠܗ ܠܥܙܐ ܐܘܪܡܝܝܐ. ܗܕܝܐ ܩܕܡ 150 ܫܢ̈ܐ ܗܐ، ܓܘ ܡܓܠܬܐ ܕܙܗܪܝܪ ܕܒܪܐ ܟܬܝܒܐ ܝܗܘܐ ܛܘܝܪܐ ܘܫܘܝܪܐ. ܗܕܝܐ ܠܐ ܝܠܗ ܗܕܟ. ܗܕܝܐ ܢܡܪܘܕ ܣܝܡܘܢܘ ܘܪܒܝ ܟܘܪܫ ܒܢܝܡܝܢ ܠܐ ܟܬܒ ܠܗ ܣܘܪܐ، ܝܥܢܝ ܣܡܟܐ ܕܪܒܨܐ ܘܪܫ ܙܩܦܐ، ܟܬܒ ܠܗ ܙܥܘܪܐ. ܣܒܒ ܩܐ ܡܠܦܢܘܬܐ ܝܠܗ، ܟܬܒܚ ܐܝܟ ܕܝܠܗ ܕܘܙ. ܗܕܟ ܐܘܦ ܫܡܫܐ ܓܝܘܪܓܝܣ ܕܐܫܝܬܐ، ܗܘ ܡܢ ܫܒܛܐ ܐܫܬܢܝܐ ܝܠܗ. ܐܝܢܐ ܠܐ ܡܘܦܠܚ ܠܗ ܠܥܙܐ ܕܓܢܗ ܓܘ ܡܕܪܫܬܐ ܐܬܘܪܝܬܐ ܕܟܪܟܘܟ ܝܢ ܣܪܣܢܓ. ܠܐ، ܟܬܒ ܠܗ ܙܥܘܪܐ. ܘܡܠܦܚ ܙܥܘܪܐ. ܐܬܝ ܚܡܝ ܠܗ ܠܥܙܘܟ، ܐܝܟܐ ܕܝܬ، ܓܘ ܡܬܘܟ، ܓܘ ܫܒܛܘܟ. ܐܚܟܝ ܐܝܓܗ ܕܝܠܗ ܐܬܝܐ ܗܕܟܐ محاضرة ܡܢ ܕܐܢܝ ܐܢܫ̈ܐ، ܡܢ ܕܐܢܝ ܚܡܬ̈ܐ، ܡܢ ܕܐܢܝ ܡܪ̈ܕܢܐ، ܐܢܐ ܓܪܓ ܗܡܙܡܢ ܚܕ ܠܫܢܐ ܩܕ ܟܠܘܟܘܢ ܦܪܡܝܬܘܢ ܠܗ. ܐܢ ܗܡܙܡܢ ܠܥܙܐ ܕܡܬܝ، ممكن ܠܐ ܡܛܐ. ܩܐ ܒܘܬ ܗܕܟ ܐܘܐ ܠܫܢܢ ܡܛܝܐ ܝܠܗ ܠܕܐܢܝ ܕܪ̈ܓܐ، ܐܝܢܐ ܡܢܕܪܫ ܒܥܝܐ ܠܗ ܐܝܟ ܕܗܝ ܣܝܥܬܐ ܕܪܒܝ ܩܫܐ ܐܡܝܪܗ، ܘܐܢܐ ܒܚܫܒܢ ܐܚܢܢ ܒܓܪܒܚ ܩܕ ܗܝ ܣܝܥܬܐ ܐܬܝܐ ܘܗܘܝܐ ܣܝܥܬܐ ܐܘܡܬܢܝܬܐ، ܝܥܢܝ ܡܢܗ ܦܠܛܝ ܟܠ ܡܢܕܝ. ܣܒܒ ܒܝܕܥܝܐ ܝܬܘܢ ܐܢܐ ܟܐ ܗܡܢ ܡܢ ܐܘܡܬܐ ܦܠܛ ܟܠ ܡܢܕܝ، ܡܢ ܐܘܡܬܐ ܦܠܛܐ ܥܕܬܐ، ܘܦܠܛ ܫܘܬܐܣܐ، ܘܦܠܛ ܓܒܐ، ܟܠܗ ܗܘ ܡܢܕܝ top ܝܠܗ ܐܘܡܬܐ. ܐܢ ܐܘܡܬܐ ܠܝܬ، ܐܢܝ ܟܠܗ ܫܪܝܐ ܝܢܐ، ܟܠܗ ܠܐ ܗܘܝ. ܒܬ ܓܪܒܚ ܐܗܐ ܡܢܕܝ ܥܒܕܚ ܠܗ، ܘܒܕܘܙܘܬܐ ܐܡܪܢ ܐܚܢܢ ܓܪܘܒܐ ܝܘܚ ܗܘ ܡܢܕܝ ܥܒܕܚ ܠܗ. ܐܝܬܠܢ ܚܕܟܡܐ ܥܣܩܘܬ̈ܐ، ܚܕܟܡܐ ܩܛܪ̈ܐ، ܒܝܕܥܝܐ ܝܬ ܗܕܝܐ ܪܚܩܐ ܝܘܚ ܡܘܕܠܐ. ܐܢܐ ܡܕܝܠܢ̈ܐ، ܐܢܐ ܕܝܢܐ ܒܠܕ ܒܠܫܢܐ ܪܚܩܐ ܝܘܚ ܡܘܕܠܐ، ܘܩܛܪܐ ܝܘܚ، ܥܒܕܐ ܝܘܚ ܚܕܟܡܐ conference ܒܘܬ ܠܫܢܐ، ܐܝܢܐ ܡܢܕܪܫ ܒܫܡܐ ܝܘܢ ܕܐܡܪܢ، ܚܕ ܡܢܝܗܝ ܐܢܐ ܝܘܢ، ܝܥܢܝ ܚܕ ܡܢܝܗܝ ܐܢܐ ܗܘܢ ܓܘ ܕܐܢܝ conference. ܐܚܟܝ ܗܘ ܡܢܕܝ ܩܛܝܐ، ܗܘ ܡܢܕܝ ܗܡܙܘܡܐ ܗܘܐ ܠܘܪܩܐ، ܠܐ ܝܘܚ ܡܨܝܐ ܥܒܕܚ ܠܗ follow up. ܠܐ ܝܘܚ ܡܨܝܐ ܡܓܕ. ܘܗܕܝܐ ܡܫܚܕܢܘܟܘܢ ܩܕ ܐܚܢܢ ܡܢ ܕܗܝ ܫܢܬܐ ܒܫܪܚ ܡܩܪܘܝܐ ܠܫܢܐ ܕܝܡܐ، ܠܫܢܐ ܕܝܢ، ܠܫܢܐ ܣܘܪܝܝܐ، classic Syriac، ܡܩܪܚ ܠܗ ܓܘ ܐܪܒܝܠ، ܐܢܐ ܝܘܢ ܚܕ ܡܢ ܡܠܦܢ̈ܐ ܓܘܗ، ܐܝ ܫܢܬܐ ܒܫܩܠܚ ܝܠܘܦ̈ܐ، ܣܒܒ ܒܝܕܥܝܐ ܝܬܘܢ ܓܘ ܒܓܕܕ، ܐܝܬܠܢ ܓܘ ܒܓܕܕ، ܐܝܢܐ ܒܓܕܕ ܫܒܝܩ ܠܢ ܚܕܟܡܐ ܡܢܢ، ܣܒܒ ܠܐ ܝܗܘܐ ܨܦܝܝ ܐܚܘܠܬ̈ܐ. ܒܬ ܫܪܚ ܡܩܪܘܝܐ ܠܫܢܐ ܝܡܐ، ܠܫܢܐ ܣܘܪܝܝܐ ܓܘ ܕܐܘܐ university level، ܠܝܬܠܢ ܩܛܪ̈ܐ ܓܘܗ، ܣܒܒ ܠܫܢܐ ܓܡܝܪܐ ܝܠܗ. ܠܝܬܠܢ ܓܘܗ ܠܐ ܠܥܙܐ ܘܠܐ ܫܒܛܐ ܘܠܐ ܗܝܟ ܡܢܕܝ. ܡܩܪܚ ܠܗ ܐܝܟ ܕܝܠܗ، ܐܝܟ ܕܝܢܐ ܐܒܗ̈ܬܢ ܩܪܝܐ ܠܫܢܐ ܣܘܪܝܝܐ، ܡܩܪܚ ܐܘܢ. ܐܝܐ ܒܬ ܥܒܕܚ ܠܗ ܐܝ ܫܢܬܐ ܒܚܝܠܐ ܕܐܠܗܐ. ܒܣܝܡܐ ܪܒܝ ܩܫܐ. ܐܢܐ، ܝܥܢܝ، ܐܝܬܠܝ ܣܒܪܐ ܩܕ ܡܨܝ ܠܝ ܡܛܢ، ܒܠܟܐ ܕܠܐ ܩܐ ܟܠܘܟܘܢ، ܐܝܢܐ ܡܨܝ ܠܝ ܕܡܛܢ ܚܕܟܡܐ ܚܝܠܐ ܝܗܒܢ ܠܗܘܢ، ܣܒܒ ܐܢܢܩܝܬܐ ܝܠܗ، ܕܐܚܢܢ، ܝܥܢܝ، ܡܠܠܐ ܘܕܟܠܐ ܗܡܙܡ ܓܪܓ ܡܨܐ ܡܡܛܐ ܐܓܪܬܐ، ܐܝ message ܓܪܓ ܡܡܛܝ ܠܗ. ܒܠܟܐ ܕܐܕܝܘܡ ܠܐ ܡܒܝܢܐ ܟܣܠܘܟܘܢ، ܐܝܢܐ ܒܚܫܒܢ ܓܘ ܚܕܟܡܐ ܫܢ̈ܐ ܐܚܪܢܐ ܡܒܝܢܐ، ܝܢ ܒܠܟܐ ܕܚܕܟܡܐ ܡܢܘܟܘܢ ܬܟܪܝ ܩܕ ܐܢܐ ܐܡܝܪܢ ܗܕܟܐ ܡܢܕܝ ܡܢ ܩܕܡ ܗܕܟܐ ܫܢ̈ܐ. ܒܚܫܒܢ ܗܘ ܡܢܕܝ ܒܬ ܒܪܐ. ܡܘܕܝ ܝܠܗ ܐܓܪܬܐ ܕܝܘܟ ܩܐ ܕܐܢܝ ܥܠܝܡ̈ܐ ܕܝܗ؟ ܘܐܢܐ ܒܬ ܫܕܐ ܝܘܢ ܐܦܢ ܐܕܝܐ ܩܘܡܛܢܐ ܠܚܡܬܐ ܝܠܗ ܩܕ ܫܪܚ ܡܟܬܒܬܐ ܕܠܫܢܐ ܓܘ ܟܠܝܬܐ ܕܠܫܢܐ ܐܬܘܪܝܐ، ܕܝܠܗ ܐܗܐ ܟܠܝܬܐ ܝܠܗ ܚܕ ܡܢ ܦܠܛ̈ܐ ܕܝܠܗ ܨܘܬܢܘܬܝܗܝ ܠܐܟܐ، ܓܪܘܒܐ ܒܕܐܗܐ ܩܐܡ ܕܝܘܚ ܓܘܗ، ܩܕ ܗܘܚ ܚܙܚ ܫܪܝܬܐ ܩܐ ܕܐܗܐ ܐܗܘܠ ܕܝܢ ܩܐ ܕܐܢܝ ܥܠܝܡ̈ܐ ܕܠܐ ܚܣܪܚ. ܐܕܝܐ ܡܢ ܝܘܡܐ ܕ24 ܒܝܪܚܐ ܐܝܬ ܡܟܬܒܬܐ ܕܫܡܢ̈ܐ، ܡܘܠܚܡܐ ܠܢ ܓܢܢ ܩܕ ܗܘܝܐ ܠܚܡܬܐ ܡܢ ܕܐܢܝ ܥܠܝܡ̈ܐ، ܘܐܢܐ ܡܘܕܥ ܠܝ ܩܐ ܪܒܝ ܩܫܐ، ܡܢ ܬܪܝ ܝܘܡܢ̈ܐ ܥܠܝܡ̈ܐ ܚܐܪ̈ܐ ܝܢܐ ܟܠ ܝܘܡܐ ܕܓܒܝ ܐܢܝ. ܒܥܕܢܐ ܕܝܢ ܒܐܬܝܐ، ܐܢܝ ܕܝܢܐ ܥܠܝܡ̈ܐ ܒܝܠ 18 ܗܠ 30 ܫܢ̈ܐ، ܗܠ ܐܘܦ ܗܠ 40 ܫܢ̈ܐ، ܕܝܢܐ ܒܠܝܓܐ ܒܚܝܘܬܐ ܕܝܗܝ، ܒܝܘܠܦܢܐ ܕܝܗܝ، ܒܦܘܠܚܢܐ ܕܝܗܝ، ܐܬܝ ܘܒܬ ܓܪܒܚ ܓܘ ܕܐܗܐ ܫܢܬܐ ܩܒܘܠܐ ܝܘܚ ܩܕ ܡܨܚ ܐܗܐ ܬܘܩܢܐ، ܐܗܐ technology ܐܘܦ ܐܗܐ ܡܦܠܚܚ ܠܗ ܩܐ ܕܝܘܟ. ܩܐ ܗܕܟܐ ܐܢܐ ܚܕ ܡܢ ܕܐܢܝ ܐܘܪ̈ܚܬܐ ܕܝܢ ܒܐܡܪܐ، ܕܝܠܗ ܐܗܐ ܐܗܘܠ ܕܝܢ، ܐܗܐ ܟܢܝܘܬܐ ܕܝܢ. ܐܓܪܬܐ ܕܝܘܟ ܩܐ ܕܐܢܝ ܥܠܝܡ̈ܐ، ܡܘܕܝ ܝܠܗ ܕܐܟܝ ܡܦܠܚܚ ܚܐܪܘܬܐ ܕܐܗܐ ܐܬܪܐ، ܕܐܢܝ ܐܬܪ̈ܘܬܐ، technology، ܐܗܐ ܬܘܩܢܐ ܕܐܟܝ ܡܦܠܚܚ ܠܗ، ܩܕ ܚܡܚ ܠܗ ܐܝܬܘܬܐ. ܐܢ ܐܗܐ ܪܢܝܐ ܕܐܢܝ ܥܠܝܡ̈ܐ ܠܐ ܝܕܥܝ ܓܢܝܗܝ، ܐܢ ܝܕܥܝ ܓܢܝܗܝ ܐܚܟܝ ܡܫܝܚܝ̈ܐ، ܒܬ ܐܬܝ ܠܝܘܠܦܢܐ ܡܫܝܚܝܐ. ܐܝܢܐ ܐܝܟ ܕܛܥܢܘܬܝܗܝ ܡܘܕܥ ܠܗ، ܐܚܢܢ ܐܘܦ ܠܫܢܢ ܬܠܩ، ܗܝ ܥܕܢܐ ܐܘܦ ܗܝܡܢܘܬܢ ܒܬ ܬܠܩܐ. ܗܘܝܬܘܢ ܒܣܝܡ̈ܐ. ܒܣܝܡܐ ܪܒܐ. ܐܢܐ ܝܕܥܢ ܠܐܟܐ ܐܝܬ ܦܘܠܚܢܐ ܫܪܝܪܐ ܘܓܡܝܪܐ ܠܦܘܬ ܠܫܢܐ. ܡܪܝ ܡܝܠܝܣ ܚܒܪܐ ܕܫܢ̈ܐ ܦܠܝܚܐ ܝܠܗ ܒܩܫܝܘܬܐ ܕܐܗܐ ܩܨܬ ܡܕܪܫܝܬܐ ܕܐܝܬܠܘܟܘܢ ܡܠܘܦܐ ܝܬܘܢ ܠܫܢܐ. ܘܐܢܐ ܐܝܬܠܝ ܦܘܢܝܐ ܘܐܝܬܠܝ message ܐܡܝܪܐ ܠܝ ܩܕܝܡܐܝܬ ܘܓܠܝܐܝܬ. ܠܫܢܢ ܝܠܗ ܐܬܪܐ ܠܡܢ ܕܠܝܬ ܠܗ ܐܬܪܐ، ܐܚܘܬܢ. ܐܚܢܢ ܬܘܠܩ ܠܢ جغرافيا ܒܝܕܥܝܐ ܝܘܢ. ܐܝܢܐ ܗܘ ܡܢܕܝ ܕܝܠܗ ܒܪܩܘܒܠ ܕܗܝ جغرافيا ܕܝܘܚ ܬܘܠܩܘ ܝܠܗ ܐܘܐ ܠܫܢܐ ܝܡܐ، ܠܫܢܐ ܕܐܘܡܬܢ، ܠܫܢܐ ܕܟܠܢ ܗܡܙܡܚ ܒܝܗ، ܠܫܢܐ ܕܝܠܗ ܝܪܝܬܐ ܡܢ ܐܒܗ̈ܬܢ ܥܬܝܩ̈ܐ، ܡܢ ܐܬܪ̈ܘܬܢ ܓܘ ܡܕܢܚܐ. ܩܐ ܒܘܬ ܗܕܟ، ܐܢܝ ܥܠܝܡ̈ܐ ܘܥܠܝܡܬ̈ܐ ܟܡܐ ܕܓܪܒܝ، ܟܡܐ ܕܡܨܝ، ܝܠܦܝ ܠܫܢܐ ܕܝܡܐ ܘܗܡܙܡܝ ܠܫܢܐ ܕܝܡܐ، ܐܝܟܐ ܕܝܢܐ، ܐܝܢܐ ܕܝܘܢ ܡܘܕܠܐ، ܓܘ ܚܘܦܛ̈ܐ، ܓܘ ܚܕܘܬ̈ܐ، ܗܡܙܡܝ ܡܚܕܕܐ. ܘܐܢܐ ܝܕܥܢ ܐܗܐ ܘܠܝܬܐ ܩܕܝܫܬܐ ܚܕܟܡܐ ܡܕܪܫܝܬܐ ܠܐܟܐ ܗܘܝܬܘܢ ܫܩܝܠܗ. ܐܝܢܐ ܐܢܐ ܠܐ ܝܘܢ ܒܠܕ، ܠܐ ܝܕܥܢ ܟܡܐ influence، ܐܝܟ ܕܚܕܟܡܐ ܒܩܪܢܘܟ، ܐܢ 3 ܣܥܬ̈ܐ، 5 ܣܥܬ̈ܐ ܕܝܠܘܦܐ ܠܐܟܐ ܒܩܪܝܐ ܝܠܗ ܓܘ ܡܕܪܫܬܐ، ܒܝܠܦܐ ܝܠܗ ܠܫܢܐ؟ ܐܝܬܠܗ ܚܘܒܐ، ܟܝܢܐ ܐܝܬܠܗ ܚܘܒܐ ܩܐ ܠܫܢܐ؟ ܓܘ ܒܝܬܐ، ܐܝܓܗ ܕܒܕܝܪܐ ܝܠܗ ܠܒܝܬܐ، ܓܘ homework ܕܝܗ، ܐܝܬ ܡܢ ܕܡܥܕܪ ܠܗ، ܐܝܬ ܡܢ ܕܗܝܪ ܠܗ، ܓܘ ܒܝܬܐ ܒܣܢܕܐ ܝܢܐ ܐܗܐ ܚܝܠ، ܝܢ ܠܐ ܝܢܐ ܒܣܢܕܐ ܐܗܐ ܚܝܠ؟ ܐܝܐ ܠܐ ܝܕܥܢ ܠܗ. ܐܝܐ ܠܐ ܝܕܥܢ، ܠܐ ܝܘܢ ܒܠܕ ܒܝܗ. ܣܒܒ ܝܕܥܬ ܡܕܪܫܬܐ ܠܚܘܕܗ ܠܐ ܝܠܗ ܡܠܝܢܬܐ، ܪܒܝ ܐܢܘܪ. ܡܕܪܫܬܐ ܐܝܬ ܠܗ ܐܘܪ̈ܚܬܐ ܐܚܪ̈ܢܐ. ܐܚܢܢ ܟܠܢ ܩܪܐ ܠܢ، ܘܠܐ ܐܚܟܝ ܝܠܦ ܠܢ ܠܫܢܐ ܘܝܠܦ ܠܢ mathematics ܘܝܠܦ ܠܢ ܡܢܕܝ ܐܚܟܝ ܓܘ ܡܕܪܫܬܐ. ܠܐ، ܐܘܦ ܡܢ ܓܕܐ ܝܠܦ ܠܢ. ܐܘܦ ܡܢ ܛܘܠܝܬ̈ܐ ܝܠܦ ܠܢ. ܠܐ ܝܠܗ؟ ܡܕܪܫܬܐ ܗܝ ܡܬܐ ܠܘܟ ܐܣ̈ܐ، ܡܬܐ ܠܘܟ ܚܕܟܡܐ ܡܢ ܕܐܢܝ ܣܛܘܟܣ̈ܐ، ܡܢ ܕܐܢܝ مبادئ، ܐܝܢܐ ܐܚܪܬܐ ܟܠܝܬܐ ܝܠܗ ܠܒܝܬܐ، ܒܝܬܐ ܐܢܢܩܝܐ ܝܠܗ. ܡܗܕܟ ܐܢܐ ܝܗܒܠ ܠܝ ܪܒܐ ܓܪܐ ܩܕ ܓܘ ܒܝܬܐ ܗܘܬ ܐܬܘܪܝܐ. ܓܕܐ ܠܐ ܡܨܚ ܒܓܕܐ، ܪܒܝ ܐܢܘܪ. ܗܘܚ ܐܢܫ̈ܐ ܫܪܝܪ̈ܐ ܘܗܘܚ واقعيين. ܓܕܐ ܒܘܫ ܚܝܠܢܐ ܝܠܗ ܡܢܝ ܘܡܢܘܟ. ܓܕܐ ܠܐ ܒܣ ܡܢܝ ܘܡܢܘܟ ܒܘܫ ܚܝܠܢܐ. ܝܠܗ ܒܘܫ ܚܝܠܢܐ ܡܢ ܐܡܘܬ̈ܐ ܒܘܫ ܓܘܪ̈ܐ ܡܢܢ. ܐܢܝ ܡܒܪܟ ܠܗܘܢ. ܥܪܒܝܐ ܠܐ ܒܥܐ ܠܐ ܒܥܐ، ܗܢܕܘܝܐ ܒܥܐ ܠܐ ܒܥܐ، ܒܪܘܢܗ ܓܘ ܐܡܪܝܟܐ ܒܬܪ 18 ܫܢ̈ܐ ܠܐ ܝܠܗ ܒܪܘܢܗ، ܠܐ ܝܠܗ ܒܪܬܗ، ܒܪܬܐ ܘܒܪܘܢܐ ܕܐܡܪܝܟܐ ܝܢܐ. Logic ܗܕܟܐ ܝܠܗ ܒܐܡܪܐ. ܓܕܐ ܚܝܠܢܐ ܝܠܗ، ܪܒܝ ܐܢܘܪ. ܓܕܐ ܐܝܬ ܠܗ power، ܐܝܬ ܠܗ ܚܝܠܐ. ܡܗܕܟ ܐܚܢܢ ܐܝܟ ܕܐܡܪܝ ܐܢ 6 ܡܠܝܘܢ̈ܐ ܢܣܛܘܪ̈ܢܝܐ ܕܪܐ ܕ7 ܠܝܬ ܦܝܫܐ. ܐܝܟܐ ܚܫ ܠܗܘܢ ܐܢ 7 ܡܠܝܘܢ̈ܐ؟ ܩܡ 1400 ܫܢ̈ܐ ܡܢܝܢܢ ܝܗܘܐ 6 ܡܠܝܘܢ̈ܐ ܓܘ ܒܝܬ ܢܗܪܝܢ. ܨܠܡܘܢ ܗܕܝܐ ܡܘ ܒܪܝ ܠܗ ܒܝܢ. ܡܫܠܡܢ̈ܐ ܒܐܡܪܐ ܝܢܐ، ܡܫܠܡܢ̈ܐ ܕܪܐ ܫܘܪܝܐ ܕܪܐ ܕ20 ܝܗܘܐ 200 ܡܠܝܘܢ̈ܐ ܡܫܠܡܢ̈ܐ ܓܘ ܥܠܡܐ. ܗܕܝܐ ܝܢܐ ܡܠܝܪ ܘ200 ܡܠܝܘܢ̈ܐ. Within ܚܕ ܕܪܐ. ܐܕܝܐ ܐܝܟܐ ܚܫ ܠܗܘܢ؟ ܩܐ ܒܘܬ ܗܕܟ ܡܢ ܪܫ ܕܐܡܪܢ، ܐܢ ܡܨܝܬܘܢ ܚܡܬܢ، ܥܠܝܡ̈ܐ ܘܥܠܝܡܬ̈ܐ، ܒܢܬܢ، ܒܢܘܢ̈ܢ، ܐܢ ܡܨܝܬܘܢ ܐܘܐ ܠܫܢܐ ܠܐ ܫܒܩܝܬܘܢ ܠܗ. ܐܘܐ ܠܫܢܐ وصية ܝܠܗ ܒܩܕܠܘܟܘܢ. ܐܚܢܢ ܓܪܘܒܐ ܝܘܚ ܐܘܐ ܠܫܢܐ ܡܡܛܚ ܠܗ ܩܐܠܘܟܘܢ. ܘܠܝܬܢ ܐܝܐ ܝܠܗ، ܐܝܟ ܐܒܗ̈ܬܐ. ܕܝܬܘܢ ܠܐܟܐ ܐܝܬܠܘܟܘܢ ܡܕܪܫܝܬܐ، ܐܝܬܠܘܟܘܢ ܚܐܪܘܬܐ ܐܝܟ ܕܐܡܝܪܗ ܪܒܝ ܐܢܘܪ. ܗܝ ܚܐܪܘܬܐ ܥܒܘܕܘܢ ܝܘܬܪܢܐ ܡܢܗ، ܥܒܘܕܘܢ advantage ܫܩܘܠܘܢ ܡܢܗ، ܐܢ ܡܨܝܬܘܢ. ܐܢܐ ܠܐ ܝܘܢ ܒܐܡܪܐ، ܠܝܬ ܒܚܝܠܐ ܡܨܬ ܥܒܕܬ ܚܕ ܡܢܕܝ، ܪܒܝ ܐܢܘܪ. ܚܛܝܪܐܝܬ ܠܐ ܡܨܬ ܡܠܦܬ ܠܗ ܒܪܘܢܘܟ. ܐܝܟ ܕܐܕܝܘܡ ܡܕܟܘܪܢ ܗܘܐ ܩܐ ܒܪܘܢ ܡܡܘܢܝ، ܓܒܪܢ ܚܠܝܠ ܓܒܪܢ، ܚܕ ܡܢ ܓܒܪ̈ܐ ܣܦܪܐ ܝܠܗ. ܘܗܠܒܬ ܓܒܪܢ ܪܒܐ ܕܘܟܢ̈ܐ ܒܐܡܪܐ ܝܠܗ ܩܕ ܐܚܢܢ ܐܒܗ̈ܬܐ ܐܬܝܐ ܝܢܐ ܡܢ ܒܒܠ. ܒܐܡܪܐ ܝܠܗ ܓܒܪܢ ܚܠܝܠ ܓܒܪܢ. ܒܐܡܪܐ ܝܠܗ ܩܐ ܐܒܗ̈ܐ ܗܡܙܘܡܐ ܝܠܗ. ܝܗܒܠܗ نصيحة ܩܐ ܐܒܗ̈ܐ. ܒܐܡܪܐ ܝܠܗ ܩܐ ܒܒܐ ܘܝܡܐ، ܗܘ ܒܝܬܐ ܕܒܢܝܬܘܢ ܠܗ ܓܘ ܚܠܡܘܟܘܢ، ܗܠܒܬ ܒܒܐ ܬܚܡܢ ܡܘܕܝ ܥܒܕ ܩܐ ܝܠ̈ܐ. ܗܘ ܒܝܬܐ ܕܒܢܝܐ ܝܬܘܢ ܩܐ ܝܠܘܟܘܢ، ܗܘ ܒܝܬܐ ܕܒܬ ܒܢܝܬܘܢ ܠܗ ܩܐ ܝܠܘܟܘܢ، ܒܢܘܢܘܟܘܢ ܠܐ ܥܡܪܝ ܓܘܗ. ܒܢܘܢܘܟܘܢ ܠܐ ܚܝܝ ܓܘ ܕܗܘ ܒܝܬܐ ܕܐܢܬ ܨܠܡܘܢܐ ܝܘܬ ܩܐܠܗ. ܣܒܒ ܒܢܘܢܘܟܘܢ ܒܬ ܚܝܝ ܓܘ ܒܬ̈ܐ ܕܩܘܕܡܐ. ܘܩܘܕܡܐ ܠܐ ܝܠܗ ܕܝܢ. ܩܘܕܡܐ ܕܐܢܝ ܥܠܝܡ̈ܐ ܘܥܠܝܡܬ̈ܐ ܝܠܗ. ܙܐ ܟܡܐ فلسفة ܒܐܡܪܐ ܝܠܗ ܐܘ ܐܢܫܐ. ܟܡܐ فلسفة ܚܝܠܢܬܐ ܒܐܡܪܐ ܝܠܗ ܩܕ ܐܚܢܢ، ܗܘ ܡܢܕܝ ܕܨܠܡܢܬ ܠܗ ܩܐ ܒܪܘܢܘܟ، ܒܪܘܢܘܟ ܫܩܠ ܚܕ line ܐܚܪܢܐ، ܦܪܝܫܐ ܡܢ ܕܗܘ ܡܢܕܝ ܕܐܢܬ ܒܥܝܬ ܠܗ. ܐܝ ܗܡܙܘܡܐ ܝܘܚ ܓܘܢܐܝܬ، ܗܐ. ܝܥܢܝ in general ܗܡܙܘܡܐ ܝܘܚ. ܠܐ ܝܠܗ ܡܥܢܝܘܗ ܠܝܬ ܚܕܟܡܐ ܐܒܗ̈ܬܐ ܝܢ ܒܢܘܢ̈ܐ ܫܩܝܠܐ ܝܢܐ ܐܘܪܚܐ ܕܐܒܗ̈ܬܐ. ܐܢ ܓܘ ܥܕܬܐ، ܐܢ ܓܘ ܩܐ ܛܘܦܣܐ ܓܘ ܐܦܣܩܘܦܘܬܐ، ܓܘ ܟܗܢܘܬܐ، ܐܢ ܓܘ ܡܠܦܢܘܬܐ ܕܠܫܢܐ، ܐܢ ܓܘ ܣܦܪܝܘܬܐ ܫܩܝܠܐ ܝܢܐ ܕܪܓܐ. ܐܝܢܐ ܐܗܐ ܝܠܗ logic. ܩܐ ܒܘܬ ܗܕܟ ܡܢܕܪܫ ܒܬ ܐܡܪܚ، ܟܡܐ ܕܡܨܚ ܐܚܢܢ ܐܘܐ ܠܫܢܐ ܚܡܚ ܠܗ، ܐܘܐ ܠܫܢܐ ܠܐ ܬܠܩܚ ܠܗ، ܠܐ ܐܙܠ ܡܢ ܐܝܕܢ، ܐܝܟ ܕܚܫ ܠܗܘܢ ܡܢܕܝܢ̈ܐ ܡܢ ܐܝܕܢ. ܐܢ ܬܠܩܚ ܠܫܢܢ، ܡܓܕ ܡܪܥܐ ܓܘܪܐ ܝܠܗ، ܐܝ ܥܕܢܬܐ ܥܕܢܐ ܕܠܐ ܡܨܚ ܡܕܥܪܚ ܟܠ ܠܫܢܐ ܩܐ ܓܢܢ، ܗܝܟ ܠܫܢܐ ܠܐ ܡܨܚ ܡܕܥܪܚ ܩܐ ܓܢܢ. ܝܕܥܬ ܗܕܝܐ ܪܒܐ ܡܢ ܡܫܝܚܝ̈ܐ ܕܣܘܪܝܐ ܘܪܒܐ ܡܢ ܡܫܝܚܝ̈ܐ ܕܠܒܢܢ ܦܪܝܩܐ ܝܢܐ ܡܢ ܐܬܘܪܝܘܬܐ. ܟܠܢ ܒܬܪ ܠܫܢܐ. ܠܐ ܒܠ ܗܕܝܐ ܗܘܝܐ ܝܢܐ ܐܢܝ من فطاحل اللغة العربية. ܐܢܝ ܡܘܠܦܐ ܝܢܐ عربي ܩܐ سعودية. ܐܢܝ ܡܘܠܦܐ ܝܢܐ عربي ܩܐ ܥܪܒܝܐ. ܐܢܝ ܥܒܕ ܠܗܘܢ third language. ܠܐ بطرس البستاني ܥܒܕ ܠܗ third language. ܐܢܝ ܦܠܚ ܠܗܘܢ ܓܘ اللغة العربية، ܣܒܒ اللغة العربية ܐܝܬ ܗܘܐ لغة قرآنية، ܗܝܟ ܚܕ ܠܐ ܦܪܡܝ ܠܗ، ܐܝܟ ܣܦܪܝܐ ܕܝܢ، ܣܦܪܝܐ ܕܝܢ 99 ܡܢ ܐܢܫ̈ܢ ܠܐ ܦܪܡܝ ܠܗ. ܚܕܟܡܐ ܡܢ ܟܗܢ̈ܢ ܩܠܝܪ̈ܝܩܢ ܠܐ ܝܕܥܝ ܠܗ. ܘܐܝܬ ܠܢ ܠܫܢ̈ܐ ܐܚܪ̈ܢܐ ܗܘܡܙܡܐ، ܐܝܟ ܕܐܡܪܝ ܫܒܛܐ ܕܒܙ ܘܫܒܛܐ ܕܓܝܠܘ ܘܫܒܛܐ ܕܝܪܝ، ܐܢܝ ܫܒܛ̈ܐ ܝܢܐ، okay، ܟܠ ܐܘܡܬܐ ܐܝܬ ܠܗ. ܐܝܢܐ ܐܚܢܢ ܙܐ ܡܘܒܪܝ ܠܢ third language. ܐܘ ܠܫܢܐ ܕܡܪܕܢܐ، ܠܫܢܐ ܕܡܪܕܘܬܐ. ܗܡܙܡܚ ܒܝܗ، ܟܠ ܚܕ ܓܘ ܒܝܬܐ ܫܘ ܚܡܝܢܐ ܠܥܙܐ ܕܓܢܗ، ܐܝܢܐ ܐܝܓܗ ܕܗܘܚ ܡܚܕܕܐ، ܗܡܙܡܚ ܠܫܢܐ ܕܚܕܕܐ، ܗܘ ܕܝܠܗ ܠܫܢܐ ܣܘܪܬ. ܐܝܐ ܝܠܗ، ܝܥܢܝ، هذا قدرنا ܒܥܪܒܝ. ܠܫܢܢ ܓܪܓ ܚܡܚ ܠܗ، ܓܪܓ ܝܠܦܚ ܠܗ، ܘܐܚܢܢ ܐܝܟ ܕܝܘܚ، ܝܥܢܝ، ܟܚ ܠܢ ܓܘ ܕܐܗܐ ܓܓܠܐ ܕܠܫܢܐ. ܐܢܐ ܦܪܨܘܦܐܝܬ ܝܕܥ ܪܒܝ ܢܡܪܘܕ ܡܢ ܫܒܥܝ̈ܐ ܡܩܪܘܝܐ ܝܘܢ ܠܫܢܐ، ܘܠܐ ܝܕܥܢ ܐܢܐ ܓܘܢܩ̈ܐ ܩܡܘ ܩܡ ܙܝܦܝ ܠܝ ܐܢܐ ܣܘܪܐ ܠܬܘܪܨ ܡܡܠܠܐ. ܐܢܐ ܗܘܝܢ ܗܘ ܩܕܡܝܐ ܓܘܗ ܝܕܥ ܪܒܝ ܢܡܪܘܕ ܐܘܦ ܡܪܝ ܡܝܠܝܣ. ܐܢܐ ܝܗܒܝ ܗܘܐ ܠܝ ܕܪܫܐ ܬܘܪܨ ܡܡܠܠܐ، ܠܐ ܝܕܥܢ ܩܡܘ. ܗܪ ܙܝܦܝ ܗܘܐ ܠܝ ܠܬܘܪܨ ܡܡܠܠܐ، ܠܬܘܪܨ ܡܡܠܠܐ، ܡܢ 73 ܐܢܐ ܡܩܪܘܝܐ ܝܘܢ ܠܫܢܐ، ܡܩܪܘܝܐ ܝܘܢ ܠܫܢܐ. ܘܚܪܬܐ ܚܙܐ ܠܝ ܓܢܝ إنه ܟܡܐ ܕܠܐ ܩܪܢ academic way، ܠܐ ܡܨܢ ܡܢܬܝܢ ܓܘ ܠܫܢܐ ܪܒܝ ܐܢܘܪ. ܝܘܠܦܢܐ ܐܟܕܝܡܝܐ ܒܫܒܩ ܠܗ ܡܘܚܗ ܚܕܟܐ as a straight line. ܒܫܒܩ ܠܗ ܪܒܝ ܘܪܒܝܬܝ ܕܝܢܐ ܡܘܩܪܝ ܪܓܫܝ ܗܘܘ ܒܝܝ، ܐܢܐ ܐܝܬ ܗܘܐ ܠܝ ܩܠܦ̈ܐ ܡܢܝ، ܩܠܦ̈ܐ، ܐܢܐ traditions ܩܠܦ̈ܐ. ܟܐ ܓܪܒܐ ܗܘܐ ܪܒܝܬܝ ܢܩܒܐ ܝܗܘܐ، ܕܝܗܘܐ specialize ܓܘ ܠܥܙܐ ܕܐܘܪܡܝ، ܝܕܥܐ ܗܘܐ ܒܝܝ، ܪܓܫܐ ܗܘܐ ܒܝܝ، ܐܡܪ ܗܘܐ ܩܐܝ ܪܘܒܝܢ ܫܒܘܩ ܠܗ ܐܘ ܡܢܕܝ، ܐܘܐ ܠܐ ܡܙܘܓ ܠܗ ܐܘܐ، ܠܐ ܥܒܕ ܠܗ ܡܢ ܕܐܘܐ. ܚܘܫ ܠܫܢܐ، ܚܙܝ ܕܐܟܝ ܝܠܗ. ܒܬ ܥܒܕ ܠܘܟ ܗܕܟ ܡܘܚܘܟ ܡܓܘܓ ܠܗ، ܡܓܘܓ ܠܗ، ܣܒܒ ܐܢ ܓܘܓܬ ܒܚܕ straight line، ܡܨܬ ܡܝܬ results. ܘconclusion ܕܝܘܟ ܒܬ ܗܘܐ ܕܘܙ. ܐܚܟܝ ܐܢ ܗܘܬ ܚܕ ܓܗܐ ܥܕܬܐ ܡܥܒܪܬ ܓܘܗ، ܚܕ ܓܗܐ ܫܒܛܐ ܡܥܒܪܬ ܓܘܗ، ܚܕ ܓܗܐ ܦܘܠܝܛܝܩܝ ܡܥܒܪܬ ܓܘܗ، ܠܐ ܡܨܬ ܐܙܠܬ straight line، ܘܠܐ ܡܨܬ ܝܗܒܬ ܚܕ ܡܢܕܝ ܨܦܝܝ، ܟܘ ܐܢܫܐ ܨܦܝܝ ܩܐ ܐܢܫ̈ܐ. ܐܚܢܢ ܦܪܝܫܐܝܬ ܐܬܘܪ̈ܝܐ ܣܢܝܩܐ ܝܘܚ ܠܕܐܢܝ ܕܪܫܐ ܐܟܕܝܡܝ̈ܐ. ܣܒܒ ܐܚܢܢ ܐܝܬܠܢ ܒܨܝܪܘܬܐ ܪܒܬܐ ܪܒܝ ܐܢܘܪ. ܐܚܢܢ ܪܒܐ ܓܗ̈ܐ ܐܡܪܢ ܚܒܪ̈ܘܬܝ ܚܫܒܚ ܠܗ ܓܢܢ ܪܒܐ ܡܘܪܕܢܐ ܘܪܒܐ ܥܠܝܐ ܘܪܒܐ ܡܕܝܢܝ̈ܐ حضاريين. ܐܝܢܐ ܩܐܡ ܠܐ ܝܠܗ ܗܕܟ ܪܒܝ ܐܢܘܪ، ܒܫܡܐ ܝܘܢ ܕܐܡܪܢ. ܐܝܬܠܢ ܒܨܝܪܘܬܐ ܪܒܐ. ܐܝܬܠܢ ܒܨܝܪܘܬܐ، ܓܪܓ ܡܘܕܝܚ ܒܝܗ، ܓܪܓ ܐܚܢܢ ܙܐ ܩܪܚ، ܓܪܓ ܝܠܦܚ، ܘܠܐ ܝܠܗ ܥܝܒܐ ܕܝܠܦܚ. ܠܐ ܝܠܗ ܥܝܒܐ. ܐܦܢ ܐܢܫ̈ܐ ܓܘܪ̈ܐ ܒܚܙܬ ܠܗܘܢ ܓܘܪ̈ܐ ܒ70 ܫܢ̈ܐ ܚܫܐ ܩܪܝܐ. ܠܐ ܝܠܗ ܥܝܒܐ. ܩܪܝܬܐ ܪܒܐ ܨܦܝܝ ܝܠܗ، ܘܐܢܐ ܝܕܥܢ ܟܠܘܟܘܢ ܐܒܗ̈ܐ ܕܠܐܟܐ، ܐܝܢܐ ܡܢ ܕܐܢܝ ܕܒܥܝ ܝܠ̈ܐ ܩܪܝ. ܘܐܘܐ ܢܝܫܐ ܪܒܐ ܫܦܝܪܐ ܝܠܗ، ܐܚܢܢ ܒܝܘܠܦܢܐ ܒܫܩܠܚ ܫܘܦܐ. ܣܒܒ ܐܝܟ ܕܐܡܪܝ ܡܢܝܢܐ ܠܝܬܠܢ، جغرافيا ܝܘܚ ܬܠܘܩܐ ܢܝܚܐ ܢܝܚܐ، ܕܐܟܝ ܒܫܩܠܢ ܫܘܦܐ؟ ܐܦܢ ܓܘ ܐܬܪ̈ܘܬܢ ܗܠܐ ܠܐ ܝܢܐ ܝܗܒܐ ܫܘܦܐ ܩܐ ܕܐܢܝ ܩܨܬ̈ܐ. ܝܥܢܝ ܐܘ ܕܝܠܗ ܨܦܝܝ ܘܡܘܪܕܢܐ ܠܐ ܝܢܐ ܡܚܘܒܗ، ܠܐ ܓܒ̈ܐ ܘܬܡܐ ܐܘܦ ܥܕܬ̈ܐ. ܒܥܝ ܚܕ ܐܢܫܐ ܕܠܐ ܗܘܐ ܪܥܝܢܐ. ܣܒܒ ܐܢ ܗܘܐ ܠܘܟ ܪܥܝܢܐ، ܐܢܬ ܗܘܬ ܡܙܕܝܢܐ. ܚܕܟܡܐ ܦܝܫܐ، ܐܘ position ܫܩܠ ܠܝ، ܡܕܒܪܢܘܬܐ، ܡܕܒܪܢܐ ܓܘܢܝܐ ܕܡܕܒܪܢܘܬܐ ܕܡܪܕܘܬܐ ܘܐܡܢܐ ܣܘܪܝܝܐ ܝܗܘܐ ܚܕ ܡܢܕܝ ܦܪܝܫܐ ܟܣܠܢ. ܪܒܐ ܐܢܫ̈ܐ ܥܓܒ ܠܗܘܢ، ܐܡܪܘܢ ܕܐܟܝ ܐܢܬ ܠܐ ܝܘܬ ܓܢܝܐ ܘܠܐ ܝܘܬ ܡܢ ܚܕ ܓܒܐ، ܕܐܟܝ ܩܡ ܝܗܒܝ ܠܘܟ ܐܝܐ؟ ܐܢܐ ܪܓܫ ܠܝ، ܝܕܥ ܠܝ ܩܕ ܠܐܟܐ ܐܝܬ ܗܘܐ ܠܝ ܪܒܐ، ܐܢܐ، ܪܒܐ منافسين. ܗܠ ܐܫܬܐ ܫܒܥܐ ܐܝܬ ܗܘܐ ܡܢܝ. ܘܐܢܝ ܟܠܗ ܝܢ ܝܗܘܐ ܓܒ̈ܐ ܡܘܚܫܚ̈ܐ، ܓܒ̈ܐ ܐܬܘܪ̈ܝܐ، ܗܐ، ܡܘܚܫܚ̈ܐ. ܘܝܢ ܝܗܘܐ ܥܕܬ̈ܐ ܡܘܚܫܚ̈ܐ. ܐܢܐ ܠܝܬ ܗܘܐ ܒܠܝ ܠܐ ܥܕܬܐ ܘܠܐ ܓܒܐ. ܐܝܢܐ ܓܘܒܝ ܠܗܘܢ ܩܐܠܝ، ܣܒܒ ܐܝܬ ܗܘܐ ܠܝ ܒܘܫ ܡܨܝܬ̈ܐ ܘܒܘܫ ܐܝܬ ܗܘܐ ܠܝ certificates، ܡܒܝܘܢܐ ܐܘܦ ܐܢܝ ܕܘܢ ܫܘܪܝܐ ܬܚܡܘܢܐ ܩܕ ܝܗܒܝ ܫܘܦܐ ܩܐ ܗܕܟܐ ܡܢܕܝ. ܣܒܒ ܐܝܡܢ ܕܡܝܬ ܚܕ ܓܒܝܐ، ܚܕ ܡܢܕܝ ܦܠܢ ܥܕܬܐ، ܣܒܒ ܦܠܢ ܥܕܬܐ ܝܠܗ ܘܠܝܬ ܠܗ ܡܨܝܬ̈ܐ، ܐܘ ܠܐ ܡܨܐ ܡܪܚܛ ܠܗ ܗܘ ܫܘܬܐܣܐ. ܩܐ ܒܘܬ ܗܕܟ ܐܢܐ ܐܡܪܢ ܓܘ ܡܕܒܪܢܘܬܐ، ܐܢ ܡܕܒܪܢܐ ܗܘܐ active، ܟܠܗ ܦܠܚ̈ܐ ܕܝܢܐ ܡܢܗ ܒܬ ܗܘܝ ܠܗܘܢ activity. ܐܢ ܗܘ ܡܕܒܪܢܐ، ܗܘ ܡܫܬܐܠܢܐ ܠܐ ܗܘܐ ܬܡܒܠ، ܟܠܗ ܐܢ ܦܠܚ̈ܐ ܕܝܢܐ ܡܢܗ ܒܬ ܗܘܝ ܬܡܒܠ̈ܐ، ܟܘ ܕܘܟܬܐ ܠܐ ܡܡܛܝ ܠܢ. ܩܐ ܒܘܬ ܗܕܟ ܐܕܝܐ ܣܢܝܩܐ ܝܘܚ ܕܫܩܠܚ ܫܘܦܐ ܒܝܘܠܦܢܐ، ܘܐܢܐ ܟܐ ܚܫܒܢ ܘܠܐ ܢܚܦܢ ܒܝܗ، ܐܚܢܢ ܝܘܚ ܡܢ ܐܘܡܬܐ، ܡܢ ܐܘܡܘܬ̈ܐ ܒܨܝܪ̈ܐ ܝܘܠܦܢܐ. ܐܢܐ ܟܐ ܚܫܒܢ ܗܕܟ، ܣܒܒ ܗܕܟ ܚܙܐ ܠܝ. ܒܫܡܐ ܝܘܢ ܕܐܡܪܢ، ܩܐ ܒܘܬ ܗܕܟ ܒܥܝܢ ܝܗܒܢ ܥܘܫܢܐ، ܝܗܒܢ ܚܝܠܐ، ܝܗܒܢ ܠܒܝܒܘܬܐ ܩܐ ܕܐܢܝ ܥܠܝܡ̈ܐ ܘܥܠܝܡܬ̈ܐ، ܟܡܐ ܕܡܨܝ ܩܪܝ. ܟܡܐ ܕܡܨܝ ܩܪܝ ܘܫܩܠܝ ܣܗܕܘܬ̈ܐ ܥܠܝ̈ܐ ܓܘ ܟܠ ܝܘܠܦܢܐ ܕܗܘܐ. ܟܠ ܒܪܢܫܐ ܕܝܠܗ ܝܠܝܦܐ، ܐܘ ܠܐ ܡܨܬ ܩܢܬ ܠܗ ܒܚܕ ܡܢܕܝ ܕܝܠܗ ܦܫܝܛܐ، ܣܒܒ ܐܝܬ ܠܗ ܡܘܚܐ ܦܠܚܐ. ܐܘ ܠܐ ܡܨܐ ܗܘܐ ܠܫܢܐ ܩܐ ܐܚܪ̈ܢܐ. ܐܚܢܢ ܐܘܐ ܝܠܗ ܩܛܪܐ ܕܝܢ. ܪܒܐ ܡܢ ܐܢܫ̈ܢ ܝܢܐ ܠܫܢܐ ܕܐܚܪ̈ܢܐ، ܠܐ ܝܠܗ ܠܫܢܐ ܕܓܢܗ. ܐܚܪܢܐ ܗܘ ܗܡܙܡ ܒܫܡܐ ܕܐܚܪ̈ܢܐ، ܣܒܒ ܠܝܬ ܠܗ ܗܝ ܡܪܕܘܬܐ ܩܕ ܡܨܐ ܒܓܢܗ ܥܒܕ conclusion ܘܐܡܪ ܚܕ ܡܢܕܝ ܒܓܢܗ ܡܘܕܝ ܝܠܗ. ܗܡܢ، ܝܥܢܝ ܕܪܫ، ܗܘ ܡܢܕܝ ܝܠܗ ܗܘ ܡܪܐ ܡܪܐ. ܗܘ ܡܪܐ ܡܢܝ ܝܠܗ، ܝܥܢܝ ܦܘܠܝܛܝܩܝܐ ܝܠܗ، ܥܕܬܢܝܐ ܝܠܗ، ܣܡܟܬ ܝܠܗ، ܗܘ ܡܘ ܒܬ ܐܡܪ ܗܕܟ ܒܬ ܗܘܬ. ܐܝܢ ܩܠܢ ܠܐ ܝܠܗ ܨܦܝܝ ܪܒܝ ܐܢܘܪ. ܗܘܝܬ ܒܣܝܡܐ ܪܒܐ ܡܢܕܪܫ. ܒܬ ܗܘܝܐ ܩܢܝܬܐ ܟܠܢܝܬܐ، ܐܡܝܢܝܬܐ، ܩܐ ܟܠܗ ܕܐܗܐ ܐܘܡܬܐ. ܒܣܝܡܐ ܪܒܝ. ܐܘܦ ܐܗܐ ܢܘܩܙܐ ܕܡܘܕܟܪ ܗܘܐ ܠܗ ܪܒܝ ܩܫܐ ܕܚܕܐ ܣܝܥܬܐ ܕܗܘܝܐ ܬܒܝܠܝܬܐ، ܒܚܫܒܢ ܐܝܬܢ ܐܕܝܐ، ܘܐܗܐ ܠܐ ܝܘܚ ܣܢܝܩܐ ܪܒܐ ܕܗܘܝ ܠܢ ܠܘܡܕ̈ܐ، conferences ܪ̈ܘܫܡܝܐ، ܣܒܒ ܐܢܝ ܒܥܝ ܠܗܘܢ ܚܪܓܐ، ܣܢܕܝܬ̈ܐ، ܒܥܝ ܠܗܘܢ ܐܬܪ̈ܘܬܐ ܒܬܪܗ. ܐܚܢܢ ܐܗܐ technology ܐܠܗܐ ܫܕܪܐ ܠܗ ܩܐ ܕܝܢ ܐܕܝܐ. ܒtechnology ܡܨܚ ܝܬܒܚ ܐܕܝܐ ܓܘ ܚܕ ܓܘ ܒܝܬܐ ܕܓܢܗ ܕܪܫܚ، ܘܐܕܝܐ ܩܐܡ ܘܒܕܪܫܐ. ܐܝܟ ܕܝܕܥܝܬܘܢ ܐܢܐ ܐܝܬܠܝ ܚܒܪ̈ܘܬܐ ܐܘܦ ܓܘ ܬܘܪܟܝܐ، ܐܝܬܠܢ ܓܘ England، ܓܘ ܕܘܟܢ̈ܐ ܪܒܐ ܝܗܘܚ ܝܬܝܒܐ ܒܕܪܫܐ ܥܡ ܚܕܕܐ. ܘܡܚܫܘܚܐ ܐܦ ܐܢܝ ܚܫܚܬ̈ܐ، ܚܒܪ̈ܢܐ ܚܕܬ̈ܐ ܕܝܘܚ ܣܢܝܩܐ ܐܠܗ، ܚܝܠܐ ܕܡܪܝܐ ܓܪܘܣܚ ܠܗ ܐܗܐ، ܘܒܬ ܗܘܝܐ ܚܒܫܬܐ ܩܐ ܟܠܗ ܕܐܢܝ ܕܐܝܬ ܠܗܘܢ ܐܗܐ ܝܨܝܦܘܬܐ ܒܘܬ ܠܫܢܐ ܘܐܝܬ ܠܗܘܢ ܚܘܒܐ ܩܐ ܠܫܢܐ. ܗܘ ܡܢܕܝ ܩܕܡܝܐ ܝܠܗ ܐܗܐ ܪܘܚܐ، ܐܗܐ ܪܢܝܐ ܐܢ ܗܘܝܐ ܠܐܟܐ، ܩܕ ܐܢܐ ܒܝܕܥܝܐ ܝܘܢ ܓܢܝ، ܒܝܕܥܝܐ ܝܘܢ ܓܢܝ ܩܕ ܝܘܢ ܐܬܘܪܝܐ، ܝܘܢ ܡܢ ܕܐܗܐ ܐܘܡܬܐ، ܣܢܝܩܐ ܝܘܢ ܩܕ ܚܡܢ ܠܗ ܐܗܐ. ܚܝܬ. ܣܢܝܩܘܬܐ ܒܬ ܐܬܝܐ ܠܫܢܐ ܒܬ ܬܡܡ ܠܗ. ܚܝܬ ܪܒܝ. ܚܝܬ ܪܒܝ ܐܢܐ، ܚܝܬ ܪܒܝ ܐܢܐ، ܗܝ ܪܒܝ ܢܒܝܠ. ܦܩܕ. ܪܒܐ ܐܢܢܩܝܬܐ ܝܠܗ، ܝܠ̈ܐ ܒܢܬ̈ܢ ܗܘܝ ܠܗܘܢ ܡܪܕܘܬܐ، ܗܘܝ ܠܗܘܢ ܝܘܠܦܢܐ. ܣܒܒ ܐܝܟ ܢܝܠܣܘܢ ܡܢܕܝܠܐ ܒܐܡܪܐ ܝܠܗ، ܝܘܠܦܢܐ ܝܠܗ ܗܘ ܟܟܐ، ܗܘ ܥܙܒܐ ܒܘܫ ܚܝܠܢܐ ܕܡܨܐ ܕܒܢܐ ܕܥܬܝܕ ܕܚܕܐ ܐܘܡܬܐ. ܐܝܢܐ ܐܚܢܢ problem ܕܝܢ ܡܘܕܝ ܝܠܗ؟ ܪܒܐ ܡܢ ܝܠ̈ܐ ܒܢܬ̈ܢ ܐܝܬ ܠܗܘܢ ܝܘܠܦܢܐ، ܒܩܪܝܐ ܝܢܐ، ܦܪܘܩܐ ܝܢܐ، ܐܝܢܐ ܠܐ ܝܢܐ ܒܕܪܐ ܩܠܐ ܕܚܕ ܓܗܐ ܐܚܪܬܐ. ܐܢܐ ܐܝܟ ܕܝܘܢ ܒܚܙܝܐ ܝܘܢ، ܐܝܟ ܕܗܘܝ ܠܘܟ ܚܕ ܓܙܐ، ܚܕ ܨܢܕܘܩܐ ܡܠܝܐ ܙܘܙ̈ܐ، ܕܘܬ ܡܘܬܒܐ ܬܡܘܗܐ ܝܢ ܛܘܡܪܐ ܕܚܕ ܕܘܟܬܐ، ܠܝܬ ܠܘܟ ܟܘ ܦܝܕܐ ܒܫܩܠܐ ܡܢܗ. ܐܗܐ ܝܠܗ ܐܝܟ ܕܝܘܢ ܒܚܙܝܐ ܝܘܢ ܝܠܗ problem ܕܝܢ. ܐܘܡܬܐ ܕܝܢ ܣܢܝܩܬܐ ܝܠܗ ܥܠ ܕܐܢܝ ܝܠ̈ܐ ܒܢܬ̈ܐ ܓܪܓ. ܐܢ ܐܢܝ ܠܐ ܕܥܪܝ ܘܦܠܚܝ ܓܘܗ، ܐܘܡܬܐ ܕܝܢ ܒܥܝܚ ܠܐ ܒܥܝܚ ܒܢܘܠܐ ܝܠܗ. ܡܢܕܝ ܕܬܪܝ، ܥܕܢܐ ܝܠܗ ܗܕܝܐ ܕܫܘܪܚ ܥܠ ܕܐܗܐ، ܫܒܩܚ ܠܗ ܒܬܪ ܚܨܢ، ܝܢ ܓܒ̈ܐ ܝܢ ܫܘܬܐܣ̈ܐ ܝܢ ܟܠ ܡܢܕܝ ܕܝܢܐ، ܫܪܚ ܐܝܟ ܕܐܡܪܘܟ ܦܘܠܚܢܐ ܫܪܐ ܡܢ ܐܘܡܬܐ. ܗܝ ܥܕܢܬܐ ܐܝܓܗ ܕܐܢܝ ܟܠܗ ܗܘܝ ܐܘܡܬܢܝ̈ܐ ܒܬ ܗܘܝ ܠܥܠ ܡܢ ܟܠܗ ܕܐܢܝ ܕܝܢܐ ܦܘܠܝܛܝܩܝ̈ܐ ܝܠܗ ܣܙܓܘܪܐ، ܝܢ ܥܕܬܐ ܠܐ ܝܠܗ ܣܙܓܘܪܐ، ܝܢ ܦܠܢ ܐܢܫܐ ܠܐ ܝܠܗ ܣܙܓܘܪܐ. ܐܢܐ ܚܫܒܢ ܝܠ̈ܐ ܒܢܬ̈ܢ ܓܪܓ ܗܘܝ ܠܗܘܢ ܐܢ priorities ܕܝܗܝ ܓܪܓ ܚܕܟܡܐ ܫܘܚܠܦܐ ܗܘܝ ܠܗ. ܐܢܐ ܝܕܥܢ ܚܝܘܬܐ ܪܒܐ ܥܣܩܐ ܝܠܗ. ܟܠ ܚܕ ܕܘܠܗ ܡܘܚܗ ܡܘܬܒܐ ܓܘ ܦܘܠܚܢܐ، ܓܘ ܚܝܘܬܗ، ܓܘ ܒܝܬܘܬܗ، خصوصاً ܒܬܪ ܕܝܢܐ ܒܓܘܪܐ ܘܗܘܝܐ ܝܢܐ ܝܠ̈ܐ، ܐܚܪܢܐ ܒܪܚܛܐ ܝܢܐ ܘܓܪܘܒܐ ܝܢܐ، ܐܝܢܐ no matter what ܐܝܟ ܕܐܡܪܝ ܠܗ ܒEnglish، ܗܪ ܐܝܬܠܘܟ ܚܕ ܦܠܓܐ ܣܥܬ ܝܢ ܚܕ ܣܥܬ ܕܝܗܒܬ ܩܐ ܐܘܡܬܘܟ، ܩܐ ܦܘܠܚܢܐ، ܩܐ ܕܐܢܝ ܐܘܦܢ ܕܝܢܐ ܐܚܘܢܘ̈ܬܘܟ ܚܬܘ̈ܬܘܟ، ܐܝܢܐ ܐܢ ܠܐ ܝܢܐ ܐܚܘܢܘܟ ܚܬܘ̈ܬܘܟ ܡܢ ܝܡܐ ܘܒܒܐ، ܐܝܢܐ ܐܚܘܢܘ̈ܬܘܟ ܚܬܘ̈ܬܘܟ ܡܢ ܐܘܡܬܐ ܝܢ ܡܢ ܗܝܡܢܘܬܘܟ. ܓܪܓ ܝܗܒܚ ܠܗܘܢ ܥܕܢܐ. ܝܠ̈ܐ ܒܢܬ̈ܢ ܓܪܓ ܠܐ ܡܛܚ ܠܕܗܝ stage ܕܐܬܐ ܚܕ ܕܝܘܟ ܝܢ ܕܝܝ ܝܢ ܕܗܘ ܐܚܪܢܐ ܐܡܪ ܟܫܚ ܠܢ، ܐܚܪܢܐ ܕܦܣܐ ܗܠ ܐܝܡܢ ܕܐܬܝ ܠܢ. ܓܪܓ ܠܐ ܗܘܝܐ ܗܕܟ، ܣܒܒ ܐܝܓܗ ܕܝܗܘܐ ܙܡܢܐ ܕܝܢ، ܐܗܐ ܬܚܡܢܬܐ ܟܐ ܬܚܡܢܚ ܗܘܐ ܠܗ. ܪܒܝ ܐܡܝܪܗ ܚܕ ܡܢܕܝ، ܕܘܟ ܓܪܘܒܐ ܗܙܪܚ ܩܐܠܗ. ܗܘ ܚܒܪܐ ܕܐܡܝܪܘܟ ܪܒܐ ܫܦܝܪܐ ܝܠܗ. ܒܒܐ ܡܬܘܒܐ ܝܠܗ ܦܠܢܐ ܩܐ ܒܢܘܢܗ، ܒܢܝܐ ܝܠܗ ܒܝܬܐ ܩܐ ܒܢܘܢܗ، ܐܝܢܐ ܒܢܘܢܗ ܠܐ ܝܠܗ ܗܘܐ ܪܙܝ ܕܗܘ. ܗܘ ܟܫܚ ܟܠܗ ܕܝܬ ܡܬܘܒܐ، ܦܝܫܐ ܝܠܗ ܬܡܘܗܐ. ܩܐ ܒܘܬ ܗܕܟ ܝܠ̈ܐ ܒܢܬ̈ܐ ܪܒܐ ܐܢܢܩܝܬܐ ܝܠܗ ܕܕܥܪܝ ܩܐܠܢ. ܠܐ ܝܢܐ ܒܝܕܥܝܐ. ܡܢ ܚܕ ܓܘ 100 ܐܚܟܝ ܝܠܗ ܓܪܘܒܐ ܕܥܪ. ܐܘܦ ܐܢ ܟܠܝܐ ܝܠܗ، ܥܕܢܐ ܕܝܠܗ ܝܗܒܠܗ ܩܐ ܕܐܘܐ ܡܢܕܝ ܝܠܗ item ܐܚܪܝܬܐ ܓܘ priority ܕܝܗ. ܘܐܗܐ ܡܢܕܝ ܪܒܐ ܥܓܙܢܐ. ܪܒܐ ܥܓܙܢܐ. ܡܢ ܣܒܒ ܗܘ ܒܢܝܢܐ ܕܒܢܝܐ ܟܡܐ ܫܢ̈ܐ، ܐܢ ܐܢܝ ܠܐ ܥܒܪܝ ܓܘܗ. ܐܡܢܝ ܝܠܗ. ܗܘܝܬ ܒܣܝܡܐ ܪܒܐ. Okay. ܐܢܐ ܚܕ ܡܢܕܝ ܐܚܪܢܐ ܒܬ ܐܡܪܢ. ܒܥܝܬܘܢ ܒܩܪܝܬܘܢ ܒܩܪܘܢ. ܪܒܝ ܐܢܘܪ، ܚܕ ܡܢܕܝ ܐܚܪܢܐ ܡܚܫܚܢ. ܐܢܐ ܬܪܘܢܬܝ ܚܝܠܘܟܘܢ، ܒܣܡܐ ܓܢܘܟܘܢ ܘܒܬ ܐܡܪܢ، ܝܥܢܝ، ܐܠܗܐ ܫܡܥ ܠܗ ܩܠܘܟܘܢ. ܘܐܢܐ ܥܠܝܡ̈ܐ ܘܥܠܝܡܬ̈ܐ، ܐܦܢ ܕܐܕܝܐ ܫܒܘܩ ܦܪܩܚ ܠܗ ܪܘܫܡܐܝܬ، ܣܒܒ ܓܕ ܚܕ ܒܫܩܠܐ ܥܕܢܐ. ܐܝܢܐ ܐܢܐ ܝܠ̈ܐ، ܐܢܐ ܚܡܬ̈ܐ ܘܓܘܢܩ̈ܐ، ܐܙܕ ܝܢܐ ܐܝܟܐ ܕܒܥܝ ܘܐܝܡܢ ܕܒܥܝ، ܗܕܝܐ ܐܕܝܘܡ ܝܢ ܝܘܡܢ̈ܐ ܐܚܪ̈ܢܐ، ܒܩܪܝ ܠܝ ܡܘܕܝ ܒܘܩܪܐ ܕܒܥܝ. ܐܢܐ ܪܒܐ ܚܐܪܐ ܝܘܢ ܓܘ ܚܝܘܬܝ، ܪܒܐ ܒܥܝܢ ܫܡܥܢ ܡܢܘܟܘܢ. ܐܚܬܘܢ ܒܝܗܒܝܬܘܢ ܠܢ، ܚܕ ܓܗܐ ܕܐܡܪܢ، ܐܚܬܘܢ ܒܝܗܒܝܬܘܢ ܠܢ ܚܕܟܡܐ science ܩܕ ܕܐܟܝ ܦܠܚܚ. ܣܒܒ ܐܘ ܡܢܕܝ ܝܠܗ ܓܘ ܪܫܢ، ممكن ܪܒܝ ܢܒܝܠ ܠܐ ܝܠܗ ܒܠܚܡܐ ܡܢ ܕܐܢܝ ܥܠܝܡ̈ܐ ܘܥܠܝܡܬ̈ܐ. ܝܕܥܬ ܐܚܢܢ ܐܬܝܐ ܝܘܚ ܡܚܕ ܡܪܕܘܬܐ ܐܚܪܬܐ. ܐܕܝܘܡ ܕܥܬܝܕ ܕܐܢܝ ܝܠܗ. ܐܚܢܢ ܓܪܓ ܗܡܢܚ ܒܝܗ ܘܗܡܢܚ ܒܝܗ. أكيد، ܣܒܒ ܝܘܚ ܐܢܫ̈ܐ ܟܝܚ̈ܐ ܠܓܢܢ ܘܩܪܝܐ ܝܘܚ، ܒܝܕܥܝܐ ܝܘܚ. ܓܪܓ ܫܡܥܚ ܐܠܝܗܝ ܚܙܚ ܡܘ ܒܥܝ. ܐܢܝ ܡܢ ܩܐ ܝܠܝ ܐܡܪܢ، ܝܥܢܝ ܩܐ ܝܠܝ ܚܙܢ ܪܒܐ ܓܗ̈ܐ ܐܡܪܝ ܩܐܠܝ، ܒܒܐ ܐܢܬ ܗܡܙܡ ܠܘܟ ܗܡܙܘܡܐ، ܝܥܢܝ ܚܕܟܐ ܥܒܕ ܠܗ ܦܫܩܬܐ ܠܫܢܘܟ، ܚܕܟܐ ܠܐ ܝܥܢܝ ܥܒܕܝ ܠܝ نقد ܓܘ ܒܝܬܐ. Okay. ܐܝ ܐܡܪܢ ܒܒܐ ܐܢܐ ܕܘܙ ܝܬܘܢ، ܝܥܢܝ ܐܢܐ ܢܝܫܝ ܚܕ ܡܢܕܝ ܐܚܪܢܐ، ܝܥܢܝ ܪܒܐ ܝܠ̈ܐ ܐܡܪܝ ܩܡܘܕܝ ܗܡܙܘܡܐ ܒܠܫܢܐ ܝܡܐ؟ ܐܝ ܐܢܐ ܠܐ ܟܬܒܢ research، ܝܥܢܝ ܐܢܐ papers ܒܠܫܢܐ ܝܡܐ، ܐܢܐ ܠܐ ܡܛܘܪܢ ܠܫܢܝ ܪܒܝ ܢܒܝܠ. ܠܐ ܒܥܝ مسؤولية ܕܝܢ ܝܠܗ. ܐܢ ܠܐ ܟܬܒܚ، ܝܥܢܝ بحوث، دراسات، ܠܐ ܟܬܒܢ قصيدة، ܡܫܘܚܬܐ ܟܬܝܒܐ ܠܝ، ܡܫܘܚܬܐ ܗܣܢܝܐ ܝܠܗ ܟܬܒܬ ܠܗ. ܐܝܢܐ ܒܥܝܚ دراسات ܒܠܫܢܐ ܕܝܢ ܩܐ ܒܘܬ ܗܕܟ، ܐܘ ܕܟܬܒ ܕܪܫܐ ܝܘܠܦܢܝܐ ܒܠܫܢܐ ܝܡܐ، ܐܡܪܢܘܟܘܢ ܕܠܐ ܢܟܦܬܐ ܝܠܗ ܡܢ ܥܕܬܐ ܕܡܕܢܚܐ. ܥܕܬܘܬ̈ܐ ܐܚܪ̈ܢܐ ܠܝܬ ܠܗܘܢ ܡܨܝܬܐ ܐܝܟ ܕܝܢ ܟܬܒܝ، ܪܒܝ ܐܢܘܪ، ܟܬܒܝ research ܘܟܬܒܝ paper ܘܐܙܠܝ ܫܪܝܟܝ ܓܘ ܕܐܢܝ ܒܬܝ ܨܘܒܐ ܒܠܫܢܐ ܕܝܢ. ܐܚܢܢ ܡܨܚ. ܠܐ ܒܠ ܐܚܢܢ، ܐܢܐ ܦܪܨܘܦܐܝܬ ܐܘܦ ܠܝ، ܝܥܢܝ ܐܓܪ̈ܝܬܝ ܩܐ ܚܘܪܬܝ ܝܠܗ ܐܕܝܘܡ ܝܡܐ ܕܝܠܝ، ܟܐ ܟܬܒܢ ܗܘܐ ܠܗܘܢ ܒܣܘܪܬ. ܝܥܢܝ ܐܓܪ̈ܝܬܐ ܕܚܘܒܐ ܟܐ ܟܬܒܚ ܗܘܐ ܠܗܘܢ ܒܣܘܪܬ. ܡܗܕܟ ܐܕܝܐ ܚܘܡܝܬܐ ܝܠܗ، ܐܘܦ ܐܢܐ ܚܘܡܝܢ، ܒܠܟܐ ܚܕ ܝܘܡܐ ܦܪܣܢ. ܡܐ ܗܕܟܐ ܝܠܗ ܠܫܢܐ ܕܝܡܐ ܪܒܝ ܐܢܘܪ، ܠܐ ܢܟܦܚ ܒܝܗ. ܐܢܐ ܒܚܫܒܢ ܪܒܝ ܢܡܪܘܕ ܗܘܠܗ ܣܦܪܐ ܕܦܪܩܚ، ܗܘܝܬܘܢ ܒܣܝܡ̈ܐ ܪܒܐ، ܪܒܐ ܩܡ ܝܗܒܝܬܘܢ ܠܝ ܚܝܠܐ ܕܡܓܕ، ܘܪܒܐ ܦܚܠܬܐ ܒܠܟܐ ܕܠܐ ܡܨܝ ܠܝ ܡܨܒܝܢ ܚܝܠܘܟܘܢ، ܐܝܢܐ ܒܚܫܒܢ ܐܗܐ ܘܠܝܬܝ ܝܠܗ، ܐܗܐ ܘܠܝܬܝ ܝܠܗ، ܘܐܚܬܘܢ ܙܐ ܝܠܗ ܘܠܝܬܘܟܘܢ ܒܩܪܝܬܘܢ. ܘܐܝܟ ܕܐܡܝܪܝ ܐܢ ܗܕܝܐ ܠܐ، ܣܒܒ ܥܕܢܢ ܒܠܟܐ ܕܚܕܟܐ ܡܬܚܪܬܐ ܝܠܗ، ܒܠܟܐ ܕܦܪܩܐ ܝܠܗ، ܐܝܢܐ ܐܢܐ ܠܐܟܐ ܝܘܢ ܥܡܘܟܘܢ ܝܢ ܗܠ ܙܘܕܐ ܡܢ ܬܠܬ ܫܒ̈ܬܐ، ܘܡܢܕܪܫ ܛܥܢܢܐ ܕܡܢܬܐ ܝܘܢ ܕܡܓܕ ܡܢ ܫܘܬܦܘܬܐ ܕܩܡ ܡܝܬܝܐ ܠܝ ܠܐܟܐ، ܡܓܕ ܩܡ ܡܝܬܝܐ ܠܝ ܠܐܟܐ، ܩܕ ܬܦܩܢ ܒܝܘܟܘܢ. ܪܒܐ ܚܕܝܐ ܝܘܢ ܬܦܩܢ ܒܝܘܟܘܢ، ܬܦܩ ܠܝ ܒܝܘܟܘܢ. ܪܒܐ ܒܬ ܚܕܢ ܩܕ ܚܕܟܡܐ ܡܢ ܕܐܢܝ ܚܝܠ̈ܐ ܕܪܫܚ ܠܗܘܢ ܡܚܕܕܐ. ܩܡܘܕܝ ܚܝܠܝ ܠܐ ܝܢܐ ܫܪܝܪ̈ܐ، ܠܐ ܝܢܐ ܪܒܐ ܡܘܬܪ̈ܢܐ، ܚܝܠܘܟܘܢ ܒܬ ܗܘܝ ܡܘܬܪ̈ܢܐ. ܘܐܢܐ ܒܝܘܟܘܢ ܒܬ ܗܘܢ ܚܝܠܢܐ ܒܙܘܕܐ، ܣܒܒ ܕܐܡܪܢ ܝܠ̈ܐ ܕܝܢ، ܒܢܬ̈ܐ ܕܝܢ، ܗܕܟܐ ܒܥܝ ܡܢܢ. إذن ܐܚܢܢ ܓܪܓ ܓܘܓܚ ܒܕܐܝܐ ܐܘܪܚܐ ܩܕ ܡܨܚ ܡܛܚ ܠنتيجة، ܡܛܚ result. ܐܢ ܠܐ ܡܛܚ نتيجة، ܩܡܘܕܝ ܝܘܚ ܦܠܚܐ؟ ܝܥܢܝ ܐܚܢܢ ܓܘ ܝܘܠܦܢܐ ܡܬܚ question mark، ܡܗܕܟ ܟܐ ܡܛܚ ܠنتيجة. ܐܢ question mark ܠܐ ܡܬܬ ܪܒܝ ܐܢܘܪ، ܝܥܢܝ ܐܢܬ ܝܕܥܬ ܟܠ ܡܢܕܝ، ܗܡ ܠܐ ܝܘܬ ܣܢܝܩܐ ܕܥܒܕ research. ܠܐ ܝܘܬ ܣܢܝܩܐ. ܐܝ question mark، ܐܝܢ ܡܡܛܝܐ ܠܘܟ ܠܫܪܪܐ. ܐܢ question mark ܠܝܬ ܟܣܠܘܟ، ܐܢܬ ܣܦܩܬ. ܐܢܬ ܠܐ ܡܛܬ ܠܫܘ ܕܘܟܬܐ. Question mark ܐܢܢܩܝܬܐ ܝܠܗ ܩܐܠܢ. ܩܐ ܒܘܬ ܗܕܟ ܒܘܩܪܘܟܘܢ ܪܒܐ ܝܢܐ ܐܢܢܩܝ̈ܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܡܢܕܪܫ ܐܢܐ ܗܡܙܡܢܝ ܪܒܐ، ܦܚܠܝܬܘܢ ܠܝ. ܓܘ ܕܐܗܐ ܕܪܝܫܐ ܠܗ ܪܒܝ ܐܢܘܪ، ܪܒܝ ܢܒܝܠ ܟܪܝܡ، ܐܢܐ ܐܝܬ ܠܝ ܡܚܫܚܬܐ. ܘܐܗܐ ܡܚܫܚܬܐ ܐܢ ܡܨܝ ܪܒܝ ܢܒܝܠ ܘܩܫܐ ܢܪܣܝ ܥܒܕܝ ܠܗ ܩܐ ܕܥܬܝܕ. ܡܝܬܝ ܐܪܒܥܐ ܦܪ̈ܨܘܦܐ. ܬܪܝ ܟܘܣܝ ܚܘܪܐ ܘܬܪܝ ܟܘܣܝ ܟܘܡܐ. ܕܡܓܕ ܡܬܝ ܠܗܘܢ ܠܐܟܐ، ܐܒܗ̈ܐ ܕܪܫܝ ܠܗܘܢ ܐܠܬܝܗܝ ܡܘܕܝ ܝܢܐ ܚܙܝܐ، ܦܪܝܫܐܝܬ ܓܘ ܠܫܢܐ، ܝܢ ܓܘ ܫܘܠܐ، ܝܢ ܡܢܕܝܢ̈ܐ ܐܚܪ̈ܢܐ، ܘܐܢܝ ܒܢܘܢ̈ܢ ܥܠܝܡ̈ܐ ܡܚܙܝ ܐܠܬܐ ܕܝܗܝ ܡܘܕܝ ܝܢܐ ܩܕ ܚܪܬܐ ܡܨܚ ܦܠܚܚ. ܐܢ ܠܐ ܗܙܡܐ ܕܪܒܝ. ܐܚܟܝ، ܝܥܢܝ، ܚܕ دقيقة ܫܩܠ ܡܢܘܟܘܢ. ܚܡܫܒܫܒܐ ܕܒܐܬܝܐ ܝܠܗ، دكتور ܪܘܒܝܢ ܐܝܬܠܗ ܡܠܘܐܐ ܓܘ نينوى Club ܥܨܪܬܐ ܣܥܬ 7:30. ܫܒܬܐ ܕܒܐܬܝܐ ܝܠܗ، ܡܢܕܪܫ ܐܝܬܠܗ ܚܕ ܡܠܘܐܐ ܓܘ ܕܐܗܐ ܐܘܢܐ، ܗܠܒܬ ܫܩܝܠܚ ܪܒܝ ܦܣܣܐ ܡܢ ܡܕܒܪܢܐ، ܐܚܟܝ ܡܕܒܪܢܐ ܐܡܝܪܐ ܝܠܗ ܡܕܥܝܬܘܢ ܩܫܐ ܢܪܣܝ، ܩܕ ܬܓܒܪ ܠܗܘܢ ܐܢܝ ܡܢܕܝܢ̈ܐ ܩܐ ܝܘܡܐ ܕܫܒܬܐ ܣܥܬ 11 ܩܕܡܬܐ. ܘ27 ܡܢܕܪܫ ܐܝܬܠܢ ܡܠܘܐܐ ܓܘܠܢܬܢܐ، ܘܡܩܕܡ ܡܢܗ ܒܐܙܠܚ ܩܐ ܚܕ ܝܘܡܐ ܐܚܟܝ ܠܡܠܒܢ ܒܝܗܒܠ ܡܠܘܐܐ ܬܡܐ ܘܒܬ ܐܬܐ. ܒܣܝܡܐ ܗܘܝܬܘܢ ܟܠܘܟܘܢ، ܦܪܝܫܐܝܬ ܥܠܝܡ̈ܐ ܘܥܠܝܡܬ̈ܐ، ܒܣܝܡܐ ܠܗܕܪܬܘܟܘܢ ܠܐܟܐ. ܐܚܢܢ ܓܘܪܐ ܓܘܪܐ 4 ܣܥܬ̈ܐ ܡܨܚ ܕܪܫܚ، ܒܣ ܚܕܟܡܐ ܡܢܘܟܘܢ ممكن ܟܫܚ ܠܗܘܢ، ܡܠܦܚ ܠܘܟܘܢ ܚܕܟܡܐ ܟܫܝܬܘܢ. ܗܘܝܬܘܢ ܒܣܝܡܐ ܪܒܐ ܥܠܝܡ̈ܐ ܥܠܝܡܬ̈ܐ، ܒܣܝܡܐ ܗܘܝܬ ܪܒܐ دكتور، ܡܛܝ ܠܘܟ ܠܐܟܐ ܕܝܗܒܠܢ ܡܠܘܐܐ، ܒܣܝܡܐ ܪܒܝ ܕܩܡ ܝܗܒܬ ܠܢ ܐܗܐ ܦܪܣܬ، ܒܣܝܡܐ ܟܠܘܟܘܢ. ܟܠܢ ܒܬ ܩܝܡܚ، ܐܝܬܢ ܠܐܟܐ ܚܕ ܪܡܫܐ ܗܘܙܪܬܐ ܡܢ ܦܣܣܐ ܕܪܒܝ، ܕܦܩܕܝܬܘܢ ܠܐܟܐ ܒܚܫܒܢ ܦܩܕ ܪܒܝ ܩܕܡ ܚܕ ܨܠܘܬܐ ܒܬ ܗܘܝܐ، ܐܢ ܠܐ ܗܘܝܐ ܙܚܡܬ ܦܩܕܘ ܟܠܘܟܘܢ ܠܚܕ ܪܡܫܐ ܠܐܟܐ. ܒܣܝܡܐ ܟܠܘܟܘܢ. ܩܪܢ ܢܝܫܢ̈ܐ ܕܓܢܝ، ܐܠܦ ܫܝܢ ܘܘ ܪܝܫ، ܟܬܒܢ ܫܡܐ ܕܡܘܛܢܝ، ܐܠܦ ܬܘ ܘܘ ܪܝܫ. ܩܪܢ ܢܝܫܢ̈ܐ ܕܓܢܝ، ܐܠܦ ܫܝܢ ܘܘ ܪܝܫ، ܟܬܒܢ ܫܡܐ ܕܡܘܛܢܝ، ܐܠܦ ܬܘ ܘܘ ܪܝܫ. ܩܪܢ، ܩܪܢ، ܩܪܢ ܢܝܫܢ̈ܐ ܕܓܢܝ، ܟܬܒܢ، ܟܬܒܢ، ܟܬܒܢ ܫܡܐ ܕܡܘܛܢܝ.